ཡ་ཇུ་ལེ། ཏེ་ནེ་ད་ང་ཏང་ཨིན་ན་ཏེ་ནེ་ཆོ་འཕྲུལ་དུས་ཆེན་ནི་སྐོར་ལ་ཅིག་ཏེ་ནེ་ང་ཏང་ཞུ་ཡིན་སམ་ཀ་བོའི་ནང་ཁྱེར་ཏེ་ནང་ཏེ་ནེ་ང་ཏང་ཕྱི་རོལ་ཏེ་ནེ་མུ་སྟེགས་པའི་སྟོན་པ་དྲུག་ནང་ཏེ་ནེ་སྟོན་པ་ཤཱཀྱ་ཐུབ་པའི་བར་ལ་ཏེ་ནེ་ང་ཏང་ཆོ་འཕྲུལ་འགྲན་ཀྱག། ཀ་བོ་ཁྱེར་ཏེ་ནང་བོད་ཟླ་དང་པོའི་ཏེ་ནེ་ང་ཏང་ཚེས་པ་1 ནེ་8 ཚུགས་པ་ལ་ཏེ་ནེ་ཆོ་འཕྲུལ་འགྲན་ཏེ་ཏེ་ནེ་མུ་སྟེགས་པའི་སྟོན་པ་དྲུག་པོ་ཁྱེར་ཏེ་ཕམ་སྟེ་ནང་ཏེ་ནེ་ཆུ་མཆོངས་ཏེ་ཏེ་ནེ་གྲོངས་ཀྱག་ཞུ་ནོག། ཏེ་ནེ་ཚེས་པ་ཏེ་ནེ་8 དེ་སྟིང་ནེ་ཏེ་ནེ་9 ན་ཏེ་ནེ་15 ཚུགས་པ་ལ་ཨིན་ན་ཟོ་ང་ཏང་ཆོས་གསུང་ཅེས་ནང་ཏེ་ནེ་ཏེ་ཟུག་གི་མཛད་དེ་དོན་དག་པོ་ཚེས་པ་15 ཚུགས་པ་ཏེ་ནེ་ཏེ་ཟུག་གི་མཛད་ཀྱག། ད་ཏེའི་སྐོར་བོ་ཁྱེར་ཏེ་ཏེ་ནེ་དེ་རིང་ང་ཏང་ཨི་ཀ་ནེ་ཞུ་ཅེས་ནོག། ད་ཏེ་བོ་ཁྱེར་ཏེ་ཁུངས་པོ་ཁྱེར་ཏེ་ནང་ཏེ་ནེ་ང་ཏང་བཅོམ་ལྡན་འདས་ཁོང་རང་གསུང་ཀ་ནེ་ཏེ་ནེ་ཕྱག་དཔེ་ཏེ་ནེ་ང་ཏང་ད་པོ་ཏི་ཞུ་ནོག་པ། 100 ནང་ཐལ་ཅིག་ཡོད་དེ་ནོག། ཏེ་བོ་ལ་ང་ཏང་བཀའ་འགྱུར་ཟེར་རིན་ཞུ་ནོག་ལ་དྭགས་པའི་ནང་བོད་པ་བོ་ནེ། ཏེ་ནེ་ཏེ་བོ་ཁྱེར་ཏེ་ནང་ཏེ་ནེ་ང་ཏང་ད་ཏེ་ནང་ཏེ་ནེ་ང་ཏང་ད་ཕྱག་དཔེ་མང་པོ་ཡོད་པ་སང་ཏེ་ནང་ནེ་ཏེ་ནེ་ཕྱག་དཔེ་ཞིག་ཏེ་ནེ་ང་ཏང་ཨི་ཟུག་གི་མདོ་ཞུས་ཏེ་ད་ཏེ་ནང་མདོའི་ཕྱག་དཔེ་མང་པོ་ཡོད་ཀྱག། པོ་ཏི་མང་པོ་ཡོད་ཀྱག། ད་ཏེ་ནང་ནེ་མདོ་ཅིག་ཅིག་ཨིན་ན་ཏེ་ནེ་ང་ཏང་མདོ་མཛངས་བླུན་ཟེར་ཁན་ནི་ཏེ་ནེ་མདོ་ཞིག་ཡོད་ཀྱག། ཀ་བོ་ཁྱེར་ཏེ་ན་མཛངས་བླུན་ཟེར་ན་ཏེ་ནེ་ང་ཏང་མཛངས་ཟེར་ན་མཁས་པ། ཏེ་ནེ་ང་ཏང་བླུན་ཟེར་ན་བླུན་པོ། ཏེ་ནེ་ང་ཏང་ཧན་ཏང་ཙོགས་ཏེ་ཙོགས་མིང་བོ་ར་མཛད་དེ་དུག། ད་སོང་པ་སང་ཏེ་བོ་ལ་ཁྱེར་ཏེ་རྒྱ་གར་རི་སྔན་མའི་ཁོ་རང་བོ་ནི་སྐད་དེ་ན་ཏེ་ནེ་དྷ་མ་མུ་ཀོ་ན་མ་སུ་ཏྲ་ཟེར་ཏེ་ཞུ་མཛད་དེ་དུག། ཏེ་མདོའི་མཚན་བོ་ལ། ད་ཏེ་བོ་ཁྱེར་ཏེ་ང་ཏང་མདང་དེ་རིང་ཏེ་ནེ་ཨང་རེས་ཨོཕ་ཝའིས་ཨེན་ཕུལ་ཟེར་ཏེ་ཏེ་ཟུག་འབྲི་མཛད་དེ་ཡོང་དུག། ད་སོང་པ་སང་ད་ཏེ་བོ་ཁྱེར་ཏེ་ནང་ཏེ་ནེ་ཀ་རུ་ཏེ་ནེ་ཨི་གནས་སྟངས་བོ་ཏེ་ནེ་ཨི་འགྲན་བསྡུར་རི་གནས་སྟངས་བོ་ཀ་ཟུག་ག་སོང་ཅི་སོང་ཟེར་ཁན་བོ་ཚང་མ་ཨི་མདོའི་ནང་ཨི་སུ་ཏྲ་བོའི་ནང་ཏེ་ནེ་གསུང་ང་མཛད་དེ་ཡོད་དེ་ནོག། ད་ཏེ་བོ་ཁྱེར་ཏེ་ཀ་རུ་གསུངས་ཏོག་ཟེར་ཁན་བོ་ཏེ་ནེ་ང་ཏང་ཨི་ཀ་ནེ་གཟིགས་ན་ད་ཏེ་ནེ་སྟོན་པ་དྲུག་བཏུལ་བའི་ལེའུ་ཟེར་ཏེ་དུག། སྟོན་པ་དྲུག་བཏུལ་བའི་ལེའུ་ཟེར་ན་ང་ཏང་ད་ཅེབ་ཊར་ཟེར་ཙོགས་ཨིན་ནོག། སོང་པ་སང་འོ་ཡ་ཏེ་ནེ་ད་ཏེ་ན་ང་ཏང་ཀ་ཟུག་སོང་སྟོག་ཀ་རུ་སོང་སྟོག་ཟེར་ན་ཏེ་ནེ་ད་སྔན་མ་ཏེ་ནེ་བཅོམ་ལྡན་འདས་ཏེ་ནེ་རྒྱལ་པོའི་ཁབ་ཏེ་ནེ་ཅ་ཀ་ལན་ད་ཀ་ཟེར་ཁན་ནི་ཏེ་ནེ་གནས་སི་ཏེ་ནེ་འོད་མའི་ཚལ་ལ་ཏེ་ནེ་དགེ་སློང་ཏེ་ནེ་ང་ཏང་དགེ་སློང་ཏེ་ནེ་བརྒྱ་ཕྲག་ཕྱེད་དང་13 ཞུ་ར། ད་བརྒྱ་ཕྲག་ཕྱེད་དང་13 ཟེར་ན་1300 ཏེ་ཟུག་ཞིག་ཉམ་པོ་ཏེ་ནེ་བཅོམ་ལྡན་འདས་ཏེ་ནེ་ཨི་རྒྱལ་པོའི་ཁབ་བ་ཏེ་ནེ་ཅ་ཀ་ལན་ད་ཀ་འདུག་ས་ཏེ་འོད་མའི་ཚལ་ཟེར་ཏེ་དུག། འོད་མའི་ཚལ་ཟེར་ན་ང་ཏང་ད་ང་ཏང་ཨིན་ན་རྒྱལ་པོའི་ཁབ་ཟེར་ན་གོ་མ་ཨི་ཟུག་ཨིན་ནོག། ང་ཏང་རྒྱ་གར་རི་ཏེ་ནེ་ང་ཏང་བི་ཧར་རི་མངའ་སྡེ་ཏེ་ནེ་རཱཇ་གྲ་ང་ཏང་རྒྱལ་པོའི་ཁབ་ཟེར་ནོག་པ། རཱཇ་གྲའི་ནང་ཏེ་ནེ་ཅ་ཀ་ལན་ད་ཀ་གནས་པ་ཟེར་ཤེས། སོང་པ་སང་ཏེ་ཙོགས་ཏེ་ཅ་འདུག་སའི་གནས་ཀ་བོ་ཁྱེར་ཏེ་ན་འོད་མའི་ཚལ་ཞུ་ར། འོད་མའི་ཚལ་ཟེར་ན་ང་ཏང་བེམ་བུ་ང་ཏང་མདང་དེ་རིང་ཟེར་ན་ང་ཏང་བེམ་བུ་ཞུ་ར། སྨྱུག་མའི་ཏེ་ནེ་ད་པད་ཏེ་ཙོགས་སི་ནགས་ཚལ་ཡོད་ཀྱག་པ། འོ་ཏེ་རུ་བ་ཏེ་ནེ་དགེ་སློང་བརྒྱ་ཕྲག་ཕྱེད་དང་13 ཟེར་པ་ད་1250 ཞིག་ཉམ་པོ་ཏེ་རུ་བཅོམ་ལྡན་འདས་ཏེ་རུ་བཞུགས་ཏེ་ཡོད་པིན་ཞུས་ཏེ་ཨིན་ནོག། ད་ཏེ་རུ་བཞུགས་སེ་ཡོད་དི་སྐབས་ལ་ཏེ་ནེ་ཏེ་དུས་ལ་ཏེ་ནེ་རྒྱལ་པོ་གཟུགས་ཅན་སྙིང་པོ་ཟེར་ཁན་བོ་ཁྱེར་ཏེ་ནང་ཏེ་ནེ་ཁོང་ཏེ་ནེ་འབྲས་བུ་དང་པོ་ཐོབ་སྟེ་པད་མ་ནེ་སངས་རྒྱས་ལ་དད་པ་ནང་ད་བསྙེན་བཀུར་ཞུས་ཀྱག། ང་ཏང་པད་ཏེ་བཅོམ་ལྡན་འདས་ནང་ཤཱཀྱ་ཐུབ་པ་ནང་ཏེ་ནེ་ཁོང་དགེ་འདུན་ཀུན་ལ་ཁྱེར་ཏེ་ནང་ཏེ་ནེ་མ་ནེ་ད་ཁོ་སྔན་ལའང་དད་པ་ཀྱག་པ། ད་ཁོ་ཨི་འབྲས་བུ་དང་པོ་ཐོབ་སྟེ་ཟེར་ན་ང་ཏང་ད་ས་དང་ལམ་མི་སྤེ་ར་ནོག། སོང་པ་སང་ཏེ་ཙོགས་སེ་ཏེ་ནེ་གནས་སྟངས་བོ་སླེབས་ཏེ་ནང་ཏེ་ནེ་སྔ་ནེ་སང་མང་ང་ཏེ་ནེ་སྟོན་པ་ཤཱཀྱ་ཐུབ་པ་ནང་འཕགས་པའི་དགེ་འདུན་ཀུན་ལ་དད་པ་མ་ཆེན་མོ་སོང་ཀྱག་སྐྱེས་ཀྱག། ཏེ་ནེ་སྐྱེས་ཏེ་ནང་ཏེ་ནེ་ཁོང་ཉི་མའི་ནང་ཏེ་ནེ་པད་མ་ནེ་འཕགས་པའི་དགེ་འདུན་ཀུན་ལ་སྣ་ཁ་གསུམ་བཞི་རིག་མ་ནེ་ཉི་མའི་ནང་སྟག་མ་ནེ་དུས་རྒྱུན་དུ་ཏེ་ནེ་ང་ཏང་ཕུལ་ལེད་ཀྱག། ད་འདོན་ཐང་ཙོགས་ད་ཏེ་ཙོགས་ཡང་ན་བཟའ་ཙོགས་ཨིན་འགྲོ་ཅི་དང་ཏེ་ཙོགས་ཏེ་ནེ་མ་ནེ་སྣ་ཁ་གསུམ་བཞི་རིག་མ་ནེ་བཏུད་དེ་ཕུལ་ལེད་ཀྱག་པ་དུས་རྒྱུན་ལ། ད་ཏེ་དུས་ལ་ཏེ་ནེ་ད་ཁོང་ད་དག་ས་ང་ཏང་ཨི་ཀ་རྒྱལ་པོ་གཟུགས་ཅན་སྙིང་པོ་ཟེར་ར་ནང་རྒྱལ་པོ་བིམ་བི་ས་ར་ཨིན་ནོག། ཀ་བོ་ཁྱེར་ཏེ་ནང་ཏེ་ནེ་ཏེ་དུས་ལ་ང་ཏང་མ་ག་དྷའི་རྒྱལ་པོ་ཆེན་མོ་ཨིན་ཀྱག་པ། ཏེ་དུས་ལ་ཏེ་ནེ་ད་རྒྱ་གར་རི་ནང་འོ་ཏེ་བི་ཧར་རི་ཏེ་ནེ་ང་ཏང་མ་ག་དྷ་ཞུ་སེ་ཏེ་འཁོར་ཞག་ཀུན་པད་མ་ནེ་རྒྱལ་ས་ཆེན་མོ་ཝཱ་ར་ཎ་སི་ཙོགས་འོ་ཏེ་ཙོགས་ཀུན་མ་ནེ་རྒྱལ་ས་ཆེན་མོ་རྩིས་ཀྱག་པ། འོ་ཏེ་རུ་བ་ཏེ་ནེ་དབང་ཅོ་ཁན་བོ་ཨིན་ཀྱག་སོང་། ད་ཏེ་དུས་ལ་ཁྱེར་ཏེ་ནང་ཏེ་ནེ་ད་ང་ཏང་ ཕྱི་རོལ་མུ་སྟེགས་པའི་དེ་ནས་སྟོན་པ་དྲུག་དེ་རུ་བཞུགས་ཏེ་ཡོད་ཀྱག། སོང་པ་སང་ཁོང་ཡོད་ཀྱག་ད། དེ་ཕྱི་རོལ་མུ་སྟེགས་པའི་དེ་ནས་སྟོན་པ་དྲུག་གི་དེ་ནས་མཚན་པོ་རེ་རེ་ནས་ང་ཏང་གཟིགས་ན། དེ་ནས་དང་པོ་ཡིན་ནོག་དེ་ནས་རྫོགས་བྱེད་ཁོ་རང་ནང་གཅིག། དེ་ནས་གཉིས་པའོ། དེ་ནས་ཕྱུགས་ལྷས་ཀྱི་བུ་མོ་སྐ་རི་ནང་གཉིས། དེ་ནས་རྣམ་པར་སྨྲ་བའི་བུ་ཀུན་ནས་རྒྱལ་བ་ནང་གསུམ། དེ་ནས་སྐྲའི་ལ་བ་ཅན་མི་ཕམ་པ་དང་བཞི། ཀ་ཏ་ཡ་ན་ནོག་ཅན་ནང་ལྔ། དེ་ནས་གཉེན་གྱི་བུ་གཅེར་བུ་པ་ནང་དེ་ནས་དྲུག་ཟེར་ཏེ་ཞུས་ཏེ་ཡོང་དོ། དེ་ནས་ད་ཡང་སུ་སི་ན་དེ་ནས་རྫོགས་བྱེད་ནང་གཅིག། ནགས་ལྷས་ཀྱི་བུ་ནང་གཉིས། ཡང་དག་རྒྱལ་བ་ཅན་ནང་གསུམ། མི་ཕམ་སྐྲའི་ལ་བ་ཅན་ནང་བཞི། ཀ་ཏའི་བུ་ནོག་ཅན་ནང་ལྔ། དེ་ནས་གཅེར་བུ་གཉེན་གྱི་བུ་ནང་དྲུག་ཟེར་ཏེ་དེ་ནས་ཡོང་འདུག། ད་དོན་དག་པོ་མང་ཆེ་དེ་ནས་ཙོག་ཙོག་ཞིག་འདུག། ཙ་པིག་རིག་དེ་ནས་ཁྱད་ཡོད་ན་མ་ནི་ད་ལྟོས་ཡིན་ནོག་སྟོན་པ་དྲུག་གི་མཚན་པོ་ལ། དེ་ནས་ཨི་སྟོན་པ་དྲུག་པོ་ཁྱེར་ཏེ་ནང་ད་སྔན་ལ་ཁོང་ཨི་ཟུག་ཡིན་ཀྱག་པ། ང་ཏང་སྟོན་པ་ཤཱཀྱ་ཐུབ་པ་མ་ཕེབས་སེ་ཡ་ཁོང་དེ་ཙམ་སྐད་གྲགས་མ་ཆེ་སྔན་ལ་དེ་ནས་ཁོང་དེ་ནས་ཨི་སྟོན་པ་དྲུག་པོ་ལ་ད་ཀ་ནས་ཀར་དེ་ནས་ང་ཏང་ཞབས་ཕྱི་ཤོག་ད་བསྙེན་བཀུར་ཞུ་མཁན་དེ་ནས་ད་ཁོང་ཨ་མ་ནས་མཐོང་རྩི་བ་ནང་དེ་ཟུག་དེ་ནས་མ་ནས་སྐྱོད་བཞུགས་ཟེར་མཁན་ད་དེ་ཟུག་དེ་ནས་རྒྱལ་པོ་བློན་པོ་ཙོགས་དེ་ཙོགས་ད་མ་ནས་དེ་དུས་སེ་དེ་ནས་རྒྱལ་པོ་ཆེན་མོ་ཚང་མས་དེ་ནས་ཁོང་ལ་ཨི་ཟུག་བཅོས་ཀྱག་པ། ང་ཏང་རྩི་བཀུར་ཞུས་ཀྱག་པ། ད་དེ་རྩི་བཀུར་བོ་དེ་ནས་མེད་མཁན་ཆ་གཅིག་ནས་མཉམ་པོ་དེ་ནས་ད་ཁོང་ལ་ཙ་པིག་མ་བདེ་བའི་ཡོང་ཆོག་པ་སོང་པ་སང་། དེ་ནས་ད་ཁོང་པད་དེ་དེ་སྐྱིད་པོ་མེད་མཁན་ཡོངས་ཏེ་མི་མང་པོ་ཞིག་ད་ཁོང་དུམ་བུ་ཞིག་ཨི་ཟུག་ཅིག་འགྲུལ་ལ་ནང་ད་ཡང་མི་མང་པོ་ཞིག་དེ་རྒྱབ་ནས་སོང་སྟེ་དེ་ནས་ཡང་སྤྱི་ཚོགས་པོ་གྲལ་མ་འགྲིག་ཆེད་ཀྱག་པ་དེ་ཙོགས་ཡིན་ཀྱག་ཡིན་ཅེ་དོ། ད་སོང་པ་སང་། ད་རྒྱལ་པོ་བིམ་བི་ས་ར་བོ་ལ་དེ་ནས་ཁོའི་ནོ་ཞིག་ཡོད་ཙོག། དེ་ནོ་བོ་ཁྱེར་ཏེ་ནང་འོ་དེ་དེ་ནས་མུ་སྟེགས་པའི་སྟོན་པ་དྲུག་གི་དེ་ནས་པད་མ་ནས་ད་ང་ཏང་ཞུས་ན་པད་དེ་དེ་བོ་ལ་དེ་ནས་དད་པ་ཡོད་མཁན་དེ་ནས་ཁོང་སྟོན་པ་དྲུག་གི་དེ་ནས་སྟིང་ནས་འགྲུལ་མཁན་སྟོན་པ་དྲུག་ག་དེ་ནས་པད་མ་ནས་ཡིད་ཆེས་བཅོ་མཁན་དེ་ཙོགས་ཤིག་ཡོད་ཅེ་དོ། སོང་པ་ད་རྒྱལ་པོ་བིམ་བི་ས་རའི་ནོ་བོ་དེ་ཨ་ཧྲན་ཏེ་ཐད་དེ་ད་ཁོ་ནོར་རྒྱུ་ནོར་ལོངས་སྤྱོད་ཅི་ཡོད་མཁན་ནོ་ནང་འོ་དེ་དྲུག་པོ་ལ་ཁྱེར་ར་ཙོགས་ད་དེ་ཟུག་བཅོས་ཀྱག་པ། ད་ཁོང་ཕུལ་ལ་ཙོགས་དེ་ཟུག་བཅོས་པ་སང་། ད་དེ་ནས་ཁོ་མ་ནས་སྟོན་པ་ཤཱཀྱ་ཐུབ་པའི་ཡོན་ཏན་པོ་མ་ནས་མཐོང་བ་མེད་ཏིག་འདུག། ང་ཏང་རྒྱལ་པོ་གཟུགས་ཅན་སྙིང་པོའི་ནོ་བོ་ལ། བཅོམ་ལྡན་འདས་དེ་ནས་ང་ཏང་སྟོན་པ་ཤཱཀྱ་ཐུབ་པ་དེ་དུས་ལ་ཨི་ཙམ་དེ་ནས་པད་མ་ནས་ཅི་ཤོག་ད་མཁས་པ་ནང་དྲག་པོ་ནང་དེ་ཙམ་མ་ནས་དེ་ནས་ཅི་ཤོག་ད་པད་སྐྱེས་བུ་དམ་པ་ཆེན་མོ་ག་བོ་ཁྱེར་ཏེ་ན་པད་མ་ནས་ཉི་མ་ཤར་ར་ཙོགས་བཞུགས་ཏེ་ཡོད་ཀྱག་པ། ཨིན་ནང་ཁོ་དེ་བོ་པད་མཐོང་བ་མེད་ཙོགས་པ། པད་དེ་ཙམ་པད་ཉི་མ་ཙོགས་ཤར་ཏེ་ཡོད་ནང་ད་ཁོ་མ་མཐོང་ག་ལ་མཐོང་བ་མ་ནོག་པ། ད་སོང་པ་སང་། ཏོ་ཏོ་ཡིན་པ་སང་དེ་ནས་ད་རྒྱལ་པོ་གཟུགས་ཅན་སྙིང་པོས་ཡང་ན་རྒྱལ་པོ་བིམ་བི་ས་རས་དེ་ནས་ཁོའི་ནོ་བོ་ལ་ད་མང་པོ་ཞུ་མཁན་ཡིན་ཅེ་དོ། ཁྱོད་རང་དེ་ནས་སྟོན་པ་དྲུག་གི་སྟིང་ནས་མ་རྒྱུག། དེ་ནས་ཁོང་ནས་རྒྱབ་ནས་འབངས་མ་བཏང་ཕན་ཆད་མན་ལྟ་བ་ངན་པ་འདུག། དེ་ནས་དེ་ཟུག་ཟེར་ར་ནང་ཁོ་མ་ནས་དེ་ཁ་ཉན་ཏེ་ག་ཅེ་མི་རོ། ད་མ་ཉན་པ་སང་དེ་ནས་དེ་བོ་ཟེར་ར་ནང་སྟོན་པ་ཤཱཀྱ་ཐུབ་པ་ཅི་གཏོང་ཕུལ་ཟེར་ཟ་ནས་ཁོས་ཅི་ཟེར་འདུག། ང་རང་སྟོན་པ་ཡོད། ང་རང་སྟོན་པ་ཀུན་ལ་ཕུལ་ལ་ཅི་གཏོང་ཟེར་ཅེས་མིན་ཏེ་དེ་ཟུག་བཅོས་ཏེ་ཙ་པིག་ལ་ནང་ལོག་སྟེ་གྱོད་ཅེ་དོ། ང་རང་བླ་མ་ཡོད། ང་རང་སྟོན་པ་ཡོད་ཟེར་མཁན་ཙོགས་ད་དེ་བོ་ཟེར་པ་ནང་དེ་ནས་ད་ཡིན་ནང་ཁོ་ཡང་རྒྱལ་པོ་བིམ་བི་ས་ར་ཁོ་རྒྱལ་པོ་ཆེན་མོ་ཡིན་པ་སང་མ་མང་པོ་ཞིག་ལན་ལོག་ཨང་དཀགས་པོ་ཆེ་ཙོགས་པ། ད་ཁོ་པད་ཡང་བདེ་མོ་མེད་ཀྱག་པ། ཁོ་རྒྱལ་པོ་དབང་ཆེན་མོ་ཡོད་མཁན་ཡིན་ནོག་པ། ད་སོང་པ་སང་དེ་ནས་ད་རྒྱལ་པོ་བིམ་བི་ས་རས་དེ་ནས་ད་སྟོན་པ་ཀུན་ལ་དེ་ནས་འདོན་ཐང་བཤམས་ཏེ་དེ་ཟུག་བཅོས་ཏེ་བསྙེན་བཀུར་ཞུ་དགོས་ས་ནོག། ཕུལ་དགོས་ས་ནོག། དེ་ཟུག་ཟེར་ར་ནང་དེ་ནས་ཁོས་བཅོ་མཁན་ཡིན་ཅེ་དོ་ཞག་ཞིག། དེ་ནས་ཁོས་འདོན་ཐང་དེ་ཟུག་གྲ་སྒྲིག་བཅོས་ཏེ་ནང་དེ་ནས་ཁོའི་བློན་པོ་ཙོགས་ད་དེ་ཚོ་གཡོག་ན་མི་ཡོད་ཀྱག་པ། དེ་རྒྱལ་པོའི་ནོ་བས་ད་ཅི་བཅོས་ཏོག། དེ་ནས་ད་འདོན་ཐང་དེ་ཟུག་ཁོབ་བཤམས་ཏེ་ནང་དེ་ནས་ད་ང་ཏང་འབོད་མ་ནས་མི་འབོད་དེ་ཁོ་རང་ཡོང་མཁན་ཀུན་ལ་ང་ཏང་བཏང་ཡིན། སུ་ཡོང་ན་དེ་ཀུན་ལ་བཏང་ཡིན། མ་ཡོང་ན་ཅང་མེད། ང་ཏང་འབོད་ད་འབོད་ད་མ་ནས་མི་བཏང་ཟེར་ཏེ་ནང་སྟོན་པ་ཤཱཀྱ་ཐུབ་པ་ནང་ཁོང་དེ་ནས་རྗེས་འཇུག་དགེ་འདུན་ཀུན་ལ་པད་མ་ནས་འབོད་མཁན་དེ་ཟུག་མ་ནས་ལོན་མ་ཟེར་ར་འདུག་མཁན་ཡིན་ཅེ་དོ། ད་ཡིན་ནང་ཁོ་རང་ཐད་ཀ་ནས་སྟོན་པ་དྲུག་པོ་ལ་ཁོས་འབོད་མཁན་བཏང་སྟེ་ནང་དེ་ན་མ་ལ་འབོད་མཁན་བཏང་མཁན་ཡིན་ཅེ་དོ། འདོན་ཐང་བསྒྲུབས་ཏེ་ཉེ་ཞ་སྐྱོད་ཅིག་ཟེར་ཏེ། སོང་པ་སང་ད་ཁོང་དེ་ནས་སྟོན་པ་དྲུག་པོ་ཁྱེར་ཏེ་ནང་སྐྱོད་དེ་ནང་དེ་ནས་ཁོ་འབོད་མཁན་ཡོངས་པ་སང་དེ་ནས་སྔན་ལ་དེ་ནས་ གྲལ་ལ་སྐྱོད་དེ་ནང་སྔན་ལ་སྐྱོད་དེ་གྲལ་མགོ་དེ་ནས་བཞུགས་ཏེ་པད་མ་ནས་ད་བཞུགས་ཀྱག། ཨི་ང་ཏང་འདོན་ཐང་འདོན་ས་ཁུ་རི་ཀ་དེ་ནས་ཆོ་འཕྲུལ་དེ་ནས་ཁ་ཅིག་དེ་ནས་ཀ་ང་ཏང་མཐོང་ཅེས་ལ་དེ་ནས་གཟིགས་འདུག་ག་ལ་ལེ། དཔེར་ན་དེ་ཀ་མ་ན་ཆོ་འཕྲུལ་སྣ་བཞི་ལྔ་ཞིག་དེ་ཀ་ང་ཏང་གཟིགས་ཤེས་ལ་མཐོང་འདུག། དཔེར་ན་ད་གོ་མ་དེ་ནས་ང་ཏང་འདོན་ཐང་ཕེབས་ཤིག་ཟེར་ཏེ་དེ་ནས་ད་བཅོམ་ལྡན་འདས་ལ་དེ་ནས་སྟིང་མོ་ནས་ལོན་ཕུལ་ཀྱག་པ། དེ་ནས་སྔན་ལ་ཁོ་རང་རྒྱལ་པོ་གཟུགས་ཅན་སྙིང་པོའི་ནོ་བོས་དེ་ནས་ཁོ་རང་ཐད་ཀ་ནས་སྟོན་པ་བོ་ཁྱེར་ཏེ་མུ་སྟེགས་པའི་སྟོན་པ་དྲུག་པོ་ཡིན་པ་སང་ཁོང་ལ་སྔན་ལ་འདོན་ཐང་དེ་ནས་སྐྱོད་ཟེར་ཏེ་དེ་ནས་ཞུ་མཁན་བཏང་སྟེ་ཡོད་པ་སང་ཁོ་ཚང་མ་དེ་ནས་སྔན་ལ་ཕེབས་ཏེ་ནང་དེ་ནས་གྲལ་མགོ་བཞུགས་བཞུགས་སྟེ་ཡོད་ཀྱག་པ་མིང་ནང་ཁོས། དེ་ནས་དེ་སྟིང་པོ་ནས་དེ་ནས་ད་ཉན་ན་ད་བཅོམ་ལྡན་འདས་ཤཱཀྱ་ཐུབ་པ་ནང་ཁོང་གྲུབ་པ་འོན་ལ་མ་ན་འདོན་ཐང་མི་བཏང་ཅེས་སི་ཁོའི་འཆར་གཞི་ཡིན་ཅེས་དོ་ཅི་ཟེར་ན་གོ་མ་ནས་དེ་ནས་ཁོའི་ཅི་ཟེར་འདུག། དེ་ནས་མི་འོན་ལ་ཟེར་ཏེ་བོར་དོ། ང་ཏང་འདོན་ཐང་ཁྱེར་ཏེ་ནང་བཀྲམས་ཏེ་བོར་ཡིན། ང་ཏང་བཅོས་ཏེ་བོར་ཡིན། སྐྱོད་མཁན་འོན་ལ་བཏང་ཡིན་ན་བཟོ་དེ་ནས་ང་ཏང་བོ་ད་བོ་ད་མི་བཏང་། དེ་ནས་མ་སྐྱོད་ན་ཅང་མེད། ཡིན་ན་བཟོ་ཁོ་རང་ཡོང་མཁན་ལ་ང་ཏང་བཏང་ཡིན་ཟེར་ཏེ་དེ་ཟོག་དེ་ནས་སྤེ་ར་བཅོས་ཏེ་འདོན་ཐང་མོ་བཅོས་ཏེ་སྲུངས་ཏེ་ཙོག་པ། ད་ཡིན་ནང་ཁོ་རང་ཐད་ཀ་ནས་དེ་ནས་སྟོན་པ་དྲུག་པོ་ལ་འབོད་མཁན་བཏང་སྟེ་དུས་སི་ཀ་ཕེབས་ཏེ་ད་ང་ཏང་ཉིན་གུང་འདོན་ཐང་ཡིན་ན་ད་དུས་སི་ཀ་ཕེབས་ཏེ་ཁོ་རང་གྲལ་མགོ་སླེབས་ཏེ་བཞུགས་ཏེ་ཀྱག་པ། ད་དེ་དུས་པས་ན་དེ་ནས་ཅི་ཤོག་ང་ཏང་རྒྱལ་པོ་གཟུགས་ཅན་སྙིང་པོ་དེ་ནས་རྒྱལ་པོ་བིམ་བི་ས་ར་དེ་ཀ་ཕེབས་སོ། དེ་ཀ་ཕེབས་ཏེ་ནང་དེ་ནས་ཅི་ཡིན་ད་སྟོན་པ་ཤཱཀྱ་ཐུབ་པ་དུ་རུའང་མ་ཕེབས་སོག་འདོན་ཐང་དུས་སུ་རན་ཙོག་ཅི་ན་བསམ་སྐྱག་པ་ད་རྒྱལ་པོ་བིམ་བི་ས་རེ། དེ་ནས་རྒྱལ་པོ་བིམ་བི་ས་རེ་ད་མི་འོན་ལ་དྲིས་སོ། ཅི་ནོག་དེ་ནས་ད་སྟོན་པ་དུ་རུའང་མ་ཕེབས་སོག་ཟེར་ཏེ་ཞུས་ནང་། དེ་ནས་ཨ་བོ་ནི་ད་མ་ཕེབས་ས་ཡིན་ནོག་དེ་ཟུག་ཟེར་སྐྱག་པ། དེ་ནས་དེ་ཟུག་ཟེར་ན་དེ་སྟོན་པ་ཅི་ཤོག་རྒྱལ་པོ་བིམ་བི་ས་རེ་དེ་ནས་ཁོ་རང་ནོ་བོ་ལ། དེ་ནས་ད་འབོད་མཁན་གཏོང་། དེ་ནས་སྟོན་པ་ཤཱཀྱ་ཐུབ་པ་འབོད་མཁན་གཏོང་། ཁོང་ནང་ཁོང་དེ་ནས་འཕགས་པའི་དགེ་འདུན་ཀུན་ལ་འབོད་མཁན་གཏོང་། དེ་ནས་འདོན་ཐང་དུས་སུ་རན་ཙོག་ཟེར། འབོད་མཁན་གཏོང་ཟེར་ཏེ་ཁོའི་ནོ་བ་ཟེར་དོ་རྒྱལ་པོ་ཆུང་པོ་ལ། དེ་ནས་གལ་ཏེ་ཁྱོད་རང་མ་ཆ་ན་དེ་ནས་གཞན་མ་ཞིག་དེ་ནས་འབོད་མཁན་གཏོང་ཟེར་ཏེ་ཟེར་ར་ནང་། དེ་ནས་རྒྱལ་པོས་དེ་ནས་ནོ་བོ་སང་། དེ་ནས་ད་ཁོ་རང་མ་ཆ་དེ་ནས་གཞན་མ་མི་རིགས་དེ་ནས་འབོད་མཁན་བཏང་སྟེ་སྟོན་པ་ཤཱཀྱ་ཐུབ་པ་དེ་ནས་འདོན་ཐང་འགྲུབ་སོག། ད་འདོན་ཐང་དུས་སུ་རན་ཙོག་ངེ་ཞ་ཕེབས་ས་མཛད་ཟེར་ཏེ་འདོན་ཐང་། དེ་ནས་ད་བཅོམ་ལྡན་འདས་སང་དེ་ནས་སྔན་ལ་ད་བཅོམ་ལྡན་འདས་སང་སྔན་ལ་ཐུགས་མཁྱེན་ཏེ་ནོག་པ། ཁོ་ཨི་སྦྱིན་བདག་པོ་ཁྱེར་ཏེ་རྒྱལ་པོ་བིམ་བི་ས་རའི་ནོ་བོ་ཁྱེར་ཏེ་ནང་བཅོམ་ལྡན་འདས་ལ་དེ་ནས་ཁོ་དད་པ་མེད་ཀྱག། དེ་ནས་ཁོ་ཕུལ་འདོད་མེད་པ་སང་དེ་ནས་བཅོམ་ལྡན་འདས་སི་ལྟོས་ནང་མ་ཕེབས་པ་ཡིན་ཅེ་དོ། ད་འབོད་མཁན་བཏང་པ་སང་དེ་ནས་ད་ཕེབས་ཏེ་ཙོག་པ་ཕེབས་ཏེ་དེ་ནས་ཁོ་རྒྱལ་པོ་བིམ་བི་ས་རའི་ནོ་བོ་ད་དེ་ཀ་མཉམ་པོ་འདུལ་ཅེས་སེ་དེ་ནས་དེ་ཞག་ག་ད་ཁོ་ཐུགས་མཁྱེན་ཏེ་ཡོད་པ་སང་དེ་ནས་ད་བཅོམ་ལྡན་འདས་ནང་ཁོའི་ཁོང་དེ་ནས་ང་ཏང་རྗེས་འབྲང་དགེ་སློང་ཚང་མ་དེ་ནས་ཕེབས་སོ། འདོན་ཐང་ཕེབས་ས་ནི་དེ་ནས་ད་འདོན་ཐང་འདོན་ས་ཕེབས་པ་ནང་དེ་ནས་ད་གྲལ་མགོ་སྔན་ལ་ཁོ་མུ་སྟེགས་པའི་སྟོན་པ་དྲུག་པོ་སྔན་ལ་ཕེབས་ཏེ་འདུག་སྟེ་ཀྱག་པ། དེ་ནས་བཅོམ་ལྡན་འདས་ཕེབས་ཏེ་དེ་ཀ་ཕེབས་པ་ནང་ད་བཅོམ་ལྡན་འདས་སི་སྐུའི་གཟི་བརྗིད་ནང་པད་མ་ནས་ཡོན་ཏན་ནས་དེ་ངད་པའི་བཞག་སྟེ་པད་དེ་སྟོན་པ་དྲུག་པོ་གྲལ་མགོ་འདུག་སྟེ་ཡོད་ཀྱག་པ། དེ་ནང་ཡང་ཁོང་པད་མ་ནས་གྲལ་མཇུག་ག་སླེབས་འདུག་ཅང་ཟུམ་སྟེ་ཐུགས་ལ་འཐེན་མཁན་དེ་ཟུག་མེད་ཀྱག་པ། ཡིན་ནའང་ཁོས་དེ་ནུས་པའི་བཞག་སྟེ་ཐུགས་ལ་སླེབས་ཏེ་འདུག་ག། དེ་ནས་ཡང་ཁོ་ཚང་ཀ་ལངས་ཏེ་ཡང་གྲལ་མགོ་སོང་སོ། ཡང་ཐུགས་ལ་སླེབས་སོ། ད་དེ་ཟུག་ག་ཐེངས་གསུམ་སོང་སོ། ཁོང་ཐེངས་གསུམ་དེ་ཟུག་ག་ལངས་ཏེ་དེ་ཟུག་ཅོ་ག་ནི་ཅི་དོ། དེ་ནས་ཡང་མ་ནས་པད་གྲལ་མཇུག་ག་སླེབས་པ་གཅིག་པུ་ནས། དེ་ནས་བན་ཇེ་མ་ནས་ད་ང་ཏང་པད་ད་དེ་ན་ཁོ་རང་ངོ་ནས་ན་ནུས་པ་མེད་མཁན་པོ་ཧ་གོ་ཀྱག་པ། ད་ཡུལ་མ་ནས་ཅོ་ཐབས་མི་རུག་ཧ་ཟེར་མཁན་པོ་ཧ་གོ་བ་གཅིག་པུ་ནས། ད་དེ་ཀ་ནས་ཁོང་པད་མ་ནས་ཁྲེལ་མ་ཁྲེལ་རྐྱང་ཚོ་ང་ཏང་དེ་ན་གྲལ་མཇུག་པ་འདུག་ག་ནི་ཅི་དོ། དེ་ཀ་འདུག་སྟེ་ནང་དེ་ནས་ད་ཁོས་ད་རྒྱལ་པོའི་ནོ་བོས་བིམ་བི་ས་རའི་ནོ་བོས་དེ་ནས་ད་ང་ཏང་རྒྱ་གར་ཀུན་ལ་འདོན་ཐང་མ་འདོན་ནི་སྔན་ལ་ལག་པ་བཀྲུ་ཅེས་སི་ཆུ་ཁྱོང་ཅེས་སི་ལུགས་སྲོལ་འདུག་སོང་པ་སང་དེ་ནས་ཁོས་ཆུ་བཀྲམ་ཀ་ནི་ཅི་དོ། ད་ཆུ་བཀྲམ་ཅེས་ལ་དེ་ནས་ད་ཁོས་མགོ་མ་སྟོན་པ་ཤཱཀྱ་ཐུབ་པ་ཁྱོངས་སོ། དེ་ནས་ཁྱོང་ང་གཅིག་པུ་ནས་དེ་ནས་སྟོན་པ་ཤཱཀྱ་ཐུབ་པས་ད་མཁྱེན་ཏེ་མཁྱེན་ན་ནོག་པ། ཁོ་སྟོན་པ་ཤཱཀྱ་ཐུབ་པ་དད་པ་མེད་ཀྱག་ཟེར་མཁན་པོ། ད་ཟེར་པ་ན་དེ་ནས་ཁོས་ཆུ་ཁྱོང་ང་ན་སྟོན་པ་ཤཱཀྱ་ཐུབ་པས་དེ་ནས་མགོ་མ་ཁྱེད་རང་ངི་སྟོན་པ་ཀུན་ལ་ཕྱག་བསིལ་ཅེས་སི་ཆུ་ཕུལ། དེ་ཀ་ནས་དེ་ནས་ང་ཁྱོང་ཟེར་ཏེ་གསུངས་སོ་སྟོན་པས། དེ་ཅོ་གཅིག་པུ་ནས་དེ་ནས་ཁོ་ཡང་ཁྱེར་ཏེ་ཆུ་སྣོད་པོ་ཁུར་ཏེ་ཁོ་རང་མུ་སྟེགས་པའི་སྟོན་པ་དྲུག་གི་ཀ་དེ་ནས་ཕྱག་བསིལ་ལ་ལ་དེ་ནས་ཆུ་ཁྱེར་ར་ནང་པད་མ་ནས་ཆུའི་དེ་སྣོད་པའི་ནང་ནས་མ་ནས་ཆུ་མ་ན་མ་བིངས་སོ་པད། ཆུ་པད་མ་ནས་འགགས་ཏེ་མ་ནས་ཆུ་མ་བིང་མ་བིང་ཡ་ནང་། དེ་ནས་ཁོས་ཡང་ལོག་སྟེ་ཁྱོངས་ཏེ་ ཡང་གོ་མ་སྟོན་པ་ཤཱཀྱ་ཐུབ་པ་དེ་ནས་ཆུ་ཕུལ་ལ་ནང་དེ་ནས་ཡང་ཆུ་ཚང་ཆུའང་མ་ནེ་དེ་ན་མ་ལ་བིངས་ཏེ་ཕྱག་ཚང་མ་བསིལ་ཏེ་དེ་ཟུག་ཆ་ར། ད་དེ་ཀ་ནས་དེ་ཀ་ད་གོ་མ་ཡང་ཁོ་ནི་སྟོན་པ་གུན་ལ་དེ་ནས་ཕྱག་བསིལ་མ་ཉན། ད་དེ་ཀ་ནས་དེ་ནས་ད་སྦྱིན་བདག་པས་དེ་ཀ་ནས་དེ་ནས་ཚང་མ་ཡང་ད་ང་ཏང་བསོད་སྙོམས་ཁྱོངས་ཀྱག་པ། བསོད་སྙོམས་ཁྱོངས་ཏེ་ནང་ད་བསོད་སྙོམས་ལག་པ་ཁུར་ཏེ་ནང་དེ་ནས་ད་སྨོན་ལམ་བཏོན་ཅོ་ནོག་པ། དེ་ཀ་ཕེབས་ཀ་ནས་དགེ་འདུན་པ་གུན་ནས་སྨོན་ལམ་བཏོན་ན་ནོག་པ། སོང་པ་སང་ད་སྟོན་པ་ཤཱཀྱ་ཐུབ་པའི་མདུན་ལ་ཡོངས་ཏེ་དེ་ནས་ཡུ་དེ་ནས་སྨོན་ལམ་བཏོན་ན་མཛད་ཟེར་པ་སང་དེ་ནས་སྟོན་པ་ཤཱཀྱ་ཐུབ་པས་ཡང་གོ་མ་ཁྱེད་རང་དེ་ནས་སྟོན་པ་གུན་ལ་ཕུལ་དེ་ནས་དེ་ཀ་ནས་ང་ཁྱོངས་དེ་ནས་ཟེར་པ་སང་། དེ་ནས་ཡང་ཁོ་ཁུར་ཏེ་ཁྱེར་ཏེ་བསོད་སྙོམས་པོ་ཧན་ལ་མུ་སྟེགས་པའི་སྟོན་པ་དྲུག་གི་མདུན་ལ་ཁྱེར་ཏེ་སྨོན་ལམ་བཏོན་ཞུ་བ་ནང་། ཨ་ཚང་ཀ་པད་མ་ནེ་མུ་སྟེགས་པའི་སྟོན་པ་དྲུག་པོ་ལ་པད་མ་ནེ་ཁ་པད་མ་ནེ་འདམ་ཡོངས་ཏེ་པད་མ་ནེ་ཁ་ཕྱེ་མ་ཉན་ཚོ་པད་ཁ་ཕྱེ་མ་ཉན་ན་ནང་དེ་ནས་བཏོན་ཉན་ཅེས་མ་ནོག་པ་སྨོན་ལམ་པོ། པད་མ་ནེ་དེ་ནས་ཁ་མ་ནེ་པད་བེར་ཏེ་མ་ནེ་བཏོན་མ་ཉན་ན་ནང་། དེ་ནས་ཁོང་ནི་ལག་པ་ནང་དེ་ནས་བརྡ་བཅོས་ཏེ་ང་ཏང་ལག་པ་ནང་བརྡ་བཅོས་ཏེ་གོ་མ་སྟོན་པ་ཤཱཀྱ་ཐུབ་པ་བཏོན་བཅུག་ཟེར་ཏེ་ལག་པ་ནང་བརྡ་བཅོས་ཏེ་ད་ཁ་པད་མ་ནེ་བེར་ཏེ་མ་ཉན་པ་ནང་། དེ་ནས་ཡང་ཁྱོངས་སུ་སྟོན་པ་ཤཱཀྱ་ཐུབ་པས་དེ་ནས་པད་མ་ནེ་གསུང་སྐད་སྙན་པོ་ཉ་པོ་པད་མ་ནེ་ད་ཚངས་པའི་དབྱངས་ཙོགས་སེ་དེ་ནས་གསུང་ཟེར་ནོག་པ། ཚངས་པའི་དབྱངས་ཟེར་ན་ང་ཏང་པད་མ་ནེ་སྐད་མ་ནེ་སྙན་པོ་ཡིན་ཀ་ནས་ད་སྤེ་ར་ནོག་པ། དེ་གསུང་སྐད་སྙན་པོ་ཉ་པོ་དེ་ནས་སྨོན་ལམ་བཏབ་པ་མཛད་དོ། ད་བསོད་སྙོམས་པོ་ལ་དེ་ནས་སྨོན་ལམ་བཏབ་སྟེ། དེ་ནས་དེ་ཀ་ནས་སྦྱིན་བདག་པོ་དེ་ནས་བསོད་སྙོམས་པོ་ཁྱེར་རེ་དེ་ཀ་ནས་གནས་བརྟན་ལ་དེ་ནས་དེ་ཚང་མ་བཀྲམས་ཏེ་ནང་། དེ་ནས་དེ་ཀ་ནས་ད་ཡང་ཁྱོད་རང་སྟོན་པ་གུན་ལ་བཀྲོམས་ཤིག་ཟེར། དེ་ནས་ཡང་དེ་ནས་ཁོང་སྟོན་པ་གུན་ལ་སྟིང་མོ་ན་དེ་ནས་བཅོམ་ལྡན་འདས་སི་སྟིང་མོ་ན་ཕུལ་ན་དེ་ནས་ཡང་མ་ནེ་ཏག་ཏག་འདུག་གི་ཀྱག་ད་དེ་སོང་པ་སང་། ད་དེ་སྟིང་མོ་ནས་དེ་ནས་བཞི་པའི་ཀ་ད། དེ་ནས་ད་འདོན་ཐང་ཕུལ་ལ་ནོག་པ། ང་ཏང་འདོན་ཐང་ཞལ་ཟས་དེ་ཟུག་ཕུལ་ཟ་ནས། ད་དེ་ཞལ་ཟས་ཕུལ་ཟ་ནས་ཡང་གོ་མ་ཁོང་སྟོན་པ་གུན་ལ་ཕུལ་ཟ་ནས་པད་དེ་འདོན་ཐང་ཚང་མ་པད་ལག་ག་མ་སླེབས་པ་ལ་གནམ་མ་འཕུར་སོང་སྟེ་པད་མ་ནེ་ནམ་མཁའ་ཤོར་རེ་སོང་ཆ་ཙོགས་འཕུར་ར་ཙོགས་དེ་ཙོགས་ནམ་མཁའ་འཐོར་ཆ་ཙོགས་དེ་ཟུག་སོང་སྟེ་པད་མ་ནེ་ཨེ་ཟུག་སོང་ས། ད་དེ་ཀ་ནས་དེ་ཟུག་བཅོས་ཏེ་ནང་། དེ་ནས་ད་མཇུག་པའི་ཀ་དེ་ནས་པད་མ་ནེ་དེ་ནས་སངས་རྒྱས་ལ་ཧན་ལ་དེ་ནས་ཕུལ་ཏེ་ནང་དེ་ནས་སངས་རྒྱས་སི་དེ་ནས་རྣམ་སྲས་སྟིང་པོ་ནས་ཡང་ཁོང་ལ་ཕུལ་ན་ཡང་མ་ནེ་ཏག་ཏག་འདུག་གི་ཀྱག། དེ་ནས་བསོད་སྙོམས་པའང་དེ་ན་ཙོགས་ལ་དེ་ནས་ལག་པ་སླེབས་ཏེ་དེ་ནས་ཁ་ལག་འཁྲུས་སེ་ནང་དེ་ནས་ཚང་མ་པད་ད་བཞུགས་གདན་ལ་བཞུགས་ཏེ་དེ་ནས་ད་ཆོས་བསྟན་ཅེས་སི་དུས་ཟིན་ནོག་པ། དེ་ནས་ད་དེ་ཀ་ཆོས་བསྟན་ཟ་ནས་དེ་ནས་ད་བཅོམ་ལྡན་འདས་སི་གོ་མ་དེ་ནས་ཁྱོད་རང་སྟོན་པ་དྲུག་པོ་ལ་དེ་ནས་ཆོས་སྟོན་ཞུས་ཏེ་ག་ནས་དེ་ནས་ངས་བསྟན་ནས་གསུངས་སོ། དེ་ནས་ཡང་ཕྱི་རོལ་པའི་སྟོན་པ་དྲུག་པོ་ཡང་པད་མ་ནེ་ཁ་འཐམས་ཏེ་པད་མ་ནེ་ཁ་བེར་ཏེ་ཟེར་ཆོག་པ་ང་ཏང་ཟེར་ན་པད་མ་ནེ་པད་ཆོས་གསུང་མ་ཉན་ན་ལ་ཡང་ལག་པ་ན་བརྡ་བཅོས་ཏེ་གོ་མ་ཤཱཀྱ་ཐུབ་པ་དེ་ནས་གསུང་བཅུག་སྟེ་ག་ནས་ཟེར་ཏེ་དེ་ནས་ཡང་བཅོམ་ལྡན་འདས་ཤཱཀྱ་ཐུབ་པས་དེ་ནས་པད་དེ་ནས་ཆོས་དེ་ཀ་པད་མ་ནེ་གསུང་བ་ནང་དེ་ནས་དེ་ཆོས་པའི་དེ་ནས་དོན་དག་པོ་དེ་ཀ་དེ་ནས་བཞུགས་ཏེ་ཡོད་མཁན་མི་ཚང་མའི་དེ་ནས་སེམས་མ་བབས་ཏེ་ཚང་མ་མ་ནེ་དེ་གནད་འགག་ཧ་གོ་སྟེ་ད་དེ་ཀ་ནས་དེ་ནས་བཅོམ་ལྡན་འདས་སི་དེ་གསུང་པོ་ཚོར་ཏེ་ནང་དེ་རྒྱལ་པོ་ང་ཏང་བིམ་བི་ས་རའི་ནོར་བའང་ད་དེ་ཞག་པོ་ཁོ་སེམས་པ་འགྱུར་ཏོ་དེ་ནས། ད་དེ་ཚང་མ་མཐོང་བ་ཅིག་པོ་ཅི་ཟེར་ན་ཁོ་སྔན་ལ་མུ་སྟེགས་པའི་སྟོན་པ་དྲུག་གི་ད་ཙ་པིག་རིག་ཆོ་འཕྲུལ་རིག་ཙོགས་རིག་ཅི་གཏོང་རིག་ཡ་ཡོན་ཏན་ཆུན་ཆན་རིག་མཐོང་ན་མེད་ནི་མ་མཐོང་སྐྱག་པ་རྒྱལ་ལ་བཅོས་ཏེ་མཐོང་བ་མེད་ཙོགས་པ་ཁོ་མི་བཙོང་པ་སང་། དེ་ནས་ད་དེ་ཀ་མཐོང་བ་ཅིག་པོ་ནི་དེ་ནས་ཁོ་པ་བཅོམ་ལྡན་འདས་ལ་དད་པ་སོང་སྟེ་པ་དེ་ཀ་ནས་ཁོའང་ད་པ་ཅི་ཤོག་ད་པད་མུ་སྟེགས་པའི་སྟོན་པ་དྲུག་ཆོ་བ་མ་ནེ་དད་པ་མེད་མཁན་ཙོགས་གྱུར་ཏེ་ད་དེ་ཀ་ནས་ཁོ་བཅོམ་ལྡན་འདས་ལ་པད་ང་ཏང་ཆོས་ལ་དེ་ནས་ཡིད་ཆེས་ནང་དད་པ་ཅན་ཅིག་དེ་ནས་གྱུར་ཏོ། དེ་ནས་དེ་ཀ་ནས་ད་ཁོ་ཅི་ཤོག་དེ་ཀ་བཞུགས་ཏེ་ཡོད་ཀ་ནས་དེ་ནས་མི་མང་པོ་ཞིག་དེ་ནས་དེ་ཟ་ནས་དེ་ནས་བཅོམ་ལྡན་འདས་སི་དེ་ཀ་གསུངས་ཀ་ནས་ཆོས་ནང་དེ་བཞག་སྟེ་པད་མ་ནེ་མང་པོ་ཞིག་ཡ་དེ་ནས་འབྲས་བུ་དང་པོ་ན་གསུམ་པའི་ཚུགས་པའི་དེ་ནས་དེ་ཟུག་གི་གནས་ཐོབ་སྟེ་པད་མང་པོ་ཞིག་དེ་ནས་གྲྭ་པ་བཅོ་མཛད་དོ། གྲྭ་པ་བཅོས་ཏེ་དེ་ནས་ཉོན་མོངས་ཟད་དེ་དེ་ནས་ད་ལས་ངན་པ་ཟད་དེ་དེ་ཟུག་སོང་སྟེ་དེ་ནས་མང་པོ་ཞིག་ག་དེ་ནས་པད་མ་ནེ་བླ་ན་མེད་པའི་བྱང་ཆུབ་པ་དེ་ནས་སེམས་བསྐྱེད་དོ། ད་དེ་ཀ་ནས་དེ་ནས་མང་པོ་ཞིག་ད་དེ་ན་ཙོགས་ལ་ཕྱིར་མི་ལྡོག་པའི་ས་ཐོབ་མཁན་ནང་། འོ་དེ་ཙོགས་དེ་ནས་སོ་སོ་ཡང་དག་པར་དེ་ནས་ཡིན་མཁན་དེ་ནས་ཤེས་ས་ཙོགས་སོ་སོ། དེ་ན་ཙོགས་ལ་དེ་ནས་ད་དཀོན་མཆོག་གསུམ་མ་དད་པ་ཡོང་ཆེན་མོ་པད་མ་ནེ་དད་པ་ཆེན་མོ་འགྱུར་ཅེས་ནང་། ད་དེ་ཀ་ནས་དེ་ནས་སྟོན་པ་དྲུག་ག་དེ་ནས་མ་ནེ་དད་པ་མི་བཅོ་ཟེར་ར་ཙོགས། དེ་ཟུག་ད་མི་ཚང་མ་དེ་ཟུག་དེ་ག་སེམས་འགྱུར་མཁན་ཡིན་ཅི་དོ། ད་དེ་ག་ནས་བསྙེན་བཀུར་རང་མི་ཅོ་དང་མ་ནས་ང་ཏང་ཁོང་ལ་འདོན་ཐང་དེ་ཟུག་ཕུལ་ཏེ་མ་ནས་ཡ་ཤ་ཅོས་ཏེ་སྔ་ལ་ཅོ་ནོག་པ། ད་མུ་སྟེགས་པའི་སྟོན་པ་དྲུག་པོ་ལ་ད་དེ་ཟུག་མི་ཅོ་ཟེར་ཏེ་དེ་ཟུག་ཅོ་ནང་ད་མི་ཚང་མ་དེ་ག་སེམས་འགྱུར་ར་ནང་། དེ་ནས་ད་པད་དེ་སྟོན་པ་དྲུག་པོ་པད་མ་ནས་ང་ཏང་ཧྲོ་ཡོངས་ཏེ་དེ་ག་ནས་པད་མ་ནས་ད་མ་འདྲེ་ཡ་ནོག་པ། ད་པད་མ་ནས་སྔ་ནས་སང་ཅི་ཤོག་པད་མ་ནས་ཁྲེལ་བ་སོང་སྟེ་ད་དེ་ཟུག་ཆ་ཅིག་པོ་ནས། ད་ཁོ་ཚང་ཀ་ཧྲོ་ཡོངས་ཏེ་མ་ནས་པད་མི་མེད་ས་ང་ཏང་དབེན་པའི་ས་ཕྱོགས་ཤིག་སོང་སྟེ། དབེན་པའི་ས་ཕྱོགས་ཟེར་ན་ང་ཏང་མ་ནས་མི་མང་པོ་མི་སླེབས་ས། ང་ཏང་ཟེར་ན་ཨའི་སོ་ལེ་ཊེཌ་པི་ལེས་ཟེར་ཤོག་པ། ད་པད་ཀ་བོ་ལ་ཁྱེར་ཏེ་ན་ང་ཏང་མི་མང་པོ་སླེབས་པ་མེད། ད་དེ་ཙོགས་སེ་དེ་ནས་ས་ཀྱད་ཅིག་ག་སོང་སྟེ་ད་དེ་རུ་སོང་སྟེ་ད་ཁོ་རང་པ་དེ་ན་ང་ཏང་སྒོམ་ཙོགས་ཅན་དེ་ཟུག་ཅན་འདུག་གི་དུས་ལ། དེ་ནས་ད་བདུད་སྡིག་ཏོ་ཅན་ནས་བཅོམ་ལྡན་འདས་ནང་སྟོན་པ་དྲུག་གི་བར་ལ་མ་འགྲིག་མཁན་པོ་ཧ་གོ་སྟེ་དེ་ནས་ད་ཡི་བཅོམ་ལྡན་འདས་ལ་ཁོ་གནོད་ཅིག་སྐྱལ་ཡིན་བསམ་དུས་སྔན་ན་ཕར་ལ་བསམ་པ་བཏང་ཡོད་ཙོགས་པ་ཡིན་ནའང་ད་དུས་ཚོད་ཏག་ཏག་ཅིག་ནང་གོ་སྐབས་རྒྱལ་ལ་ཞིག་མ་ཐོབ་པ་ནང་ད་དེ་རིང་དེ་ཡི་སྟོན་པ་དྲུག་པོ་དེ་ནས་ད་ཡི་ག་ཁྲེལ་བ་སོང་སྟེ་ཁོང་ཤིང་ནགས་ཀ་ད་ཁོ་རང་ད་སྒོམ་ཙོགས་ཅན་འདུག་སེ་སྐུ་ཙ་ནས་ད་ཅིག་སྲོག་པ་ཆ་ན་དེ་ཀ་ང་ཏང་ཟེར་ཆོག་པ་མེ་འབར་རེ་ཀ་ཤིང་སྣན་མ་བཏང་ང་ཆ་ན་དེ་ནས་ད་དུས་ཚོད་ཏག་ཏག་ཡིན་ནོག་བསམ་སྟེ་ཁོ་དེ་རུ་སོང་སྟེ། དེ་རུ་སོང་སྟེ་ནང་ད་སྟོན་པ་དྲུག་གི་ནང་ནས་དེ་ནས་ཅིག་ཅིག་ཁེ་རེ་རྫོགས་བྱེད་ཞུ་མཁན་པོ་ཡིན་ནོག་པ། ད་དེ་བོ་ལ་སྤྲུལ་ཏེ་བདུད་སྡིག་ཏོ་ཅན་ལའང་དེ་ནས་ཁོ་སྤྲུལ་པ་སྟན་ཅེས་སི་ནུས་པ་ཙ་པིག་ཡོད་དོག་པ། མི་གཞན་པ་རེ་གདོང་ང་རྫུས་ཏེ་དེ་ཟུག་སྟན་ཅེས་རེད། སོང་པ་སང་ད་བདུད་སྡིག་ཏོ་ཅན་དེ་ནས་སྟོན་པ་དྲུག་གི་སྤྲུལ་པ་དེ་ནས་རྫོགས་བྱེད་ལ་སྤྲུལ་ཏེ་ནང་དེ་ཀ་ཁོའི་སྤྲུལ་པ་གཞན་མ་ལྔའི་མདུན་ལ་སོང་སྟེ། དེ་ནས་ཁོའི་དེ་བོ་ནི་མདུན་ལ་སོང་སྟེ་ད་ཡུལ་བདུད་སྡིག་ཏོ་ཅན་ཡིན་ནོག་རྫོགས་བྱེད་ལ་སྤྲུལ་ཏེ། ཁོའི་སྤྲུལ་པ་ལྔ་བོ་ལ་དེ་ནས་ཁོའི་པད་མ་ནས་མེ་འབར་ཅེས་ནང་ཆུ་ཕབ་ཅེས་ནང་པད་མ་ནས་ནམ་ནས་དེ་ནས་ང་ཏང་གློག་འབྱུང་བཅུག་ཅེས་དེ་ཙོགས་སེ་དེ་ནས་ཆོ་འཕྲུལ་ཁ་ཅིག་སྟན་མཁན་ཡིན་ཅི་དོ། ད་དེ་ཙོགས་སེ་ཆོ་འཕྲུལ་ཁ་ཅིག་སྟན་ན་ནང་དེ་ནས་ད་ཁོའི་སྤྲུལ་པ་ལྔ་བོའི་བ་ད་རྫོགས་བྱེད་ནི་མ་ནས་ཨི་ཙམ་ནུས་པ་ཅན་གྱུར་ཏོག་ཁོ་ནི་མ་ནས་ཅི་ཤོག་ད་ཡོན་ཏན་དྲག་པོ་མང་པོ་ཐོབ་སྟོག་ད་རྫུ་འཕྲུལ་ལས་པད་སྟན་ཅེས་སི་ནུས་པ་མང་པོ་ཐོབ་སྟོག་བསམ་སྟོག་ད་ཅི་ཟེར་ན་ཁོ་ནི་ཤིང་ནགས་ན་ད་ཁོ་རང་ཚང་ཀ་པད་ཧན་ལ་སྒོམ་ད་ཨ་ནི་ཕམ་སྟེ་ཡོང་པ་སང་སྒོམ་ཅན་འདུག་སྐྱག་པ་ད་དེ་དུས་ལ་ཐོབ་སྐྱག་བསམ་སྐྱག་ཚང་ཀེ། དེ་ནས་ད་ཁྱོད་རང་ཨི་ཟུག་དེ་ནས་ནུས་པ་ཚང་མ་ཐོབ་སྟོག་ཟེར་པ་སང་རྫོགས་བྱེད་ལ་ད་ཨ་ཚང་ཀེ་ཟེར་ཏོ། ཁྱོད་རང་ཨི་དེ་ནས་ནུས་པ་ཚང་མ་ཐོབ་ས་ཟེར་པ་ཁོ་ཡང་ཐོབ་ཟེར་ཏོ། ང་ཞ་གཅིག་པོ་མ་ནི་ད་ཁོ་ཨི་ཟུག་ཐོབ་སྟོག་བསམ་སྟེ་ཚང་ཀེ་ཨ་ལྔ་ཀེ་དེ་ན་ཙོགས་བསམ་ཀ་ནས་འཇུ་དོ། དེ་ནས་ཞག་ཞིག་ཅིག་སོང་སོག་དེ་ནས་ད་ཨི་ཚང་ཀ་རྫོགས་བྱེད་ནང་སྟོན་པ་དྲུག་པོ་ཁྱེར་ཏེ་ནང་པད་ཁོ་རང་ངོ་ནས་ད་འདུག་སེ་དེ་མདུན་པོ་ཁང་པ་གི་བཙོག་པ་དེ་མདུན་པའི་ཀ་དེ་ནས་ད་ཁོང་ཚང་ཀའི་པད་དེ་ཚང་ཀ་འཛོམས་སེ་ད་སྙིང་གཏམ་ཤར་ཙོགས་པོ་ཁོ་རང་ཚང་ཀ་ཅི་ཟེར་འདུག་ཟེར་ན། ད་སྔན་མ་ཡིན་ན་ང་ཏང་དྲུག་པོ་ལ་དེ་ནས་རྒྱ་གར་རེ་ད་རྒྱལ་པོ་ནང་བློན་པོ་ནང་བྲམ་ཟེ་ད་དེ་ན་ཙོགས་ལ་པད་མ་ནས་གྲོང་པ་ཕྱུག་པོ་དེ་ན་ཙོགས་ལ་པད་མ་ནས་ཚོང་དཔོན་ད་དེ་ན་ཙོགས་ལ་པད་མ་ནས་ཐེར་རྒྱ་མཚོ་འགྲུལ་ཀ་ནས་དེ་ཙོགས་སེ་དེ་ཡ་ཤ་ཅོ་ནོག་ང་ཏང་ངུ་ལ་ཟ་རྒྱུ་འཐུང་རྒྱུ་བཏང་ང་ནོག་པད་མ་ནས་ཕེབས་བསུ་ཞུ་ནོག་ང་ཏང་སྐྱེལ་འདྲེན་ཅོ་ནོག་ད་པད་མ་ནས་ཅི་ཤོག་འདོན་ཐང་ང་ཞུས་ཏེ་ཁྱེར་ར་ནོག་ད་མ་ཚད་དེ་ནས་མ་ནས་གོས་ལག་ནང་ཟ་ཅེས་འཐུང་ཅེས་དེ་ནས་སྨན་ད་མ་ཅི་དགོས་ད་དེ་ཟ་ནས་བཏང་ང་ནོག་པ། སྔན་ལ་ཁོང་སྟོན་པ་དྲུག་པོ་ལ་པད་ནས་རྒྱ་གར་རྒྱལ་པོ་ཚང་མས་དེ་ཙོགས་བཏང་ང་ནོག་ཟེར་ཏེ་ད་ཁོང་ནས་ཁོ་རང་ཚང་ཀ་ནང་ཁུལ་སྤེ་ར་བཏང་སོ། ད་དག་ས་ཅི་སོང་སོག་ཟེར་ན། ད་ཡི་ཤཱཀྱའི་ཕྲུ་གུ་ཡོངས་ཏེ་ཟེར་ཏོ། ད་ཡི་ཁོ་སྟོན་པ་ཤཱཀྱ་ཐུབ་པ་ཁྱེར་རེ་ཤཱཀྱའི་རྒྱུད་དེ་ནོག་པ། ད་སོང་པ་སང་ཡི་ཤཱཀྱའི་ཕྲུ་གུ་ལ་པད་མ་ནི་ཁོ་མ་ནི་ཚང་མས་ཡ་ཤ་ཅོ་ཅེས་ནང་ཁོ་ཡི་ཞུས་ཏེ་ཁྱེར་ཅེས། ཁོ་མ་ནི་སྐད་གྲགས་སོང་སྟེ་ཁོ་མ་ནི་ཅི་ཤོག་ད་བསྙེན་བཀུར་ཞུས་ཏེ་གོས་ལག་བཏང་སྟེ་འདོན་ཐང་ཕུལ་ཏེ་པད་མ་ནི་བཞུགས་ས་ཕུལ་ཏེ་སྨན་ཅི་ཚང་མ་ད་ཁོ་ཕུལ་འདུག་ང་ཏང་མ་ནི་ད་རྩིས་མི་རུག་ཟེར་ཏེ་ད་ཚང་ཀ་ཧྲོངས་ཏོ། ད་ཧྲོངས་ཏེ་དེ་སེམས་ཚོར་བ་བཤད་དེ་ནོག་ཁོ་རང་ཚང་ཀའི་ནང་ཁུལ། ད་ཟེར་པ་སང་། ད་ང་ཏང་ཚང་ཀའི་པད་མ་ནི་ཨི་དགེ་སྦྱོང་གོ་ཏ་མ་ང་ཏང་ཁོང་ནི་སྟོན་པ་ཤཱཀྱ་ཐུབ་པ་དགེ་སྦྱོང་གོ་ཏ་མ་ཟེར་ནོག་སོང་པ་སང་། སྐབས་རེ་ཤཱཀྱའི་ཕྲུ་གུ་ཟེར་དོ། ད་སྐབས་རེ་དགེ་སྦྱོང་གོ་ཏ་མ་ཟེར་དོ། ད་ཨི་དགེ་སྦྱོང་གོ་ཏ་མ་བོ་ལ་ཁྱེར་ཏེ་ང་ཏང་མིའི་བླ་མའི་ཆོས་ཟེར་ཏེ་ནི་ཆོ་འཕྲུལ་ལས་ན་ང་ཏང་ཅི་ཤོག་ད་འགྲན་བཅུག་གིན་ཟེར་ཏེ། ཅི་ཟེར་ན་ད་ སྟོན་པ་ཤཱཀྱ་ཐུབ་པ་ཁྱེར་རེ་ཁོ་ཅང་ཆོ་འཕྲུལ་སྟན་ནིན་འགྲུལ་མཁན་ཅིག་མ་ནོག་པ། ཁོའི་དམིགས་ཡུལ་ལོ་ཏོ་མན་ཙོག་ཅི་ཟེར་ན་སྟོན་པ་ཤཱཀྱ་ཐུབ་པ་ཞུ་མཁན་པོ་ཁོ་པད་དེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ནང་ད་སྐྱེ་རྒ་ན་འཆིའི་སྡུག་བསྔལ་ནང་འདི་ཟུག་གཟིགས་ཏེ་ད་མི་ནང་མི་ཚང་མ་དེ་ནང་ནས་ཕིང་ཅེས་སི་དེ་དགོངས་པ་བོ་མེད་ནས་མེད་ཀྱག་པ། ད་ཁོ་ཅང་གཞན་མ་ཞིག་བདན་ཏེ་ཕམ་བཅུག་ཏེ་ལ་སོགས་པའི་ནང་འགྲེལ་བཤད་སི་ཨི་ཟུག་མེད་ད་ནང་ད་ཨི་བོ་ནས་བསམ་ཀྱག་ད་ཁོ་དེ་བོ་ཤེས་ས་མ་ནོག། ཁོ་ཨི་དེ་རྫུ་འཕྲུལ་ལུ་འཕྲུལ་ཚང་མ་ང་ཏང་དག་ས་ད་ཤིང་ནགས་འདུག་སེ་ཐོབ་མཁན་ཙོགས་པོ་ཁོ་མེད་ཀྱག། ད་སོང་པ་ང་ཏང་ཁོ་དེ་ན་པད་མ་ནས་དྲུད་དེ་ཁྱོན་ཅི་བ་སང་ཨི་ལས་པའི་ན་ཁོ་དེ་ཙམ་ཤེས་ས་མ་ནོག། ང་ཏང་དེ་ན་ཁོ་དྲུད་དེ་ཁྱོན་ཟེར་ཏེ་ཨིན་ཅེ་དོ། ད་ང་ཏང་དག་ས་དུས་ལ་ཨིན་ནང་ཅིག་ཅིག་མ་ནས་ལས་རྒྱལ་ལ་ཅོན་འདུག་ཨིན་ན་ཁོ་རང་ཅིག་པོ། ད་ཡང་ཁ་ཅིག་རུབས་ཏེ་ད་ལྟོ་པད་ཡང་ལས་རྩོག་པོ་ཞིག་ཁྲོ་ཀ་ཟུག་གང་པད་ཐབས་ཇུས་བཏང་སྟེ་འདྲེ་ཞུགས་ནོག་པ། པད་སྤེ་ར་རྩོག་པོ་ཞིག་ཁྲོ་འདྲེ་ཞུགས་ཏེ་དེ་ནས་ལྟོ་སྤྱི་ཚོགས་སི་ནང་ང་ཏང་ཅི་ཤོག་ཁོ་ཁྲེལ་བ་ཆ་བཅུག་ཅེས་སི་དེ་ནས་འབད་བརྩོན་ཅོ་ནོག་པ། འོ་དེ་ན་ཙོགས་ལ་ད་ཡིག་ཚང་གི་ཁོ་དགེ་སྦྱོང་གོའུ་ཏ་མ་ཡང་ན་སྟོན་པ་ཤཱཀྱ་ཐུབ་པ་ལ་ཨི་མི་བླ་མའི་ཆོ་འཕྲུལ་སྟན་ཅེས་པོ་ཁོ་ཡོང་བ་མ་ནོག། ང་ཏང་ཁོ་དེ་ཁྲོ་མ་ནས་ཁྱོང་ཨིན་ཀ་ཟུག་ཟེར་ཤ་མེད་ན་དེ་ཟུག་ཟེར་ཏེ་ནང་། དེ་ནས་ཁོ་དེ་ན་ང་ཏང་ཕམ་ཞུན་གལ་ཏེ་ཁོས་ཅི་ཅིག་སྟན་ན་ང་ཏང་གཉིས་སྟན་ཨིན། ཁོས་རྫུ་འཕྲུལ་གཉིས་སྟན་ན་ང་ཏང་བཞི་སྟན་ཨིན། ཁོས་བཞི་སྟན་ན་ང་ཏང་བརྒྱད་སྟན་ཨིན། བརྒྱད་སྟན་ན་ང་ཏང་16་སྟན་ཨིན། 16་སྟན་ན་ང་ཏང་32་སྟན་ཨིན་ཟེར་ཏེ་ད་དེ་ཟུག་ཁོ་རང་ཚང་ཀ་པད་མ་ནས་པད་མི་དྲུག་ཡོང་ཅ་མེད་ན་ད་པད་དེ་ཚོ་སྤེ་ར་བཏང་མཁན་ཨིན་ཅེ་དོ་ཁོ་རང་ཚང་ཀ། ད་པད་སྙིང་ཁོ་ལང་ཡོད་ཀྱག་པ་སྔན་ཅིག་ནས་ཕར་ལ་ད་ཁོང་ལ་པད་མ་ནས་མཐོང་མེད་མཁན་ཆེ་ཙོགས་པ་བཅོམ་ལྡན་འདས་ཤཱཀྱ་ཐུབ་པའི་བཞག་སྟེ། ད་སོང་པ་དེ་ཟུག་གི་དེ་ནས་ང་ཏང་ཁོ་ཕམ་བཅུག་ཀ་ཟུག་གང་ཟེར་ཅིག། དེ་ནས་དེ་བོ་ཁྱེར་ཏེ་ནང་དེ་ནས་ང་ཏང་དེ་ཟུག་བཅོས་ཏེ་ཁོ་ཕམ་བཅུག་སྟེ་ནང་པད་མ་ནས་ཁོ་བ་ཁྱེར་ཏེ་ནང་དེ་ནས་ང་ཏང་དོན་དག་པོ་ད་མ་ནས་ཅི་བཅོ་ན་ང་ཏང་མ་ནས་ཅི་ཡོད་མ་ནས་ཅི་ཡོད་གང་ཡོད་མ་ནས་ང་ཏང་ཅི་སྟན་རྒྱུ་ཡོད་ན་ཚང་མ་སྟན་ཨིན་ཟེར་ཏེ་ཨིན་ཅེ་དོ་ད། ད་སོང་པ་སང་། དེ་ནས་ད་རྫོགས་བྱེད་ནང་དེ་ཁོའི་ཁྲོ་པ་སྟོན་པ་དྲུག་པོ་ཁྱེར་ཏེ་ནང་ད་དེ་ན་སྤེ་ར་ཀ་ཚང་ཀ་སྣས་ཏེ་ཁོ་རང་ཁྲོ་པ་ཚང་ཀ་དེ་སྤེ་ར་ཀ་སྣས་ཏེ་ད་ང་ཏང་ཁོ་མ་ནས་ཕམ་བཅུག། ད་ཁོ་རང་ཚང་ཀ་ན་མ་ནས་ཨི་ཙམ་ཡིད་ཆེས་ཡོངས་ཀྱག་པ་དེ་ཤིང་ནགས་ཀ་ན་ད་འདུག་སྟེ་ཙ་པིག་གི་དེ་སྒོམ་མོམ་རིག་བཅོས་ཏེ་ད་ཁོང་ལ་ཇ་དུ་རིག་ཙོགས་རིག་ཙ་པིག་རིག་སོ་སོ་ཡོངས་ཀྱག་པ། ད་ཁ་ཅིག་ག་ནི་བདུད་སྡིག་ཏོ་ཅན་ནི་དེ་ནས་ཅི་ཤོག་རྫུ་འཕྲུལ་སྟན་ཏེ་ཁོ་རྫོགས་བྱེད་ལ་ཡོད་མཁན་ཙོགས་ཤིག་མཐོང་བ་ནང་ད་ཚང་མ་རག་བསམ་མཁན་ཙོགས་ཤིག་ཡོང་བ་ཙོགས་པ། དེ་ནས་ཨི་སྟོན་པ་དྲུག་པོ་ད་པད་མ་ནས་རྒྱལ་པོ་བིམ་བི་ས་ར་ཡང་ན་རྒྱལ་པོ་གཟུགས་ཅན་སྙིང་པོའི་མདུན་ལ་ཆ་རུ་ཁ་ལེ་ད་ཚང་ཀ་ཀོན་ཕི་ཌེན་སི་ཡོངས་ཏེ་པད་མ་ནས་ང་ཏང་ཤཱཀྱ་ཐུབ་པ་ང་ཏང་ཕམ་བཅུག་ཟེར་རེ་ད་སོང་སྟེ་ནོག་པ། ཁོ་ཚང་ཀ་པད་མ་ནས་སེམས་ཤུགས་དྲག་པོ་ཉེ་པོ་སོང་སྟེ་ནང་དེ་ནས་ཁོ་དེ་རྒྱལ་པོའི་ཕོ་བྲང་སླེབས་ཨིན་ཅིག་ནང་དེ་ནས་ཨ་ཀ་ནས་ད་རྒྱལ་པོ་བིམ་བི་ས་ར་མཐོང་ང་ཀྱག་པ་རྒྱལ་པོའི་ཕོ་བྲང་ནས། དེ་ནས་ཁོ་ཚང་ཀས་དེ་ནས་རྒྱལ་པོ་མདུན་ལ་སླེབས་ཨིན་ཅིག་ནང་རྒྱ་གར་རི་ནང་ཨི་ཟུག་ཅི་ཤོག་ཇེ་ཇེ་ཅོ་ཅེ་ཞིག་གི་འདུག། ང་ཏང་རྒྱལ་པོ་ང་ཏང་དག་ས་ལ་དྭགས་ལ་ཨིན་ནང་ང་ཏང་འདི་རུང་ལ་རྒྱལ་གྱུར་ཅིག་ཟེར་འགྲུལ་ཅེ་ཞིག། དེ་ནས་ཁོ་ཚང་ཀས་པད་མ་ནས་རྒྱལ་པོ་གཟུགས་ཅན་སྙིང་པོ་རྒྱལ་གྱུར་ཅིག། རྒྱལ་པོ་གཟུགས་ཅན་སྙིང་པོ་སྐུ་ཚེ་རིང་བར་ཤོག་ཤིག་ཟེར་ཆ་ག་ནས་ཅེ་དོ། ང་ཏང་བིམ་བི་ས་ར་པད་ཇའི་ཧོ་ཟེར་ཆ་ག་ནས་ཅེ་དོ། སོང་པ་སང་ད་དེ་ཟུག་ཟེར་རིན་སོང་སྟེ། དེ་ཀ་སླེབས་ཏེ་ནང་དེ་ནས་རྒྱལ་པོའི་མདུན་ལ་སླེབས་ཏེ་ནང་དེ་ནས་ད་ཁོ་ཚང་ཀས་སྤེ་ར་ད་དོན་དག་ད་ཀ་ཕི་ཁོང་ཡོངས་ཏེ་ཨིན། དེ་ན་འོ་དེ་ནས་ཁོང་རྒྱལ་པོ་གཟུགས་ཅན་སྙིང་པོ་དེ་ནས་དེ་ཀ་བཞུར་བ། ད་ཁོ་ནས་ཅི་བཞུར། ང་ཞ་ཚང་མ་ཁྱེར་ཏེ་ནང་དེ་ནས་ཆོ་འཕྲུལ་ཡོད་མཁན་ཨིན་ནོག། ཆོ་འཕྲུལ་སྟན་ཉན་མཁན་ད་ཡང་ན་དོན་དག་པོ་ང་ཞ་ཚང་མ་མེ་ཇིག་དྲག་པོ་སྟན་ཉན་མཁན་ཨིན་ནོག་ཟེར་ཏེ་ནོག། ད་ཨིན་ནོག་ཟེར་མཁན་པོ་ཚང་མས་ཤེས་ས་ནོག་ཟེར་ར་ནོག། ད་དེ་ན་ཙོགས་ལ་སྟོན་པ་ཤཱཀྱ་ཐུབ་པ་ཡང་ན་དགེ་སྦྱོང་གོའུ་ཏ་མའང་དེ་ནས་ཁོའང་དེ་ན་ཙོགས་དེ་ནས་ཆོ་འཕྲུལ་སྟན་ཉན་ན་ནོག་ཟེར་མཁན་པོ་ཚང་མས་ཤེས་ད་ནོག་ཟེར་ཏེ་ཟེར་ར་ནོག་ཟེར་ཏེ་ནོག། ད་ཨིན་པ་སང་ད་ཁོའང་ཤེས་མཁན་ཨིན་ནོག། ཆོ་འཕྲུལ་སྟན་ཤེས་མཁན། ང་ཞའང་ཆོ་འཕྲུལ་སྟན་ཤེས་མཁན་ཨིན་ནོག། དེ་ནས་ཆོ་འཕྲུལ་སྟན་ཤེས་མཁན་གཉིས་དེ་ནས་འགྲན་ན་དེ་ནས་འོས་པ་ཨིན་ནོག་ཟེར་ཏེ་ནོག། ད་དོན་དག་པོ་མ་ཤེས་མཁན་ཅིག་ནང་ཤེས་མཁན་ཅིག་འགྲན་ན་དྲང་པོ་མ་ཆ་ཨིན་ནོག་པ། ཇས་ཊིས་མ་ཆ་ཨིན་ནོག་པ། ད་གཉིས་ཀ་ཤེས་མཁན་པོ་ཚང་མ་སྤྱི་ཚོགས་སི་ནང་སོ་སའི་ཊི་ནང་ཚང་མ་རྒྱུས་ཡོད་ན་ད་དེ་གཉིས་ཀ་འགྲན་བཅུག་ན་དེ་ནས་འོས་པ་ཨིན་ནོག་ཟེར་ཏེ་ནོག་ད། ཨིན་པ་སང་ད་རྒྱལ་པོ་ཉེ་རང་ཨིན་ང་ཞ་དེའོ་འགྲན་བཅུག་ཟེར་ཏེ་ནོག། ཧ་ལེ། ང་ཞ་ནང་སྟོན་པ་ཤཱཀྱ་ཐུབ་པའི་བར་ལ་ཆོ་འཕྲུལ་ང་ཞ་མེ་ཇིག་སྟན་ཅེས་པོ་འགྲན་བཅུག་ཟེར་ཏེ་ནོག། དེ་ནས་དེའོ་ཟེར་ར་ནང་ རྒྱལ་པོ་གཟུགས་ཅན་སྙིང་པོ་ཡང་ན་རྒྱལ་པོ་བིམ་བི་ས་ར་པད་མ་ནེ་རྒོད་ཅེས་ཡོང་དོ་པད་མ་ནེ། ཅི་ཟེར་ན་ཁོ་པད་ནོ་ལེཇ་མ་ནེ་ཆུན་ཅན་ཨིན་ནོག་ཟེར་ཁན་པོ་ཚང་མ་རྒྱུས་སུ་སྐྱག་པ། ཏེ་ནེ་ད་རྒྱལ་པོ་གཟུགས་ཅན་སྙིང་པོ་ཏེ་ཀ་མ་ནེ་རྒོད་ཅེས་ཡོངས་ཏེ་ཧ་ཧ་ཏང་ཀ་ནེ་ཇེ་དོ་པད་མ་ནེ། ཧའི་ཁྱེ་རང་འུན་ཙོགས་ཧན་ཏང་ཅིག་ཞུས་ཏོ། ད་སངས་རྒྱས་ཤཱཀྱ་ཐུབ་པ་བོ་པད་མ་ནེ་ཡོན་ཏན་ཆེན་མོ་རྫུ་འཕྲུལ་ཆེན་མོ་པད་མ་ནེ་ཆོ་འཕྲུལ་སྟན་དགོས་ན་མ་ནེ་ཐོགས་པ་མེད་ཀྱག་ཟེར་ཏེ་ནོག་པད་མ་ནེ། མ་ཅི་སྟན་དགོས་ན་ཁོ་མ་ནེ་ཏེ་ཙོགས་སེ་ཅི་ཆ་ནི་མ་ནེ་ཅི་སྟན་དགོས་ན་མ་ནེ་ཅང་མ་ནེ་ཐོགས་པ་མེད་ཁན་ཨིན་ནོག། སྟོན་པ་ཤཱཀྱ་ཐུབ་པ་ནང་ཁྱོ་རང་ཚང་ཀ་རྡུར་ཅེས་པོ་པད་མ་ནེ་ཧན་ཏང་སྤེ་ར་ཨིན་ནོག་ཟེར་ཏེ་ནོག། ད་ཏེ་ཀ་ཏེ་ནེ་རྒྱལ་པོ་གཟུགས་ཅན་སྙིང་པོས་རྒྱལ་པོ་བིམ་བི་ས་རེ་ཏེ་ཀ་དཔེ་བཞི་བཏང་སྟེ་ཁོང་ལ་ཏེ་སྤེ་ར་ཧ་གོ་ཅུག་ཅེས་སི་ཕི་ཡ། ཏེ་ཀ་ང་ཏང་ཏང་དཔེ་ཙོགས་ལ་དཔེ་བཞི་སལ་དུག་ཧ་ལ་ལེ། ཁོང་ཀ་ཟུག་ཞིག་ཙམ་ཞིག་ཏེ་ནེ་ཁོང་ཆུང་ངུ་ནོག། སྟོན་པ་ཤཱཀྱ་ཐུབ་པ་ཙམ་ཞིག་ཆེན་མོ་ནོག་ཟེར་ཁན་མ་ཏེ་ཀ་དཔེ་བཞི་བཏང་དུག། ཁྱོ་ཞ་ཚང་ཀ་ནང་ཏེ་ནེ་དཔེ་དང་པོ་ཨིན་ནོག། ཁྱོ་ཞ་ཚང་ཀ་ནང་ཏེ་ནེ་སྲིན་བུ་མེ་ཁྱེར་ཉི་མ་འགྲན་ཁན་ཙོགས་ཤིག་ཨིན་ནོག་ཟེར་དུག། ད་སྲིན་བུ་མེ་ཁྱེར་ཟེར་ན་ང་ཏང་རྒྱ་གར་གུན་ལ་ཏེ་ནེ་ང་ཏང་སྟོན་ཞ་ཙོགས་ཤིག་འབུ་འགྲུལ་ལ་ནོག་པོ་འུར་ཁན་ཅིག། ཀ་བོ་མཇུག་པེ་ཀ་ཏེ་མེ་ལྷབ་ལྷབ་ཅོ་ཁན་ཅིག་ཡོད་ཀྱག། དང་དེ་རེ་ང་ཏང་ཟེར་ན་ཏེ་ཕྲུ་གུ་གུན་ནི་པ་པི་ན་སེལ་བཏང་སྟེ་འོད་ལྷབ་ལྷབ་ཅོ་ཁན་ཅིག་ཡོད་མིན་ནོག། ཏེ་ཙོགས་ཤིག་ནོག་པ། ཏེ་ཙོགས་འོད་ཅིག་ཏེ་འབུ་ཞིག་ག་ཡོད་ཀྱག་པ། ད་ལྟོ་ཁོ་རང་པད་དྲག་པོ་ཚོར་ཀྱག་པ། ཏེ་འབུ་པད་ཏེ་འོད་པོ་བཏང་སྟེ་པད་མ་ནེ་ད་ཁོ་འོད་ཡོད་ཁན་ཙོགས་ཏེ་གཞན་མ་ཚང་མ་ད་མ་ནེ་མུན་དིག་ཨིན་ནོག་བསམ་ཁན་ཙོགས་ཤིག་ཡོང་ཀྱག་པ། ཉི་མའང་ཁོའི་མདུན་ལ་ཅང་མ་ནོག་བསམ་ཁན་ནི་ཏེ་བསམ་བློ་ཡོང་ཀྱག་པ། སོང་པ་སང་ཁྱོ་ཞ་ཚང་ཀ་ནང་ཏེ་ཙོགས་ཨིན་ནོག་ཞུ་ར། རྒྱལ་པོ་བིམ་བི་ས་རེ། ཁྱོ་ཞ་ཚང་ཀ་ནང་འོ་ཏེ་འབུ་ཏེ་འོད་ལྷབ་ལྷབ་ཅོ་ཁན་པོ་ཙོགས་ནོག། ཀ་བོ་ཁྱེར་ཏེ་ཏེ་འོད་པོ་ཁུར་ཏེ་ཉི་མ་སྟན་ན་ནོག། ཏེ་ཉི་མ་ནང་ཁྱོ་ཞའི་ཏེ་འོད་པོ་རྡུར་ཅེས་མ་ནེ་ཡོད་མེད་ཏེ་ནོག་པ། དཔེ་ཅིག་ཨིན་ནོག། གཉིས་པ་ཟེར་དུག། ཁྱོ་ཞ་ཚང་ཀ་ནང་ཏེ་ནེ་བཅོམ་ལྡན་འདས་འགྲན་ནེ་ཟེར་ན། ཏེ་ནེ་བར་མིག་ཏེ་ནེ་བར་མིག་གི་ཆུ་ཁྱེར་རེ་རྒྱ་མཚོ་འགྲན་ཁན་ཙོགས་ཨིན་ནོག། བར་མིག་གི་ཆུ་རྒྱ་མཚོ་འགྲན་ཁན་ཙོགས་ཟེར་ན། བ་ལང་ངི་རྨིག་པ་ནོག་ཅེས་སི་ཆུ་ཅ་ལག་ཅིག་ལེགས་ཅིག་ཉུན་ཅིག་ཏེ་བོ་ཁྱེར་ཏེ་རྒྱ་མཚོ་ཆེན་མོ་ནང་འགྲན་ན་རྡུར་ན། ཏེ་ནེ་ཅང་མ་ནེ་རྡུར་ཆ་མེད་དེ་ནོག་པ། མ་ནེ་ཁོ་བ་ལང་ངི་རྨིག་པ་ཡ་ར་གོ་ནོག་ཅེས་ཆུ་ཏོ་ཁྱེར་རེ་ཐེར་རྒྱ་མཚོ་ཆེན་མོ་ནང་འགྲན་ན་མ་ནེ་འགྲན་ཅེས་མ་ནེ་ཡོད་མེད་དེ་ནོག་པ། བསམ་པ་བཏང་ཅེས་མ་ནེ་མེད་དེ་ནོག། འོ་ཏེ་ཙོགས་ཨིན་ནོག་ཟེར་དོ། ད་ཁྱོ་ཞའི་ཡོན་ཏན་པོ་ནོག། ཏེ་ནེ་གསུམ་པ་བོ་ཞུ་རུག། བ་དར་མ་སེང་གེ་འགྲན་ཁན་ཙོགས་ཨིན་ནོག་ཟེར་དོ། ད་བ་དར་མ་ཞུ་ན་བ་ཚེ་ང་ཏང་བ་མོ་ཞུ་ཆོག་པ། པད་མ་ནེ་སྡར་མ་ཟེར་ན་ང་ཏང་པད་མ་ནེ་ཅི་ཤོག་བློ་ཁོག་མེད་ཁན་ཡ་མེད་ན་ང་ཏང་ཀ་ཝར་ཌ་པད་མ་ནེ་ཕོགས་གུན་ཁྱེར་ཏེ་ཅི་ནོག་ང་ཏང་པད་མ་ནེ་ཀོ་ཝར་ཌ་ཡོང་ནོག་པ། ཁོ་པད་མ་ནེ་ཅི་ཤོག་པད་མ་ནེ་ཁོ་ན་མ་ནེ་ཡོད་མེད་ཀྱག། མ་ནེ་འདྲ་པོག་ཟེར་ཆོག་པ། ང་ཏང་འདྲ་པོག་ཟེར་མི་ར་ཧིན་རྒྱ་གར་སྐད་རེ་ན། པད་མ་ནེ་ཨི་ཟུག་ཏེ་ནེ་ང་ཏང་བ་ཚེ་འདྲ་པོག་ཅིག་ཏེ་བོ་ཁྱེར་ཏེ་ཏེ་ནེ་སེང་གེ་འགྲན་ཉན་ན་ནོག་ཉན་ན་མ་ནོག་པ། འོ་ཏེ་ཙོགས་ཟེར་ནོག། སོང་པ་སང་ཏེ་ཙོགས་ཆ་ནོག་ཟེར་དོ་ཁྱོ་ཞ་ཚང་ཀ་ནང་། ཏེ་ནེ་བཞི་པ་བོ་མོལ་དུག། དཔེ་བཞི་པ་བོ་ཁོ་ཚང་ཀ་ཧ་གོ་ཅེས་སི་ཕི་ཡ་ཁོང་རང་ཚང་ཀའི་ཡོན་ཏན་པོ། བཞི་པ་བོ་ཁྱེར་ཏེ། ཏེ་ནེ་བི་རིལ་ཡོང་ཆོག་པ། ང་ཏང་ས་བི་ལི་བི་རིལ། ས་བི་ལི་བི་རིལ་ནང་ཏེ་ནེ་རིའི་རྒྱལ་པོ་པད་མ་ནེ་ང་ཏང་རི་རབ་ཙོགས་ཤིག་ཡ་པད་ཧ། ཏེ་ཙོགས་རི་རབ་ལྷུན་པོ་ཏེ་ནེ་འགྲན་ཨིན་ཟེར་ན་ཐོ་ལད་པོ་འགྲན་ཨིན་ཟེར་ན་མ་ནེ་རུ་གོ་ཤོད་ཅེས་ཨིན་ནོག་པ། འོ་ཏོ་ཟེར་ཏེ་ནོག། ས་བི་ལི་བི་རིལ་ནང་ད་ང་ཏང་དག་ས་རིའི་རྒྱལ་པོ་རི་རབ་ཧ་མ་ང་ཏང་མང་པོ་ཞིག་བསམ་བློ་ཤོང་ཅེས་མ་ནོག་པ་ལ། ད་སོང་པ་སང་མའུན་ཨེ་ཝ་རེསྚ་ཙོགས་ཤིག་དཔེ་བཞག་ན་འགྲིག་ཤེས་ནོག་པ། བི་རིལ་ནང་ཏེ་ནེ་མའུན་ཨེ་ཝ་རེསྚ་ཉིས་ཀ་བསྡུར་ན་མ་ནེ་ཅང་རུ་གོ་ཤོད་ཅེས་ཨིན་ནོག་པ། སོང་པ་སང་ཏེ་ཐོ་ལད་པོ་ནང་ཏེ་ཐོ་ལད་པོ་འགྲན་ཅེས་མ་ནེ་མེད་དེ་ནོག་པ། འོ་ཏེ་ཙོགས་ལ་ཁྱོ་ཞ་ཏེ་ནེ་དྲུག་ཀའི་ཏེ་མེ་ཇིག་ཅིག་ཅ་ལག་ཅི་ལེགས་ཅིག་ནང་ཏེ་ནེ་སྟོན་པ་ཤཱཀྱ་ཐུབ་པ་ཏེ་ནེ་ཏེ་བོ་འགྲན་ཨིན་ཟེར་ན་ཏེ་ཙོགས་ཨིན་ནོག། ཏེ་ནེ་ཁྱོ་ཞ་ཚང་ཀ་པད་མ་ནེ་ཏེ་ཁྱད་པར་ཆེ་ཆུང་བོའང་ཧ་མ་གོ་བ་ཨིན་ནོག་ཟེར་དོ། སོང་པ་སང་ལྟ་བ་ངན་པའི་བཞག་སྟེ་ཁྱོ་ཞ་ཚང་ཀ་ཏེ་ཁྱད་པར་བོའང་ཧ་མ་གོ་བ་ཨིན་ནོག། ཁྱོ་ཞ་ཚང་ཀ་ཏེ་མ་ནེ་ཚང་མའི་སང་མ་ནེ་ཧན་ཏང་ཆེ་ཤོས་པོ་ཨིན་ནོག་ཟེར་དོ་ཏེ་ཀ། ཁྱོ་ཞ་ཚང་ཀ་མ་ནེ་ཧན་ཏང་ཆེ་ཤོས་པོ་ཨིན་ནོག་ཟེར། ད་འཇིག་རྟེན་ནི་ན་ཏེ་ཙམ་ཞིག་མ་ནེ་ང་ཏང་ཅི་ཤོག་ལྟ་བ་ངན་པའི་བཞག་སྟེ་ཏེ་ཁྱད་པོའང་པ་ཏ་མ་ཆ་ནོག། ཀ་ཟུག་མ་ནེ་ཏེ་ན་མ་ལ་ཧ་གོ་ཅེས་ཤིག་ཨིན་ནོག་པ། ས་བི་ལི་རིལ་བ་ཐོད་པོ་ནང་ཅི་ཤོག་མའུན་ཨེ་ཝ་རེསྚ་ཏེ་ཐོ་ལད་པོ་ཙོགས་ཤིག་ང་ཏང་བསྡུར་ན་ཏེ་ན་མ་ལ་ཧ་གོ་ཅེས་ཙོགས་ཤིག་ནོག་པ། ཨིན་ན་ཧ་གོ་མ་ནོག་པ། ཅི་ཟེར་ན་ལྟ་བ་ངན་པ་བོ་ཏེ་ཙམ་ཤུགས་དྲག་པོ་རྒྱག་པ་ལ་དད་པའི་ན་པད་མ་ནེ་ཞེན་སོང་སྟེ་རྒྱག་པ་སོང་པ་འོ་མ་མཐོང་མ་ནོག། འོ་ཏེ་ཙོགས་ཏེ་ནེ་ སོང་སྟེ་ཡིན་ནོག་ཞུས་ཏེ་རྒྱལ་པོ་བིམ་བི་ས་རེ་ཁོ་ཚང་ཀ་དེ་ཀ་བསླབ་བྱ་ཚུལ་ལ་ཞུ་རུ་བ། དེ་བོ་ཟེར་པ་སང་དེ་ནས་དེ་སྟོན་པ་དྲུག་གིས་མུ་སྟེགས་པའི་སྟོན་པ་དྲུག་གིས་ཡང་ཟེར་འདུག། སྔོན་རྟགས་པོ་སྟིང་ནས་འབྱུང་ང་ནོག་ཟེར་ཏེ་ཡང་ན་དེ་ནས་སྔན་ལ་ཅི་ཡིན་མཁན་པོ་དེ་ནས་སྟིང་ནས་འབྲས་བུ་སྟིང་ནས་གཟིགས་ཤེས་ལ་ཐོབ་བ་ནོག་ཟེར་ཏོག་ཉེ་རང་། སོང་པ་སང་དོན་དག་པོ་ད་ཁོང་མ་ནས་རྩ་གཅིག་སི་རི་ཡས་ཀ་ནས་སྤེ་ར་ཡིན་ནོག། ང་ཞ་ཚང་ཀ་མ་ནས་པད་མ་ནས་སྐྱ་ལ་བཅོས་ཏེ་ཡི་ཟུག་ཡོད་དོག་དོག་ཡིན་ནོག། དོན་དག་པོ་དེ་འབྲས་བུ་སྟིང་ནས་མཐོང་ཅན་ཟེར་ཏོག་སུ་ཡིན་མན་ཟེར་མཁན་པོ་ཧ་དེ་མགོ་མ་ཧ་གོ་མ་ནོག་ཟེར་ཏོག། དེ་རྟགས་པོ་ཁྱེར་ཏེ་སྟིང་ནས་ཧ་གོ་ནོག་ཟེར་ཏོག། ད་རྒྱལ་པོ་གཟུགས་ཅན་སྙིང་པོའི་ཡི་ཙམ་དེ་ནས་བསླབ་བྱ་སལ་ཏེའང་སྟོན་པ་དྲུག་པ་དེ་ནས་དེ་སྤེ་ར་བོ་མ་ནས་རྣམ་ཅོག་ང་ཏང་མ་ཞུ་ག་ཡིན་ཅེ་དོ། སོང་པ་སང་དེ་ནས་ཁོ་ཚང་ཀའི་ཡང་དེ་ནས་རྒྱལ་པོ་གཟུགས་ཅན་སྙིང་པོ་དེ་ནས་ཞུ་རུ་ཁ་ལ་ལེ། དེ་ནས་སྔན་ལ་ང་ཞ་དྲན་བཅུག་དེ་ནས་འབྲས་བུ་སྟིང་མོ་ན་མཐོང་ང་ནོག་ཟེར་ཏེ་ནོག། དྲན་མ་ནས་མ་དྲན་ན་ལ་དེ་ནས་སུ་རྒྱལ་མི་རྒྱལ་ཟེར་མཁན་པོ་ཧ་གོ་མ་ནོག་པ། འོ་དོ་ཟེར་ཏེ་ནོག། ད་ཁོ་ཚང་ཀའི་སོང་པ་སང་དེ་ནས་དྲན་ན་དེ་ནས་པ་ཏ་བཟོ་སྟེ་པ་ཏ་ཆ་ནོག་པ་ཞུས་ཏེ་ཞུ་རུ། ད་དོ་སོང་པ་དེ་ནས་རྒྱལ་པོ་བིམ་བི་སར་ཡང་དེ་ན་ཡ་ཁོང་ལ་ཞུ་རུ། དོ་ད་ཡིན་ནོག་ཁྱོད་ཟེར་མཁན་ཙོགས་ལ་དྲན་ཅེས་པོ་རག་ལས་ཏེ་ཡིན་ནོག། དེ་ནས་དྲན་ཏེ་སྟིང་པོ་ན་དེ་ནས་དོ་ཧ་གོ་ནོག། དེ་ཡིན་ནའང་ངས་ནི་ཁྱོད་ཡ་ཚང་ཀ་ཁྲེལ་བ་ཆ་ནོག་བསམས་ཏེ་དོ་ནང་ངས་ཨི་ཟུག་བཀག་པིན། ད་དོ་ནང་ངས་དེ་ཟུག་བསམ་ཟེར་ཏེ་འཇི་དོ། ད་ཁྱོད་ཡ་ཚང་ཀ་ཁྲེལ་བ་ཆ་ནོག་བསམ་ངས་ནི་དོ་ནང་ཟེར་ཏེ་ཡིན་ཞུས་ཏོ། ད་ཡིན་ནའང་ཁྱོད་ཡ་ཚང་ཀ་པད་མ་ནི་ཅི་ཤོག་ད་པད་མ་ནི་དྲན་ནི་ནང་ཟེར་ན། དེ་ནས་ང་ཞའང་མཐོང་བཅུག། ཁྱོད་ནང་ཤཱཀྱ་ཐུབ་པ་གཅིག་པོ་དུང་ཤེས་འདབ་ཅིག་དྲན་ཏེ་གཅིག་པོ་མན་པ་ལ་ཁྱོད་པད་མ་ནི་ཚང་མ་མཐོང་ཅེས་ཤིག་དྲན་དགོས་ཟེར་ཏེ་ནོག། ད་དོ་ཟེར་པ་སང་ངས་ཡང་ང་ཞའང་དེ་བོ་ཁྱེར་ཏེ་ངོས་ལེན་བཅོ་ཡིན། དེ་དེ་རིང་ནས་རྩིས་ཏེ་ཞག་བདུན་ནི་སྟིང་ན་ང་ཞ་དྲན་ཅན་ཤཱཀྱ་ཐུབ་པ་མཉམ་པོ། དེ་ནས་དེའི་ཕི་ཉེ་རང་ས་ཀྱད་སྟོང་པ་ཞིག་དེ་ནས་གཙང་མ་མཛད་དེ་གྲ་སྒྲིག་མཛད་ཟེར་ཏེ་ཞུས་ཏོ། ད་དོ་ཞུས་པ་སང་དེ་ནས་དེ་བོ་ཞུས་ཏེ་སྟིང་པོ་ནས་དེ་ནས་སྟོན་པ་དྲུག་པོ་ཁྱེར་ཏེ་རང་རང་ཀ་རུ་བཞུགས་ཟེར་ནས་དེ་རུ་སྐྱོད་མཁན་ཡིན་ཅི་དོ། དེ་ནས་དེ་སྟིང་པོ་ནས་ད་རྒྱལ་པོ་གཟུགས་ཅན་སྙིང་པོ་ཁྱེར་ཏེ་ནང་སྟོན་པ་ཤཱཀྱ་ཐུབ་པ་བཞུགས་ས་སྐྱོད་དེ་ནང་དེ་ཀ་སྐྱོད་དེ་དེ་ནས་བཅོམ་ལྡན་འདས་ལ་དེ་ནས་ཞུས་ཏོ། ད་སྟོན་པ་དྲུག་པོ་དེ་ནས་མུ་སྟེགས་པའི་སྟོན་པ་དྲུག་པོ་ནི་པད་ཉེ་རང་མཉམ་པོ་དེ་ནས་ཆོ་འཕྲུལ་འགྲན་ཡིན་ཟེར་ཏེ་མ་ནས་འདུག་ག་མི་རུག། དེ་ནས་ངས་ཙམ་ཞིག་བཀག་ཅེས་སི་འབད་བརྩོན་བཅོ་ནའང་ཁོང་མ་ནས་ཐུབ་ཅེས་མི་རུག། དེ་ནས་ད་ཁོང་པད་མ་ནས་ཆོ་འཕྲུལ་འགྲན་ཡིན་ཟེར་ཏེ་མ་ནས་མ་ཉན། ད་བཅོམ་ལྡན་འདས་ཉེ་རང་ཐུགས་རྗེ་མཛད་དེ་དེ་ནས་ཨི་ཚང་ཀ་དེ་ནས་ཆོ་འཕྲུལ་གྱི་རྒྱལ་ལེགས་བསྟན་ཏེ་པད་ཨི་ཚང་ཀའི་ལྟ་བ་ངན་པ་བོ་དེ་ནས་ཉེ་རང་བཀག་ག་མཛད། མ་ཚད་དེ་ཆོ་འཕྲུལ་བསྟན་མཁན་བོའང་དེ་ནས་ཁྱེར་ཏེ་ནང་ང་ཞ་ཚང་མས་མ་ནས་མཐོང་ཅེས་ཡོད་མཁན་ཅིག་མ་ནས་ངེ་ཞ་གཅིག་པོ་དེ་ནས་འགྲན་ཅེས་གཅིག་པོ་མན་པ་ལ་ང་ཞ་མ་ནས་འཇིག་རྟེན་ནས་མི་ཚང་མས་དེ་ནས་མཐོང་ཅེས་ཡོད་ས་ཞིག་དེ་ནས་དེ་ཟུག་ཞིག་ཚང་མ་ཧ་གོ་ས་ཞིག་མཐོང་ས་ཞིག་ག་དེ་ནས་འགྲན་ན་མཛད་ཟེར་ཏེ་ཞུས་ར། ད་དེ་ཞུས་པ་སང་དེ་ནས་སྟོན་པ་ཤཱཀྱ་ཐུབ་པས་རྒྱལ་པོ་གཟུགས་ཅན་སྙིང་པོ་འོ་དེ་ཁྱེར་ཏེ་ནང་དེ་ནས་ནམ་འགྲན་ཅེས་ཟེར་མཁན་ནས་དེ་ནས་དུས་པོ་ཁྱེར་ཏེ་ནང་ངས་ངེ་ཞ་ཞུ་ཡིན། དེ་ནས་དེ་དུས་ཚུགས་པ་ཉེ་རང་དེ་ནས་པད་མ་ནས་ང་ཏང་ས་ཀྱད་སྟོང་པ་ཆེན་མོ་ཞིག་པད་གཙང་མ་བཅོས་ཏེ་བོར་ར་མཛད་ཟེར་ཏེ་དེ་ནས་རྒྱལ་པོ་ཞུས་ར། དེ་ནས་ད་ཆོ་འཕྲུལ་འགྲན་ཡིན་ཟེར་ཏེ་ད་ཕྱི་རོལ་མུ་སྟེགས་པའི་སྟོན་པ་དྲུག་པོས་དེ་ནས་རྒྱལ་པོ་དེ་ནས་བིམ་བི་ས་ར་དེ་ནས་གཟུགས་ཅན་སྙིང་པོ་པད་མ་ནས་ཨུ་ཚུགས་བརྒྱབ་སྟེ་དེ་ནས་ད་པད་མ་ནས་རང་རྒྱལ་བཏང་ང་ནང་དེ་ནས་ཁོང་ཕེབས་ཏེ་སྟོན་པ་ཤཱཀྱ་ཐུབ་པ་དེ་ནས་དེ་གནས་ཚུལ་ལོ་ཞུས་པ་སང་ད་ཁོང་ནས་པད་མ་ནས་ཆོ་འཕྲུལ་འགྲན་ཏེ་མ་ནས་འདུག་ག་མེད་ཞུ་རུག། ད་ཉེ་རང་དེ་ནས་ཁོང་ལ་ཆོ་འཕྲུལ་བསྟན་དེ་ནས་བསྟན་ཏེ་ཁོང་ནས་ལྟ་བ་ངན་པ་བོ་དེ་ནས་མེད་མཁན་མཛད་དེ་དེ་ནས་ཚང་མ་དེ་ནས་ལྟ་བ་བཟང་པོ་ཕྱོགས་ལ་ཉེ་རང་བཀོད་ད་མཛད་ཟེར་ཏེ་དེ་ཟུག་ག་དེ་ནས་ཞུ་བ་ནང་དེ་ནས་སྟོན་པ་ཤཱཀྱ་ཐུབ་པས་དེ་ནས་དེ་དུས་ཚོད་པོ་དེ་ནས་ངས་ཉེ་རང་ང་ཞུ་ཡིན། དེ་ནས་ཉེ་རང་དེ་ནས་ས་ཀྱད་དེ་རྒྱལ་ལ་ཞིག་སྟོང་པ་ཞིག་དེ་ནས་གཙང་མ་མཛད་དེ་དེ་བོ་ཁྱེར་ཏེ་ནང་དེ་ནས་ཉེ་རང་གྲ་སྒྲིག་བཅོ་མཛད་ཞུས་ཏེ་ཞུ་ར། ད་དེ་བོ་ཞུ་བ་ནང་དེ་ནས་ད་རྒྱལ་པོ་གཟུགས་ཅན་སྙིང་པོས་དེ་ནས་ཁོ་རང་བློན་པོ་གུན་ལ་བཀའ་སྩལ་ཏེ་དེ་ནས་པད་མ་ནས་ས་ཀྱད་སྟོང་པ་ཆེན་མོ་ཞིག་པད་མི་མང་པོ་སྟོང་ཕྲག་མང་པོ་ཆུད་ཅེས་ཤིག་དེ་ནས་གཙང་མ་བཅོ་བཅུག་སྟེ་དེ་ནས་དེ་ཀ་ད་སེང་གེའི་ཁྲི་བཤམས་ཏེ་ང་ཏང་དེ་ནས་ཁྲི་ཆེན་མོ་དེ་ནས་བཤམས་ཏེ་དེ་ཀ་དེ་ནས་ང་ཏང་ད་རྒྱལ་མཚན་དེ་ཟུག་དེ་ནས་ང་ཏང་ད་དར་ལྕོག་ཙོགས་དེ་ཟུག་ཡོང་ནོག་པ། ད་དེ་ཙོགས་མང་པོ་བཙུགས་ཏེ་ དེ་ཚང་མ་དེ་ནས་པད་དེ་བདེ་མོ་བཅོས་ཏོ། ད་ང་ཏང་དཔེར་ན་མདང་དེ་རིང་ང་ཏང་དཔེ་བཞག་ན་ཨོ་ལིམ་པིག་ཅིག་རྩེ་ན་དེ་ནས་དེ་ན་ད་པད་མ་ནས་ཐང་ཆེན་མོ་དགོས་འདུག། དེ་ནས་དེ་བས་ན་ད་ཅི་ཞིག་ཅོག་དར་ལྕོག་དེ་ཟུག་རང་རང་དེ་ནས་དར་ཆ་སོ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 ་ད་མི་འདྲ་དེ་ཀ་སྤར་འདུག། འོ་དེ་ཙོགས་ལ་དེ་ནས་ད་པད་སྤར་ཏེ་ད་གྲ་སྒྲིག་ཅོ་ག་ནི་བྱེད་དོ། ད་དེ་ག་དེ་ནས་ཁྲིས་ཆེན་མོ་བཏང་སྟེ་ད་གྲ་སྒྲིག་ཅོ་ནང་ད་ཐོ་རེ་ད་ང་ཏང་ཐོ་རེ་ནང་ང་ད་འགྲན་བསྡུར་ཆེན་མོ་ཆ་ཅེས་ནོག་ཟེར་ད་མི་ཚང་མ་སྲུངས་ཏེ་ཀྱག་པ། དེ་ནས་དེ་ཐོ་རེ་གཟིགས་པོ་དེ་ནས་སྔ་ཏོག་ག་དེ་ནས་སྟོན་པ་ཤཱཀྱ་ཐུབ་པ་ཁྱེར་ཏེ་ནང་། དེ་ནས་དེ་ནས་ང་ཏང་ད་དག་ས་ཡི་ས་སྐྱ་ཏིང་ཏིང་ཅོ་ས་པོ་ཁྱེར་ཏེ་ང་ཏང་ཁོ་ཨ་ནོག་པ་བི་ཧར་རེ་དེ་ནས་རཱཇ་གྲ་ཧ། དེ་ན་དེ་ནས་ཕེབས་སལ་ཏོ། སྟོན་པ་ཤཱཀྱ་ཐུབ་པ་ད་དེ་ཀ་ནས་དེ་ནས་ཆོ་འཕྲུལ་མ་འདྲ་ན་ལ་དེ་ཀ་ནས་དེ་ནས་ཅིའུ་བྱ་དེ་ཕེབས་སལ་སོ། དེ་ནས་ཕེབས་ཏེ་ཀ་རུ་ཕེབས་ཏོག་ཟེར་ན་ད་དེ་ཀ་ནས་ཡངས་པ་ཅན་ལ་ཕེབས་སལ་ཏོ། ད་རཱཇ་གྲ་ཧ་ནང་དེ་ནས་ཡངས་པ་ཅན་ཡངས་པ་ཅན་ཞུ་ན་དག་ས་ང་ཏང་དེ་ཨི་ཟུག་ཞུ་ནོག་པ། ད་ཝེ་ཤ་ལི་ཀ་བོ་ཁྱེར་ཏེ་ད་རུང་བི་ཧར་རི་ན་ཡིན་ནོག། སོང་པ་སང་ཝེ་ཤ་ལི་ཕྱོགས་དེ་ནས་ཕེབས་སལ་ཏོ། ད་དེ་ཡངས་པ་ཅན་ལ་དེ་ནས་ཝེ་ཤ་ལི་ཁྱེར་ཏེ་ནང་དེ་ནས་དེ་རུ་སྐྱོད་ད་ཅིག་པོ་ནི་ད་དེ་རུ་ཁྱེར་ཏེ་ནང་ལི་ཙ་བི་ཞུས་ཏེ་ད་དེ་རུ་ཁྱེར་ཏེ་ནང་དེ་འུ་ནས་པད་ལི་ཙ་བི་ཞུ་ཀ་ནས་དེ་དབང་བསྒྱུར་ཀ་ནུ་ནས་དེ་རུ་ཁོང་ནས་དབང་བསྒྱུར་རེ་ཀྱག་པ། ད་དེ་རུ་སྐྱོད་ས་ལ་ཅིག་པོ་ནི་དེ་རུ་དེ་ནས་སྟོན་པ་ཤཱཀྱ་ཐུབ་པ་ཁྱེར་ཏེ་ནང་ཁོང་ནང་དེ་ནས་ཁོང་རྗེས་འཇུག་ཀུན་ལ་ལི་ཙ་བི་པ་ཚང་མས་དེ་རུ་པད་མ་ནས་ཡངས་པ་ཅན་ནས་མི་འུ་ནས་དེ་རུ་པད་གྲ་སྒྲིག་བཅོས་ཏེ་ད་དེ་ཀ་ཁོང་ཕེབས་བསུ་ཞུས་ཏོ། དེ་ཀ་དེ་ནས་བཞུགས་ས་མཛད་ཀྱག། ད་ཡི་འུ་ཁྱེར་ཏེ་ནང་དེ་ན་སྟིང་པོ་ནས་དེ་ནས་ད་སྟོན་པ་ཤཱཀྱ་ཐུབ་པ་ནི་ཡིན་ནས་ཡངས་པ་ཅན་ལ་དེ་ནས་ཝེ་ཤ་ལི་ཕྱོགས་ཀ་ཕེབས་ཏོག་ལོ་ཟེར་ཏེ་ཚོར་ར་ཅིག་པོ་ནས། ད་དེ་སྟོན་པ་དྲུག་པ་དེ་སྤེ་ར་ཚོར་དོ། དེ་ཚོར་ར་ནང་དེ་ནས་ད་ཁོང་པད་མ་ནས་ད་བདེན་པ་ཡུལ་མ་ནས་ཤེས་ས་མ་ནོག། ང་ཏང་ཉེ་པོ་འགྲན་མ་ཉན་ན་ཡིན་ནོག་ཟེར་ཁན་མོ་པད་མ་ནས་མང་ང་ཡིད་ཆེས་ཆ་ཆོག་པ། དེ་ནས་ཁོང་ནས་ཟེར་རིན་འགྲུལ་དོ། ད་ང་ཅི་ཅི་ཤོག་ང་ཞེ་ཧན་ལ་ཟེར་པིན། ཨི་དགེ་སྦྱོང་གོ་ཏ་མ་སྟོན་པ་ཤཱཀྱ་ཐུབ་པ་བོ་ཁྱེར་ཏེ་ནང་དེ་ནས་ང་ཞ་ཉེ་པོ་འགྲན་ཐུབ་པ་མ་ནོག་ཟེར་ཏེ་ང་ཞེ་ཟེར་ཏེ་ཁྱོ་ཞ་བདེན་ཆེ་ས་མི་རུག། ད་ལྟོས་ཁོ་ཤོར་ཏོག་ཟེར་ཏེ་པད་མ་ནས་མི་ཚང་མ་ད་ཟེར་རིན་འགྲུལ་ཀ་ནི་མཇལ་དོ་དེ་ཁོར་བཞག་པ། ལྟོས་ད་ཁོ་ད་མ་ནས་ཁྲ་བའི་ང་ད་ཆོ་འཕྲུལ་འགྲན་ཡིན་ཟེར་གིན་པ་ལ་དེ་ནས་ད་ཤོར་ཏེ་ནོག། ད་ཁོ་ལྟོས་ད་ཁོ་མ་ནས་འཇིགས་ཏེ་ནོག། ཕམ་ཅེས་ཡོད་སོང་པ་ཧ་གོ་སྟེ་ནོག་ཟེར་ཏེ་ད་ཁོ་ནི་ད་མི་ཚང་མའི་ཁྲོད་པད་མང་པོ་དེ་སྤེ་ར་ཟེར་ཆོག་པ། ད་ཟེར་ཏེ་མ་ཚད་ཁོ་རང་ངུན་ལའང་པད་མ་ནས་ཁོ་རང་ངུན་ནས་དེ་ལྟ་བ་བསམ་ཚུལ་བའི་ཀ་མ་ཡིད་ཆེས་སོང་སྟེ་པད་མ་ནས་ད་ང་ད་ཞུས་ན་མ་ཀོན་ཕི་ཌེན་སི་སོང་སྟེ་པད་ད་འགྲུལ་ཆོག་པ། ད་དེ་ནི་ཁོ་ནི་པད་མ་ནས་རྒྱབ་ནས་ད་ང་ད་པད་ཐུབ་ཐུབ་བ་དེ་དེ་ཁྱེར་ཁན་ཅོ་ཙོག་པ། ད་དེ་དེ་ཁྱེར་ཁན་ཅོ་ར། དེ་ནས་ད་ཁོ་ནང་ད་ཝེ་ཤ་ལི་ཕྱོགས་ཀ་དེ་ནས་ཡངས་པ་ཅན་ལ་དེ་ནས་སོང་སྟེ་ནོག་རྒྱལ་པོ་ནས། བིམ་བི་ས་ར་དེ་ནས་སྟོན་པ་ཤཱཀྱ་ཐུབ་པ་དེ་ནས་ནས་ཡངས་པ་ཅན་ལ་ཕེབས་སོག་ལོ་ཞུ་བ་ཅིག་པོ་ནས། དེ་ནས་རྒྱལ་པོ་བིམ་བི་ས་ར་ཡང་དེ་ནས་ཁོ་རང་དེ་ནས་པད་མ་ནས་འཁོར་མ་ནས་ཁྲི་ཕྲག་14་ཟེར་དོ། ད་འཁོར་དེ་ནས་ཁྲི་14་དེ་ནས་ཁྲིད་དེ། དེ་ནས་བཟའ་བཅའ་འཐུང་བཅའ་དེ་ཚང་མས་དེ་ཚང་མ་གྲ་སྒྲིག་བཅོས་ཏེ། ཚང་མ་མ་ནས་ད་ཡངས་པ་ཅན་ལ་ཕེབས་དོ། ད་ཚང་མ་པད་མ་ནས་སེམས་མེད་ན་ཁོད་ཀྱག་པ། ད་ཁོ་ཅི་ཤོག་པད་མ་ནས་སྟོན་པ་མཆོག་གཉིས་དེ་ཀ་ད་མ་ནས་རྫུ་འཕྲུལ་བསྟན་ཏེ་སུ་ཁྲང་ང་ད་ཧེ་བསམ་སྟེ་མི་ཚང་མས་ན་ད་དེ་སྤེ་ར་ཁྱབ་སྟེ་ད་ཚང་མ་ལྟ་ཆ་ངིན་འགྲོ་ཙོག་པ། ད་ང་ད་མ་ནས་ལག་རྩེ་དུ་ཟེར་ཟེར་ན་པད་མ་ནས་འུང་ཤི་ཡ་ད་པད་ཨོ་ལིམ་པིག་ཅིག་ཟེར་ན་མ་ནས་ཚང་མ་ལྟ་ཆེ་ཙོག་པ་དེ་ཙོག་ལ། ད་སོང་སྐ་ནི་མཇལ་དོ། ད་ཚང་མ་དེ་ནས་པད་ཆ་གཅིག་པོ་ནི་ད་དེ་ནས་སོང་སྟེ་དེ་ནས་ཁོང་ད་ལི་ཙ་བི་དེ་ནས་ཡངས་པ་ཅན་ནི་ལི་ཙ་བི་ཕྱོགས་དེ་ནས་སྟོན་པ་དྲུག་པའང་སླེབས། སླེབས་ཏེ་ནང་དེ་ནས་ཡང་དེ་ཀ་ཁོང་ནི་ལི་ཙ་བི་པ་ཀུན་ལ་དེ་ནས་ཨི་དགེ་སྦྱོང་གོ་ཏ་མ་དེ་ནས་དག་ས་ང་ད་ད་སྟོན་པ་ཤཱཀྱ་ཐུབ་པ་དེ་ནས་ཁོ་ཨ་ནི་ང་ཞེ་པད་ཆོ་འཕྲུལ་འགྲན་ཡིན་ཟེར་ཏེ་རྒྱལ་པོ་དེ་ནས་བིམ་བི་ས་ར་ཉེ་པོ་ང་ཞ་སྤེ་ར་བཅོས་ཏེ་ཐང་ཚང་མ་གྲ་སྒྲིག་བཅོས་ཏེ་ཁོང་པད་མ་ནས་ད་ཡ་ཁྲབ་ཡིན་ཟེར་གིན་པ་ལ་དེ་ནས་ཤོར་ཏོག། ད་ཁོ་པད་མ་ནས་འགྲན་མ་ཉན་ན་ཡིན་ནོག། འཇིགས་ཏེ་ཡིན་ནོག། ད་ཉེ་ཞེས་དེ་ནས་ལི་ཙ་བི་པ་ཉེ་ཞེས་དེ་ནས་ཁོ་བ་དེ་ནས་ང་ཞ་ཉམ་པོ་དེ་ནས་ད་ཆོ་འཕྲུལ་འགྲན་བཅུག་ཟེར་ཏེ་དེ་ཀ་ཡང་ཞུས་ཏོ། ད་ཞུས་པ་སང་དེ་ནས་ལི་ཙ་བི་བ་འུ་ནི་ཁོང་ལ་ཡང་ཟེར་ཏོག། དེ་ནས་སྟོན་པ་དྲུག་པོ་ལ་དེ་ནས་ཁྱོ་ཞ་ཚང་ཀ་པད་མ་ནས་ཅི་ཤོག་མ་ནས་ཧན་ཌང་ཡིན་ནོག། ད་ཁྱོ་ཞ་དེ་ནས་ཤཱཀྱ་ཐུབ་པ་ཉེ་པོ་ཀ་ཟུག་འགྲན་ཉན་ན་ནོག། མ་ནས་འགྲན་ཐུབ་པ་མ་ནོག། ཁྱོ་ཞ་མ་འགྲན་ཅི་བྱེད་ཟེར་ར་ནང་དེ་ནས་ཁོང་ནས་པད་མ་ནས་མ་ང་ཞ་མ་ནས་འགྲན་ཅན། པད་མ་ནས་ང་ཞ་འགྲན་ཏེ་མ་ནས་ཨི་ཟུག་ཆ་ཆ་མི་རག། ཉེ་ཞ་ དེ་ནས་ཉེ་རང་དེ་ནས་ང་ཞ་ཁྱེར་ན་ཁོ་ཉེ་པོ་འགྲན་ཅེས་སི་དེ་ནས་སྐབས་སྩལ་ལ་མཛད། ངེ་ཞེ་དེ་ནས་ཡངས་པ་ཅན་ལ་དེ་ནས་ཨི་ཟོག་དེ་ནས་ས་སྐྱ་གྲ་སྒྲིག་མཛད་དེ་ང་ཞ་དེ་ཀ་འགྲན་བཅུག་ཟེར་ར་ནང་། དེ་ནས་ཡང་ཐོ་རེ་གཟིགས་པོ་ཁྱེར་ཏེ་ནང་ཅི་ཟིག་ཅོག་ཨི་ལི་ཙ་བི་པ་ཚང་མས་དེ་ན་ཙོགས་ལ་དེ་ནས་སྟོན་པ་ཤཱཀྱ་ཐུབ་པ་ཞུ་བ་སོང་སྟེ་ཁོ་ནི་པད་མ་ནས་འགྲན་ཏེ་དེ་ནས་ཉེ་ཞ་ཉེ་རང་མཉམ་པོ་དེ་ནས་ཆོ་འཕྲུལ་འགྲན་ཏེ་མ་ནས་འདུག་ཅེས་མན་ཟེར་འདུག། ཉེ་རང་ཨ་ནས་ཤོར་ཏོག་ལོ་ཟེར་འདུག། ད་ཉེ་རང་དེ་ནས་ཁོང་ལ་དེ་ནས་ཆོ་འཕྲུལ་ཅིག་སྟན་ན་མཛད། དེ་ནས་ཟེར་ཏེ་ཞུ་བ་ཕུལ་ཏོ། དེ་ནས་ཡང་སྟོན་པ་ཤཱཀྱ་ཐུབ་པས་ད་ཅི་རྒྱལ་པོ་གཟུགས་ཅན་སྙིང་པོ་ཞུ་བ་ཙོགས་ལ་ཉེ་རང་ས་ཀྱད་པོ་གྲ་སྒྲིག་མཛད། དེ་ནས་དུས་ཚོད་པོ་ངས་ཞུ་ཡིན་ཟེར་ཏེ་ནང་ཞུ་བ་ཅིག་པོ་ནི་དེ་ནས་ཡང་ཁོང་ཡང་གྲ་སྒྲིག་ཅོ་ག་ནི་བྱེད་དོ་ས་ཀྱད་པོ། ད་དེ་ན་ཙོགས་ལ་དེ་ནས་ཡང་སྟོན་པ་ཤཱཀྱ་ཐུབ་པ་ཁྱེར་ཏེ་ཐོ་རེ་གཟིགས་པོ་ཁྱེར་ཏེ་ད་ཡངས་པ་ཅན་ང་ཏང་ཝེ་ཤ་ལི་ནས་ཡང་སྐྱོད་སལ་ཏོ། ཡང་ཅུབ་བཅད་དེ་དེ་ནས་སྐྱོད་དེ་ནང་ད་ང་ཏང་ཨ་རུ་སྐྱོད་དོ། ཀོའུ་ཤམ་བི་དེ་ནས་ཡུལ་ཀོའུ་ཤམ་བི་ཟེར་ས་དེ་ནས་ཕེབས་སལ་ཏོ། ད་དེ་རུ་ཁྱེར་ཏེ་ནང་རྒྱལ་པོ་སུ་བཞུགས་ཏེ་ཀྱག་ཟེར་ན་ད་དེ་བོ་ཁྱེར་ཏེ་ད་ཤོར་ཏེ་སྐྱོད་ས་ཙོགས་པོ་ང་ཏང་ཕེབས་སལ་ས་ཙོགས་པོ་ད་ཡུལ་གསུམ་པ་བོ་ཡིན་ནོག་པ། མ་ག་དྷ་ནས་དེ་ནས་ང་ཏང་ཡངས་པ་ཅན་ལ་ཕེབས། ཡངས་པ་ཅན་ནས་ད་ཀོའུ་ཤམ་བི་ཕེབས། ད་ཀོའུ་ཤམ་བི་ཁྱེར་ཏེ་རྒྱལ་པོ་དེ་ནས་ཨུ་ཏྲ་ཡ་ན་ཟེར་མཁན་པོ་བཞུགས་སུ་འདུག། ད་ཁོང་ཡོད་ས་ཕེབས་སལ་ཏོ། ད་དེ་ན་ཙོགས་ལ་དེ་ནས་ད་སྟོན་པ་ཤཱཀྱ་ཐུབ་པ་ད་ཡུལ་པད་མ་ནས་བདུན་བརྒྱད་ཚུགས་པ་དེ་ནས་དེ་ཟུག་ཕེབས་སལ་ཏོ། ད་ང་ཏང་ཡི་ག་ཚིར་ཚིར་ལ་ད་ཚང་མ་རེ་རེ་རེ་བཅོས་ཏེ་གསལ་པོ་བཅོས་ཏེ་མ་ཞུ་ལ། དེ་ནས་ང་ཏང་ཁ་ཏང་ཁ་ཏང་ཡུལ་གུན་ནི་མིང་གུན་ཞུ་ན། ད་གོ་མ་ང་ཏང་དེ་ནས་རྒྱལ་པོའི་ཁབ་ནས་དེ་ནས་དེ་རུ་ཁྱེར་ཏེ་ན་རྒྱལ་པོ་སུ་འདུག་ཟེར་ན་རྒྱལ་པོ་དེ་ནས་གཟུགས་ཅན་སྙིང་པོ་ང་ཏང་རྒྱལ་པོ་བིམ་བི་ས་རའི་དེ་ནས་གྲ་སྒྲིག་མཛད་ས་དེ་ཁྱེར་རཱཇ་གར་ཧ་ཡིན་ནོག་པ། བི་ཧར་ན་དེ་ནས་ཕེབས་སལ་ཏེ་ཆོ་འཕྲུལ་མ་འགྲན་ན་ལ་དེ་ཀ་ནས་ཕེབས་ཏེ་དེ་ནས་ཡངས་པ་ཅན་ཝེ་ཤ་ལི་ཕེབས་སལ་ས། ད་ཡངས་པ་ཅན་ལ་དེ་ནས་དེ་རུ་ཁྱེར་ཏེ་ནང་དབང་ཅོ་མཁན་མོ་ཁྱེར་ཏེ་ལི་ཙ་བི་ཚང་མ་ཡིན་ནོག་པ། ད་དེ་ཀ་ནས་དེ་ནས་ཡང་དེ་ཀ་ཡང་ཆོ་འཕྲུལ་མ་འགྲན་ན་ལ་ད་དེ་ནས་ཡུལ་གསུམ་པ་བོ་ཁྱེར་ཏེ་ཀོའུ་ཤམ་བི་ཕེབས་སལ་ས། དེ་ནས་ཡུལ་ཀོའུ་ཤམ་བི་ཁྱེར་ཏེ་རྒྱལ་པོ་ཨུ་ཏྲ་ཡ་ན་ཞུ་མཁན་པོ་དེ་ནས་བཞུགས་སུ་འདུག། ད་ཨུ་ཏྲ་ཡ་ན་དེ་ནས་དེ་ཀ་ནས་དེ་ནས་ཡང་རྒྱལ་པོ་ཨུ་ཏྲ་ཡ་ནས་དེ་ནས་ཡུལ་ཀོའུ་ཤམ་བི་ལ་དེ་ནས་ཆོ་འཕྲུལ་མ་འགྲན་ན་ལ་དེ་ནས་ཡུལ་བཞི་པ་བོ་དེ་ཀ་ནས་ཝ་ར་གིར་ཟེར་ས་ཕེབས་སོ། ཝ་ར་གིར་ལ་དེ་ནས་ཁྱེར་ཏེ་ན་རྒྱལ་པོ་ཤུན་ཙི་ད་ཞུ་མཁན་པོ་བཞུགས་སུ་འདུག། དེ་རུ་ཕེབས་སོ། ད་དེ་ཀའང་ཡང་ཆོ་འཕྲུལ་མ་འགྲན་ན་ལ་དེ་ནས་དེ་སྟིང་པོ་ནས་ད་ཡུལ་ལྔ་པ་བོ་ཁྱེར་ཏེ་ང་ཏང་ཏི་ཀི་ཙ་ཤི་རིར་ཟེར་ས་དེ་ནས་ཕེབས་སལ་ཏོག། དེ་རུ་ཁྱེར་ཏེ་ན་རྒྱལ་པོ་ཁྱེར་ཏེ་ཨིནྡྲ་ཝ་མི་ཞུ་མཁན་མོ་བཞུགས་སུ་འདུག་ག་ལ་ལེ། ད་ལྔ་པ་བོ་ཡིན་ནོག་ཏོ། ཡང་དེ་ཀའང་དེ་ནས་ཆོ་འཕྲུལ་མ་འགྲན་ན་ལ་དེ་ནས་སྟོན་པ་ཤཱཀྱ་ཐུབ་པ་ཁྱེར་ཏེ་དེ་ནས་ཕེབས་ཏེ་ཡུལ་དྲུག་པ་བོ་ལ་ཕེབས་འདུག། ཡུལ་དྲུག་པ་བོ་ཁྱེར་ཏེ་ང་ཏང་ཝ་ར་ཎ་སི་ཡིན་ནོག། དེ་ནས་ཝ་ར་ཎ་སི་ཕེབས་སལ་འདུག། ཝ་ར་ཎ་སི་ཁྱེར་ཏེ་དེ་ཟ་ནས་དེ་ནས་དབང་བསྒྱུར་མཁན་པོ་རྒྱལ་པོ་ཚངས་བྱིན་ཞུ་མཁན་པོ་བཞུགས་སུ་འདུག། དེ་ནས་དེ་རུ་ཕེབས་སོ། ད་དེ་ཀའང་ཡང་ད་ཆོ་འཕྲུལ་འགྲན་ནས་ཟེར་ཏེ་གྲ་སྒྲིག་བཅོས་ཏེ་ཐོ་རེ་གཟིགས་པོ་ལ་དེ་ནས་ཡང་མ་འགྲན་ན་ལ་དེ་ནས་ཝ་ར་ཎ་སི་ནས་ཡང་སྟོན་པ་ཤཱཀྱ་ཐུབ་པ་ཁོ་རང་འཁོར་ནང་མཉམ་པོ་ཡུལ་བདུན་པ་བོ་ལ་ཕེབས་སལ་འདུག། དེ་རུ་ཕེབས་སལ་ཏོ། དེ་ནས་ཡུལ་བདུན་པ་བོ་ཁྱེར་ཏེ་སེར་སྐྱའི་དེ་ནས་ཤཱཀྱའི་རིགས་པོ་ཡིན་ནོག། ཁོང་ནས་དེ་ནས་ཁོ་རང་སྟོན་པ་ཤཱཀྱ་ཐུབ་པའི་དེ་ནས་ཁོང་རང་ཡུལ་དེ་ནས་ཤཱཀྱའི་རིགས་ཡིན་ནོག། སོང་པ་སང་དེ་རུ་ཕེབས་སལ་སོ། ད་དེ་རུ་ཁྱེར་ཏེ་ནང་དེ་ནས་པད་དེ་ཅི་ཤོག་དེ་ཀའང་ད་ཡང་འགྲན་ནས་ཟེར་ཏེ་གྲ་སྒྲིག་བཅོས་ཏེ་ཚང་མ་བཅོས་ནང་དེ་ནས་ཡང་ཐོ་རེ་གཟིགས་པོ་ལ་དེ་ཀའང་ཆོ་འཕྲུལ་མ་འགྲན་ན་ལ་ད་ཐ་མ་བོ་དེ་ནས་ཡུལ་བརྒྱད་པ་ཁྱེར་ཏེ་ང་ཏང་ཁོ་མཉན་ཡོད་ལ་ཕེབས་སལ་ཏེ་ནོག། ད་མཉན་ཡོད་ཞུས་ན་ང་ཏང་དག་ས་ཁོ་ནོག་པ། ད་ཤ་ར་བ་སྟི་ཤ་ར་བ་སྟི་ཡ་དེ་ནས་དེ་རུ་ཕེབས་སྐྱག་ཞུས་ཏེ་ཞུ་ནོག་པ། ད་དེ་བོ་ཁྱེར་ཏེ་ཡུལ་ཐ་མ་བོ་ཡིན་ནོག། ད་བརྒྱད་པ་བོ་དེ་རིང་དེ་རུ་ཁྱེར་ཏེ་ནང་དེ་ནས་རྒྱལ་པོ་གསལ་རྒྱལ་བཞུགས་ཏེ་དེ་ནོག། དེ་ནས་རྒྱལ་པོ་གསལ་རྒྱལ་བཞུགས་ས་ལ་དེ་ནས་དེ་ཀ་ད་སྟོན་པ་དྲུག་པོའང་མཉམ་པོ་རྒྱབ་ནས་དེ་ནས་བདས་ཏེ་སླེབས། དེ་ཀ་མ་ཚད་ད་ཡང་རྒྱལ་པོ་ཚང་མའང་དེ་ནས་རྒྱབ་ནས་དེ་ནས་པད་མཉམ་པོ་ལྟ་སྐྱོད་དེ་ནོག། ད་ཅི་དེ་ཡུལ་ཚང་མའི་རྒྱལ་པོ་ད་རྒྱལ་པོ་སུ་སུ་དེ་ནས་དེ་ཚང་མས་དེ་ནས་འཁོར་མང་པོ་མཉམ་པོ་ཁྲིད་དེ་སྐྱོད་དེ་ནོག། ད་རྒྱལ་པོ་ང་ཏང་ཞུས་ན་རྒྱལ་པོའི་ཁབ་བེ་དེ་ནས་ང་ཏང་རྒྱལ་པོ་བིམ་བི་ས་ར་ཡང་ནི་རྒྱལ་པོ་གཟུགས་ཅན་སྙིང་པོ་མཉམ་པོ་དེ་ནས་འཁོར་ཁྲི་ཕྲག་14་དེ་ནས་མཉམ་པོ་སྐྱོད་པིན་ཞུ་ར། དེ་ནས་གཉིས་པ་བོ་ཁྱེར་ཏེ་དེ་ནས་ཡངས་པ་ཅན་དེ་ནས་ལི་ཙ་བི་པ་དེ་ནས་འཁོར་ཙམ་ཡོངས་ཏོག་ཟེར་ན་དེ་ནས་འཁོར་ཁྲི་ཕྲག་7་དེ་ནས་མཉམ་པོ་དེ་རུ་ད་གཟིགས་ས་ཆོ་འཕྲུལ་གཟིགས་ས་ལ་སྐྱོད་དོ། དེ་ནས་གསུམ་པ་བོ་ཁྱེར་ཏེ་ནང་དེ་ནས་ཡུལ་ཀོའུ་ཤམ་བི། ཡུལ་ཀོའུ་ཤམ་བི་དེ་ནས་རྒྱལ་པོ་ཨུ་ཏྲ་ཡ་ནའི་འཁོར་དེ་ནས་སྟོང་ཕྲག་80000་ཞུ་རུག། སོང་པ་སང་སྟོང་ཕྲག་80000་འཁོར་དེ་ནས་མཉམ་པོ་ཡོངས་པིན་ཞུ་ཙོག། སོང་པ་དེ་ནས་དེ་སྟིང་པོ་ནས་ཡུལ་ཝ་ར་གིར་བཞི་པ་བོ། ཡུལ་ཝ་ར་གིར་ལ་ཏེ་ནེ་རྒྱལ་པོ་ཤུན་ཙི་ད་ཞུ་ཁན་པོ་མཉམ་པོ་འཁོར་ཏེ་ནེ་ཁྲི་ཕྲག་ལྔ་ཏེ་ནེ་མཉམ་པོ་ཕེབས་ཏོ། ཏེ་ན་ཙོགས་ལ་ཏེ་ནེ་ད་ལྔ་པ་བོ་ཁྱེར་ཏེ་ན་ང་ཏང་ཡུལ་ཏི་ཀི་ཙ་ཤི་རི་རི་ཟེར་ཁན་པོ་ཨིན་ནོག། ད་ཏེ་ནེ་རྒྱལ་པོ་ཁྱེར་ཏེ་ན་ཨིནྡྲ་ཝ་མི་ཞུ་ཁན་པོ་མཉམ་པོ་འཁོར་ཏེ་ནེ་ཁྲི་ཕྲག་དྲུག་ཏེ་ནེ་མཉམ་པོ་ཡོངས་པིན་ཞུ་ར། ད་ཏེ་ན་ཙོགས་ལ་ཏེ་ནེ་ད་ང་ཏང་དྲུག་པ་བོ་ཨིན་ནོག། ཏེ་ནེ་ཝ་ར་ཎ་སི། ཏེ་ནེ་ཝ་ར་ཎ་སི་ནེ་ཏེ་ནེ་རྒྱལ་པོ་ཚངས་བྱིན་ཞུ་ཁན་པོ་མཉམ་པོ་ཏེ་ནེ་འཁོར་ཁྲི་ཕྲག་ཏེ་ནེ་80་ཏེ་ནེ་སྐྱོད་པིན་ཞུ་ར། ཏེ་ནེ་ཏེ་ཀ་ནེ་ཏེ་ནེ་བདུན་པ་བོ་ཁྱེར་ཏེ་ན་ཏེ་ནེ་སེར་སྐྱ་ཏེ་ནེ་ཤཱཀྱའི་རིགས་ཏེ་ནེ་ཀ་པི་ལ་ཝསྟུ་ནེ་ཨིན་ཀྱག། ཏེ་ནེ་སོང་པ་སང་ད་ཏེ་ནེ་ཤཱཀྱའི་རིགས་ཏེ་ནེ་འཁོར་ཙམ་ཡོངས་ཏོག་ཟེར་ན་འཁོར་ཁྲི་ཕྲག་དགུ་ཏེ་ནེ་མཉམ་པོ་ཡོངས་ཏོག། ད་ཏེ་བོ་ཁྱེར་ཏེ་ཨ་ནེ་ཡོང་ཁན་པོ་སོང་། ད་ཁོ་རང་ཐ་མ་ཏེ་ནེ་ཡུལ་ཁྱེར་ཏེ་ན་མཉན་ཡོད་ཨིན་ནོག་པ། ཤ་ར་བ་སྟི། ཤ་ར་བ་སྟི་ཡ་ཁྱེར་ཏེ་ན་ད་ཏེ་ཡུལ་ལི་མི་ཚང་མ་ཡོད་ཀྱག་པ། ཏེ་ཡུལ་ལི་ན་ཏེ་ནེ་འཁོར་མ་ནེ་ད་ཁྲི་ཕྲག་མང་པོ་ཡོད་འགྲོ་པ། སོང་པ་ཏེ་བོ་ཚང་མ་ཏེ་ཀ་ད་འཛོམས་ཏེ་ཡོད་ཀྱག་པ། ད་ཏེ་བོ་ཚང་མའང་འཛོམས། ད་སྟོན་པ་དྲུག་པོའང་ཏེ་ཀ་འཛོམས་ཏེ། ཏེ་ནེ་ད་རྒྱལ་པོ་ང་ཏང་མཉན་ཡོད་དི་རྒྱལ་པོ་གསལ་རྒྱལ་ཞུ་ཁན་པོས་ཏེ་ནེ་ད་ཏེ་བོ་ཚང་མ་ལ་ཏེ་ནེ་ད་རྒྱལ་པོ་ཚང་མ་ད་ཏེ་ཀ་ཁོང་ནེ་ད་བཞུགས་ས་ནེ་ཏེ་ཚང་མ་ད་གཞན་མ་རྒྱལ་པོ་ཚང་མའང་ད་རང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 ་ཕྱོགས་ནེ་ད་ཁུར་ཏེ་ཡོངས་ཏེ་ནོག་པ། ཅི་ཚང་མ་རྒྱགས་ཆུ་ཁུར་ཏེ་ཡོངས་ཏེ་ཟེར་ཤེས་མེད་ན་ང་ཏང་སོང་པ་ཏེ་ཚང་མ་ཁུར་ཏེ་ཡོངས་ཏེ་ད་ཚང་མ་ཏེ་ཀ་འཛོམས་ཏེ་ཡོད་ད་ནང་ཏེ་ནེ་ད་ཡང་ང་ཏང་སྟོན་པ་དྲུག་པོ་མུ་སྟེགས་པའི་སྟོན་པ་དྲུག་པོ་ཁྱེར་ཏེ་ན་རྒྱལ་པོ་གསལ་རྒྱལ་ལ་ད་སྔ་ནེ་ཙོགས་ལ་ཞུས་སོ། ཏེ་ནེ་ད་དགེ་སྦྱོང་གོ་ཏ་མ་ཏེ་ནེ་ཤཱཀྱ་ཐུབ་པ་ཁྱེར་ཏེ་ན་ཁོ་མ་ནེ་ད་ཡུལ་ཨི་ཙམ་ཞིག་བདུན་བརྒྱད་པོ་ཚང་མ་ཏེ་ནེ་འགོམས་ཏེ་ཏེ་ནེ་ཁོ་མ་ནེ་ཤོར་ཏེ་སོང་། ད་གྲ་སྒྲིག་པོ་བཅོས་ཏེ་ཐོ་རེ་ང་ཞ་ཆོ་འཕྲུལ་འགྲན་ཨིན་ཟེར་ཨིན་ནང་པད་ཏེ་མ་ནེ་ཁོ་ཤོར་ཏེ་སོང་། ཏེ་ནེ་ད་ཉེ་རང་ཏེ་ནེ་ཨི་ཀ་ད་ང་ཞ་ཚང་མ་འཛོམས་ཏེ་ཨིན་ནོག། ཨི་ཀ་ད་ཉེ་རང་ཏེ་ནེ་ས་ཀྱད་པོ་ཨི་ཟུག་མཛད་དེ་ང་ཞ་ཨི་ཀ་ད་ཆོ་འཕྲུལ་འགྲན་བཅུག་ཟེར་ཏེ་ཏེ་ནེ་ཞུ་ར། ཏེ་ནེ་ཏོ་ཞུ་བ་ཅིག་པོ་ནེ་ཏེ་ནེ་རྒྱལ་པོ་གསལ་རྒྱལ་པད་མ་ནེ་རྒོད་ཅེས་ཡོང་དོ། པད་མ་ནེ་ཧ་ཧ་བཏང་སྟེ་ཏེ་ནེ་ཁོ་རྒོད་ཅེས་ཡོངས་ཏེ་ད་ཁྱོ་ཞ་ཏེ་ནེ་པད་མ་ནེ་བཅོམ་ལྡན་འདས་ཤཱཀྱ་ཐུབ་པ་ཁྱེར་ཏེ་ཨི་ཙམ་ཏེ་ནེ་ངོ་མཚར་ཆེན་མོ་ཏེ་ནེ་པད་མ་ནེ་བསམ་གྱིས་མི་ཁྱབ་པ་ཞིག་ཨིན་ནོག། ཏེ་ནེ་ཅིའི་ཕིའ་ཁྱོ་ཞ་ཏེ་ནེ་ཅི་ཤོག་ད་པད་མ་རབས་ཏེ་ནེ་ཅང་མ་ཤེས་ཁན་ཞུས་ཏེ་ཞུ་ར། པད་མ་ནེ་ཅང་མ་ཤེས་ཁན་གུན་ཏེ་ནེ་ཆོས་སི་རྒྱལ་པོ་ང་ཏང་དྷརྨ་རཱ་ཛ་ཞུ་ནོག་པ། ད་དྷརྨ་རཱ་ཛ་ཆོས་སི་རྒྱལ་པོ་དང་མཉམ་པོ་ཏེ་ནེ་ཁྱོ་ཞ་ཆོ་འཕྲུལ་འགྲན་ཅེས་པོ་ཁྱེར་ཏེ་པད་མ་ནེ་ཁྱོ་ཞ་པད་མ་ནེ་མང་སྟེ་ཡང་མ་རབས་ཨིན་ནོག་ཟེར་ཏེ་ཏེ་ནེ་ཁོང་ཏེ་ཀ་ཞུ་ར། ད་ཨིན་ནའང་ད་ཏེ་བོ་ཟེར་ནའང་ད་སྟོན་པ་དྲུག་པོ་པད་མ་ནེ་ད་མ་ནེ་ད་ཁོང་ལ་མ་ནེ་ཏེ་ཅི་ཤོག་ཡིད་ཆེས་པོ་མ་ཧྲན་ཏེ་སོང་སྟེ་ཀྱག་པ། ཁོ་རང་བོ་ནི་ཀ་ཅི་ཟེར་ན་ཡུལ་དྲུག་བདུན་བརྒྱད་ནེ་མ་ནེ་ད་མ་འགྲན་ན་ལ་སྟོན་པ་ཤཱཀྱ་ཐུབ་པ་ཕེབས་ས་ལ་ནང་ད་ཁོང་ནེ་མ་ནེ་ཏེ་ཡིད་ཆེས་པོ་མ་ནེ་ཅག་ཉན་ཅེས་མེད་ཀྱག་པ། ད་མ་ནེ་འགྲན་ཏེ་མ་ནེ་ད་བདེན་ཆེ་ཤེས་མ་ནེ་ཡོད་མེད་ཀྱག་པ། ཁོ་འགྲན་ཨིན་ཟེར་ནའང་ཨི་པད་མ་ནེ་མ་འགྲན་ན་ལ་ད་ཤོར་ར་ཅིག་ནང་སྐྱོད་ས་ལ་ཅིག་པོ་ནེ་ད་པད་མ་ནེ་ཤོར་ཁན་ཙོགས་ཤིག་མཐོང་ནོག་པ། ད་ང་ཏང་འོངས་པའི་མི་བོའི་བསམ་བློའི་ནང་ད་པད་མ་ནེ་ད་ཡུ་མ་ནེ་བདེན་པ་ཤོར་ཏེ་ནོག། ད་ཁོ་མ་ནེ་འགྲན་རྒྱུ་མེད་དེ་ནོག། ང་ཏང་བསམ་མ་ནོག་པ། མི་བོ་ནེ་ལྟོས་ད་ཁོ་མ་ནེ་བདེན་པ་ཡོད་ཅེས་མི་རུ་ཁེ་ཟེར་ཏེ་ང་ཏང་མི་བོ་ནེ་སྤེ་ར་བཏང་ཅེས་མ་ནེ་མེད་དེ་ནོག་ཉེ་རང་ཟེར་ཏེ་ཟེར་ཅེས་མ་ནེ་མི་ག་ཅི་འོ་ཏེ་ཙོགས་ལ་ད་པད་མ་ནེ་ཁོ་མ་ནེ་མེད་དེ་ནོག་ཅང་མ་ནེ་སྟན་རྒྱུ་བཅོ་རྒྱུ་མེད་དེ་ནོག་ཟེར་ཁན་ཙོགས་ལ་ད་པད་ཡིད་ཆེས་སོང་སྟེ་ཡོད་ད་ནང་ཏེ་ནེ་ད་ཅི་ཅན་ཁོ་བོ་ལ་མ་ནེ་སྤེ་ར་ཟེར་ཏེ་མ་ནེ་ཧ་གོ་ཅེས་མེད་ཀྱག་པ། ཏེ་ནེ་རྒྱལ་པོ་གསལ་རྒྱལ་ལ་ཏེ་ཟུག་ཟེར་ཏེའང་ཏེ་ནེ་པད་མ་ནེ་ཧ་མ་གོ་ནང་ཏེ་ནེ་ད་རྒྱལ་པོ་གསལ་རྒྱལ་ལ་ཏེ་ནེ་ཏེ་ན་ཙོགས་ལ་ཏེ་ནེ་སྟོན་པ་ཤཱཀྱ་ཐུབ་པ་ཏེ་ནེ་བཀའ་འདྲི་ཞུས་སོ། ཏེ་བོ་ཁྱེར་ཏེ་ནང་ད་ཁོ་ནེ་ཁྱེར་ཏེ་ནང་ཉེ་རང་ཏེ་ཟུག་ཏེ་ནེ་ཡུལ་བདུན་བརྒྱད་ཏེ་ཟུག་ཉེ་རང་ཤོར་ཏོག་ཟེར་འདུག། ད་ཉེ་རང་མ་ནེ་ཏེ་ནེ་ཁོང་ལ་ད་ཆོ་འཕྲུལ་བསྟན་ཏེ་ཏེ་ནེ་ཨི་ཚང་མའི་ཏེ་ནེ་ལྟ་བ་ངན་པ་བོ་ཉེ་རང་འཇོམས་ཅེས་སི་ཕིའ་ཉེ་རང་ཆོ་འཕྲུལ་བསྟན་ན་མཛད་ཏེ་ནེ་ཟེར་ཏེ་ཞུ་བ་ཕུལ་དོ། སོང་པ་སང་ཏེ་ནེ་བཅོམ་ལྡན་འདས་སི་ཏེ་ནེ་ངས་ཆོ་འཕྲུལ་བསྟན་ཨིན། ཏེ་ནེ་ཁྱོ་རང་ཏེ་ནེ་ས་ཀྱད་པོ་ཏེ་ནེ་གྲ་སྒྲིག་ཅོས། ཏེ་ནེ་དུས་ཚོད་པོ་ཏེ་ནེ་ངས་ཉེ་རང་ཞུ་ཨིན་ཞུས་ཏོ། ཏེ་ནེ་ཏེ་བོ་ཞུས་ཏེ་ད་རྒྱལ་པོ་གསལ་རྒྱལ་ལ་ཁོ་རང་བློན་པོ་ཚང་མ་ཏེ་བཀའ་སལ་ཏེ་ཏེ་ནེ་པད་མ་ནེ་ད་ས་ཀྱད་ཚང་མ་ང་ཏང་བསྡུས་ཏེ་གཙང་མ་ཅོས་ཏེ་ད་རྡོ་ཤག་མ་ཏེ་ཟུག་ཡོད་ན་སལ་ཏེ་ད་ཏེ་ཀ་ཏེ་ནེ་ང་ཏང་མེན་ཏོག་ནང་སྤོས་ནང་ཏེ་ནེ་སྤོས་སི་ཆུ་ཏེ་ཙོགས་བཀྲམས་ཏེ་དྲི་མ་ཞིམ་པོ་ང་ཏང་ཏེ་ཟུག་བཀྲམས་ཏེ་མེན་ཏོག་བཀྲམས་ཏེ་ཏེ་ནེ་ད་ཏེ་ཀ་ང་ཏང་སེང་གེ་ཁྲི་བཙུགས་ཏེ་ཏེ་ནེ་ད་ དེ་ནས་རྒྱལ་མཚན་ཙོགས་ད་དེ་ཟུག་ང་ཏང་རྒྱལ་མཚན་ཞུས་ན་དག་ས་ང་ཏང་དགོན་པ་བ་ནི་ཁ་ཐོག་ག་དེ་ནས་མཇལ་རྒྱུ་ཡོད་ཀྱག་པ། རྒྱལ་མཚན་ལ་ང་ཏང་ཝིག་ཊོ་རི་བེ་ནར་ཞུ་ནོག་པ། འོ་དེ་ཙོགས་དེ་ནས་དེ་ཙོགས་བླངས་ཏེ་ད་པད་ལྡེ་མོ་བཅོས་ཏེ་ད་ང་ཏང་མ་ནས་ཨོ་ལིམ་པིག་ཅིག་རྩེ་ཙོགས་ལ་ད་ཕྱོགས་ཚང་མ་ནས་སྤྱི་སྟོང་ཚང་མ་བཀྲམས་ཏེ་ད་ལྡེ་མོ་བཅོས་ཙོགས་པ། ད་དེ་ཙོགས་ལ་ཚང་མ་བཀྲམས་ཏེ་གྲ་སྒྲིག་བཅོས་ཏེ་ནང་དེ་ནས་ད་བོད་ཟླ་དང་པོའི་ང་ཏང་ཚེས་པ་1་གི་ཞག་ནས་དེ་ནས་ད་འི་ཆོ་འཕྲུལ་འགྲན་ཅེས་པོ་འགོ་བཙུགས་ཀྱག་ཞུ་ནོག་ཧ་ལ་ལེ། སྤྱི་ཟླ་ར་བའི་ཚེས་1་གི་ཉིན་ཞུ་ར་སོང་པ་སང་ད་བོད་ཟླ་དང་པོའི་དེ་ནས་ང་ཏང་ཚེས་1་གི་ཞག་ཙོགས་པོ་ནས་ད་ཆོ་འཕྲུལ་ཉི་མ་དང་པོ་འགོ་བཙུགས་ཀྱག་ཧ་ལ་ལེ། ད་དེ་ཞག་ཁྱེར་སྦྱིན་བདག་པོ་ཁྱེར་ཏེ་ང་ཏང་མཉན་ཡོད་དི་རྒྱལ་པོ་དེ་ནས་ཡང་ནི་ང་ཏང་ཤ་ར་བ་སྟིའི་རྒྱལ་པོ་ཁྱེར་ཏེ་ནང་དེ་ནས་རྒྱལ་པོ་གསལ་རྒྱལ་ལེ་དེ་ནས་གྲ་སྒྲིག་བཅོ་མཛད་ཀྱག། དེ་ནས་ད་དེ་ཞག་ག་དེ་ནས་ཁོང་དེ་ནས་བཅོམ་ལྡན་འདས་ལ་འདོན་ཐང་ནང་དེ་ཟུག་ཚང་མ་དེ་ནས་གྲ་སྒྲིག་ཅམ་བཅོས་ཏེ་དེ་ནས་ཤ་མ་ནང་དེ་ནས་ད་འདོན་ཐང་དེ་ནས་འདོན་ཏེ་སྟིང་མ་ང་ཏང་ད་སོ་ཤིང་ཡོང་ཆོག་པ་ང་ཏང་སོ་འདྲུ་ཅེས་སི་ཤིང་དེ་ནས་བཅོམ་ལྡན་འདས་སི་དེ་ཚེམས་ཤིང་པོ་ཁྱེར་ཏེ་ནང་པད་དེ་དེའོ་ཁྱེར་ཏེ་ཅི་ཞུ་ཆོག་གོ། ཁོ་སེ་ན་བཙུགས་སལ་ཏོ། དེ་སྐམ་པོ་ནོག་པ་ད་དེ་སོ་གཙང་མ་ཅོ་ཅེས་སི་ཤིང་པོ་ཁྱེར་ཏེ་ནང་ད་ཚེམས་ཤིང་པོ་ཁྱེར་ཏེ་དེའོ་ཁྱེར་ཏེ་སེ་ན་བཙུགས་པ་ཅིག་ནང་དེ་ན་མ་ལ་བཙུགས་མ་ཐག་ག་དེ་ནས་མ་ནས་དེའོ་པད་ཁོལ་བཏང་སྟེ་སྐྱེས་ཏེ་པད་ཡལ་ག་ལོ་མ་སྐྱེས་ཏེ་མ་ཚད་པད་མ་ནས་ཆེན་མོ་མ་ནས་ཐོག་ཚད་མ་ནས་ང་ཏང་དཔག་ཚད་500་ཚུགས་པ་དེ་ཙམ་ཞིག་རིང་མོ་དེ་ནས་མཐོན་པོ་སྐྱེས་ཏོ། དེ་ནས་ཡལ་ག་ལོ་མ་ཚང་མ་པད་མ་ནས་དེ་ཡ་གཞོན་ཚང་མ་ཁེབས་ཆ་ཅེས་ཤིག་པད་དེ་ནས་མེན་ཏོག་ཀུན་ཁྱེར་ཏེ་ནང་པད་མ་ནས་ང་ཏང་ཤིང་རྟའི་འཕང་ལོ་ཙམ་རིག་དེ་ནས་ད་དེ་འབྲས་བུ་བོ་ཁྱེར་ཏེ་ནང་དེ་ཙམ་ཆེན་མོ་མ་ནས་བུམ་པ་རིག་ཟེར་རིག་ཀ་བའི་ནང་ང་ཏང་མ་ནས་བྲེ་ལྔ་ཤོང་ཅེས་སི་དེ་ཙམ་ཚད་ཙོགས་ཤིག་ད་ང་ཏང་བྲེ་ཟེར་ན་ང་ཏང་འབོ་ཙོགས་ཤིག་ནོག་པ། ད་དེ་ཡལ་ག་ལོ་མ་ཚང་མ་པད་མ་ནས་རིན་པོ་ཆེ་སྣ་བདུན་ལ་འགྲུབ་མཁན་མ་ཚད་དེ་ཚང་མ་པད་མ་ནས་ཚོན་མདོག་སྣ་ཚོགས་ཡོད་མཁན་དེ་ཀ་ནས་འོད་པད་མི་འདྲ་མི་འདྲ་ལྡེ་མོ་འབར་ཏེ་མ་ནས་ཉི་མ་ཟླ་བའི་འོད་རང་པད་མ་ནས་ནོག་ནོག་གྱུར་ཅེས་འོ་དེ་ཙོགས། དེ་ནས་པད་ད་དེ་ཀ་ནས་པད་ཤིང་སྡོང་པོའི་ཀ་ནས་དེ་ནས་དྲི་མ་ཞིམ་པོ་ཡོངས་ཏེ་པད་མ་ནས་ཐག་རིང་ན་མ་ནས་སུའི་པད་མ་ནས་ང་ཏང་དེ་དྲི་མ་ཚོར་ན་པད་སེམས་མེད་ན་ཞི་བདེ་ཡོང་ཅེས། དེ་མ་ཚད་དེ་ཤིང་སྡོང་པོའི་ཀ་ནས་དེ་ནས་པད་མ་ནས་ཆོས་སི་སྒྲ་འབྱུང་ཅེས་ཙོགས། འོ་དེ་ཙོགས་དེ་ནས་ཤིང་སྡོང་ཅིག་དེ་ནས་སྤྲུལ་ལ་མཛད་པ་ནང་ཆོ་འཕྲུལ་བསྟན་ཏེ་སོང་པ་དེ་མ་ནས་པད་མ་ནས་མི་ཚང་མས་དེ་ནས་པད་སེམས་མེད་ན་དེ་ཀ་ཡོད་ཀ་ནས་ད་མི་མ་ནས་འབུམ་ཕྲག་མང་པོ་འཛོམས་ཏེ་ཡོད་ཀྱག་པ། ད་དེའོ་ཚང་མ་དེ་ཀ་དེ་ནས་མ་ནས་སེམས་འདུལ་ཏེ་པད་དད་པ་སོང་སྟེ་པད་མ་ནས་མང་པོ་དེ་ནས་དེ་ཀ་ད་འབྲས་བུ་ཐོབ་སྟོག་ཟེར་ཏེ་ཞུ་ར་སོང་པ་འབྲས་བུ་ཐོབ་ཀྱག་ཞུ་ནོག། དེ་ནས་མང་པོ་ཞིག་དེ་ནས་ལྷ་ནང་དེ་ཟུག་ག་དེ་ནས་སྐྱེས་ཀྱག་ཞུས་ཏེ་ཞུ་ར། ད་དེ་ཉི་མ་དང་པོ་ནོག། དེ་ནས་ད་ཉི་མ་གཉིས་པའི་ཞག་ག་དེ་ནས་སྦྱིན་བདག་པོ་ཁྱེར་ཏེ་རྒྱལ་པོ་ཨུ་ཏྲ་ཡ་ན་མཛད་མཁན་ཡིན་ཅི་དོ། དེ་ནས་ཁོང་དེ་ནས་བཅོམ་ལྡན་འདས་ནང་ཚང་མ་དེ་ཀ་སྤྱན་དྲངས་ཏེ་དེ་ནས་དེ་ཞག་ག་དེ་ནས་བཅོམ་ལྡན་འདས་སི་དེ་ནས་སྐུའི་ཡ་གཞོན་ལ་དེ་ནས་པད་མ་ནས་རིན་པོ་ཆེའི་རི་གཉིས་དེ་ནས་སྤྲུལ་ལ་མཛད་མཁན་ཡིན་ཅི་དོ། སོང་པ་སང་ད་དེ་བོ་ཁྱེར་ཏེ་པད་མ་ནས་མཐོན་པོ་མ་ནས་ལྡེ་མོ་དེ་རི་གཉིས་ཀ་པད་མ་ནས་མཐོན་པོ་ནང་ལྡེ་མོ་ནང་དེ་ནས་དེ་ཀ་པད་མ་ནས་རིན་པོ་ཆེ་སྣ་ཚོགས་སེ་དེ་ནས་ང་ཏང་ཚོན་མདོག་པད་དེ་ཙོགས་འོད་ལྷག་ལྷག་ཅོ་མཁན་དེ་ན་དེ་ཀ་མ་ནས་པད་གཅིག་པའི་ཀ་དེ་ནས་ང་ཏང་པད་མ་ནས་ཤིང་རི་གཅིག་པའི་ཀ་པད་མ་ནས་ཤིང་འདྲ་མི་འདྲ་ཤིང་རིགས་སྣ་ཚོགས་སྐྱེ་མཁན་དེ་ནས་དེ་ཀ་དེ་ནས་མེན་ཏོག་ནང་འབྲས་བུ་དེ་ཙོགས་པད་མང་པོ་རྒྱས་མཁན་དེ་ནས་ད་དེ་ཀ་མ་ནས་ང་ཏང་སྐད་མ་ནས་སའུན་ཌ་ཞུ་ཆོག་པ་མ་ནས་སྐད་དེ་ལྡེ་མོ་སྙན་པོ་ཡོང་མཁན་དེ་ཙོགས་ཤིག་སྤྲུལ་ལ་མཛད་དོ་རི་གཅིག་པོ། ད་རི་གཉིས་པའི་ནང་ནས་དེ་ནས་གཅིག་པོ་ཁྱེར་ཏེ་ནང་པད་མ་ནས་རྩེ་མོ་ཨ་ཁྱེར་ཏེ་ནང་རིའི་རྩེ་མོ་བོ་ལ་དེ་ནས་འབྲས་བུ་རོ་བརྒྱ་དང་ལྡན་མཁན་པད་དེ་ནས་ཞིམ་པོ་མངར་མོ་དེ་ཙོགས་ཅན་ཅིག་དེ་ནས་དེ་སུའི་ཟ་ནང་དེ་ནས་པད་མ་ནས་ཡིད་ཚིམ་ཅེས་ཅན་ཅིག་འོ་དེ་ཙོགས་དེ་ནས་དེ་རི་དེ་ནས་རྩ་བོ་ཁྱེར་ཏེ་པད་འཇམ་པོ་དེ་ནས་མངར་མོ་དེ་ཙོགས་དེ་ནས་ཀ་བོ་ཁྱེར་ཏེ་དུད་འགྲོ་ནང་དེ་བོ་ནས་དེ་ནས་ཟ་ན་དེ་ནས་པད་ཡིད་ཚིམས་ཏེ་པད་མ་ནས་དེ་ཙོགས་ཤིག་དེ་ནས་དེ་བོ་མཐོང་སྟེ་མི་མང་པོ་དེ་ནས་སེམས་འགྲོལ་ཏེ་དེ་ནས་བླ་མེད་བྱང་ཆུབ་པ་དེ་ནས་སེམས་བསྐྱེད་ཀྱག་ཞུས་ཏེ་དེ་ནས་མཐོ་རིས་ནང་ལྷའི་དེ་ཟུག་སྐྱེ་ཀ་ནང་དེ་ནས་དེ་ཀ་ན་པད་མང་པོ་ཡོངས་ཀྱག་ཞུ་ནོག། ད་དེ་སྤྲུལ་པ་བོ་མཐོང་སྟེ་ད་དེ་ཉི་མ་གཉིས་པའི་ཞག་ཡིན་ནོག། དེ་ནས་ད་ཉི་མ་གསུམ་པའི་ཞག་ག་དེ་ནས་རྒྱལ་པོ་ཤུན་ཙི་ད་ཞུ་མཁན་པོས་དེ་ནས་སྤྱན་དྲངས་ཏེ་དེ་ཞག་ག་དེ་ནས་ཁོང་དེ་ནས་སྦྱིན་བདག་མཛད་མཁན་ཡིན་ཅི་དོ། སོང་པ་སང་དེ་ཞག་ག་དེ་ནས་བཅོམ་ལྡན་འདས་སི་དེ་ནས་ཞབས་བསིལ་མཁན་ང་ཏང་ཡང་ན་རྐང་པ་བཀྲུ་མཁན་ནི་དེ་ནས་ཆུ་ཞུ་ཆོག་པ་ཞབས་བསིལ་མཁན་ནི་དེ་ཆུ་བོ་ཁྱེར་ཏེ་དེ་ནས་ས་ཕོ་བ་གཅིག་པོ་ནས་ དེ་ཀ་པད་མ་ནེ་དེ་ཆུ་བོ་ཁོ་རང་པད་མ་ནེ་རྫིང་པད་མ་ནེ་ཆེན་མོ་ཞིག་ཡ་དེ་ནེ་སྤྲུལ་ལ་མཛད་དེ་ཅི་དོ། པད་རྫིང་ཆེན་མོ་ཞིག་ན་སྤྲུལ་ཏེ་དེ་ན་ཆུ་གང་སྟེ་ཡོད་ཁན་དེ་ཅི་ཤོག་ཡ་གཞོན་པད་མ་ནེ་མ་ནེ་དཔག་ཚད་200ཞིག་ཚུགས་པ་ལ་པད་མ་ནེ་དེ་ཙམ་ཞིག་ཡོད་ཁན་ང་ཏང་ཁོར་ཡུག་པོ་སོང་པ་དེ་ཙོགས་སེ་དེ་ནེ་རྫིང་ཆེན་མོ་ཞིག་སྤྲུལ་ལ་མཛད་དེ་ད་དེ་རྫིང་པའི་ནང་ཁྱེར་ནང་དེ་ནེ་རིན་པོ་ཆེ་སྣ་བདུན་ཡོད་ཁན་པད་མ་ནེ་ཚོན་མདོག་སྣ་ཚོགས་ཡོད་ཁན་དེ་རྫིང་པའི་ཆུ་བོ་ལ་ཁྱེར་ཏེ་པད་མ་ནེ་ཡོན་ཏན་བརྒྱད་དང་ལྡན་ཁན་ནི་ཆུ། ད་དེ་ན་དེ་ནེ་རྫིང་གི་མཐིལ་ནང་དེ་ནེ་པད་མ་ནེ་རིན་པོ་ཆེ་སྣ་བདུན་ནི་དེ་ནེ་པད་མ་བརྡལ་ཏེ་ཡོད་ཁན་ཙོགས། ད་དེ་རྫིང་པའི་ནང་དེ་ནེ་པད་མ་ནེ་ང་ཏང་པདྨའི་མེ་ཏོག་ཞུ་ཆོག་པ། མེ་ཏོག་པདྨ་དེ་ནེ་པད་མ་ནེ་སྔོན་པོ་སེར་པོ་དམར་པོ་དཀར་པོ་ད་ལྗང་ཁུ་ཙོགས་ད་དེ་ཙོགས་དེ་ནེ་དམར་མདོག་ཅན་ཙོགས་དེ་ཙོགས་ཡོང་ཆོག་པ། ང་ཏང་ལེ་གན་ནང་མར་གད་ཞུ་ཙོགས་འོ་དེ་ཙོགས་དེ་ནེ་མེ་ཏོག་པདྨ་མང་པོ་ཡོད་ཁན་ཅིག་སྤྲུལ་ལ་མཛད་དེ་ད་དེ་ནང་ནེ་པད་དེ་སྔ་ནེ་ཙོགས་ལ་དེ་ནེ་ཡང་དེ་བོ་ཚང་མ་མཐོང་སྟེ་མི་གུན་ལ་དེ་ནེ་སེམས་འགྲོལ་ཏེ་དེ་ནེ་བྱང་ཆུབ་མཆོག་ག་སེམས་བསྐྱེད་ད་ཙོགས་འབྲས་བུ་ཐོབ་ཅེས་ཙོགས་དེ་ཙོགས་སོང་སྐྱག་ཞུ་ནོག། ད་དེ་ཉི་མ་གསུམ་པའི་ཞག་ད་དེ་ནེ་ཉི་མ་བཞི་པའི་ཞག་ག་དེ་ནེ་རྒྱལ་པོ་ཨིནྡྲ་ཝ་མི་ཞུ་ཁན་པོའི་དེ་ནེ་སྦྱིན་བདག་མཛད་དེ་ད་ཁོང་དེ་ནེ་སངས་རྒྱས་དེ་ནེ་དེ་ཞག་ག་ཁོང་སྤྱན་དྲངས་ཏོ། ད་དེ་ཞག་ག་དེ་ནེ་སྟོན་པ་ཤཱཀྱ་ཐུབ་པས་དེ་ནེ་རིན་པོ་ཆེའི་རྫིང་དེ་དེ་ཙོགས་སེ་དེ་ནེ་རྫིང་ཅིག་སྤྲུལ་ཏེ་དེ་ཡ་གཞོན་ལ་ཁྱེར་ཏེ་ན་པད་མ་ནེ་ཡུ་ར་ཆེན་མོ་དེ་ནེ་བརྒྱད་བརྒྱད་ཡོད་ཁན་ཅིག་སྤྲུལ་ལ་མཛད་དོ། ད་དེ་ཡུ་རའི་ནང་ནེ་དེ་ཆུ་བོ་ཚང་མ་ཁྱེར་ཏེ་འཁོར་ཏེ་ཡང་དེ་ན་དེ་རྫིང་པའི་ནང་འབབ་ཁན་ཅིག་དེ་ཟུག་ཞིག་སྤྲུལ་ལ་མཛད་དེ་པད་ཆེན་མོ་ཞིག་སྤྲུལ་ལ་མཛད་དེ་ད་དེ་ཆུ་ཀ་ནེ་དེ་ཆུ་ཁྱེར་ཏེ་ང་ཏང་དུས་རྒྱུན་ཆུ་སྐད་མི་འདྲ་མི་འདྲ་ང་ཏང་ཚོར་ར་ནོག་པ། གྲོག་པོ་ནང་ཡུ་ར་ཀུན་ལ་ཆ་ན་ད་དེ་ཙོགས་མན་པ་ལ་ཨི་ཆུའི་སྐད་པའི་ནང་པད་མ་ནེ་ང་ཏང་ཆོས་གསུང་ཁན། དཔེར་ན་ཆོས་ཅི་ཅི་གསུང་འདུག་ཟེར་ན་དེ་ནེ་ང་ཏང་དེ་ན་དབང་པོ་ལྔ་ནང་སྟོབས་ལྔ་ནང་བྱང་ཆུབ་ཀྱི་ཡན་ལག་བདུན་ནང་འཕགས་པའི་ལམ་ཡན་ལག་བརྒྱད། དེ་ན་ཙོགས་ལ་དེ་ནེ་རྣམ་པར་ཐར་པ་གསུམ་ནང་མངོན་ཤེས་དྲུག་ཕར་ཕྱིན་དྲུག་དེ་ནེ་སྙིང་རྗེ་ཆེན་པོ་བྱམས་པ་ཆེན་མོ་ཚད་མེད་བཞི། འོ་དེ་ཙོགས་སེ་དེ་ནེ་པད་མ་ནེ་ཆོས་སི་སྒྲ་སྣ་ཚོགས་དེ་ནེ་འབྱུང་ཁན་ཅིག་དེ་ཟུག་ཞིག་དེ་ནེ་སྤྲུལ་ལ་མཛད་དོ། ད་དེ་དེ་བོ་ཁྱེར་ཏེ་ན་དེ་ཀ་ནེ་དེ་ཆོས་སི་སྒྲ་ཚང་མ་ཐོས་ཏེ་དེ་ནེ་མི་ཚང་མ་དེ་ནེ་འབྲས་བུ་ཐོབ་ཀྱག་ཞུ་ནོག། དེ་ནེ་དེ་ན་ཙོགས་ལ་དེ་ནེ་སེམས་བསྐྱེད་ཅེས་ཙོགས་དེ་ནེ་སྔ་ནེ་ཙོགས་ལ་སོང་། དེ་ནེ་ད་ཉི་མ་ལྔ་པའི་ཞག་ག་དེ་ནེ་རྒྱལ་པོ་ཚངས་བྱིན་ཞུ་ཁན་པོའི་སྦྱིན་བདག་མཛད་དེ་ད་དེ་ཞག་ག་ཁྱེར་ཏེ་ནང་དེ་ནེ་བཅོམ་ལྡན་འདས་སི་དེ་ནེ་ཞལ་གདོང་ནེ་པད་མ་ནེ་ང་ཏང་གསེར་རི་མདོག་ཙོགས་སེ་དེ་ནེ་འོད་ཟེར་ཞིག་པད་ཕྱོགས་ཚང་མ་དེ་ནེ་ང་ཏང་ཤར་ཏེ་ད་དེ་འོད་ཟེར་བོ་ཁྱེར་ཏེ་ནང་དེ་ནེ་མ་ནེ་འཛམ་བུ་གླིང་ནེ་སོང་སྟེ་པད་མ་ནེ་སྟོང་ཆེན་མོའི་དེ་ནེ་འཇིག་རྟེན་ནི་ཁམས་མི་ནང་པད་མ་ནེ་འོད་སང་དེ་ནེ་བཅོས་ཀྱག། ད་དེ་བཅོམ་ལྡན་འདས་སི་ཞལ་ནེ་ཤར་ཁན་ནི་དེ་འོད་ཟེར་བས། ད་དེ་འོད་ཟེར་དེ་ནེ་ཕོག་ཁན་ནི་ཡ་ཐུག་ཁན་ནི་དེ་སེམས་ཅན་ཚང་མ་ཁྱེར་ཏེ་ནང་དེ་ནེ་ད་པད་མ་ནེ་གདུག་པ་གསུམ་ད་ང་ཏང་ཉོན་མོངས་ནང་བྲལ་ཏེ་དེ་ན་ཙོགས་ལ་དེ་ནེ་སྒྲིབ་པ་ལྔ་ནང་བྲལ་ཏེ་ལུས་ནང་སེམས་ཚང་མ་པད་ཨི་ཙམ་མ་ནེ་བདེ་བ་སྐྱིད་པོ་ཞིག་དེ་ནེ་ཡོངས་ཀྱག། ཀ་བོ་ཁྱེར་ཏེ་ནང་དཔེ་ཞིག་བཏང་ན་པད་མ་ནེ་དགེ་སློང་བསམ་གཏན་གསུམ་པ་ཐོབ་ཁན་ནི་དེ་སྐྱིད་པོ་ཙོགས་ཤིག་ཡོངས་ཀྱག་ཞུ་ནོག། ད་དེ་ཁྱེར་ཏེ་ནང་ད་དགེ་སློང་བསམ་གཏན་གསུམ་པ་ཀ་ཟུག་ཞིག་གི་བདེ་བ་སྐྱིད་པོ་ཞིག་ཡོང་ང་། ད་དེ་དགེ་སློང་བསམ་གཏན་གསུམ་པ་གནས་ཁན་ཞིག་གི་དེ་ནེ་ཧ་གོ་ནོག་པ། སོང་པ་ད་དེ་དོན་དག་པོ་པད་མ་ནེ་ཚིག་གི་ནང་བཤད་མི་ཉན་ཅེས། ཀ་བོ་ཁྱེར་ཏེ་དེ་ཙོགས་དེ་ནེ་བདེ་བ་ཞིག་མྱོངས་ཀྱག་ཞུས་ཏེ་ཡིན་ཅི་དོ། སོང་པ་སང་ད་དེ་ཞག་གང་དེ་ནེ་མི་ཚང་མ་དེ་ཟུག་མཐོང་སྟེ་ཡང་སེམས་འགྲོལ་ཏེ་དད་པ་མོས་པ་སྐྱེས་ཏེ་དེ་ནེ་མཐོ་རིས་ས་སྐྱེ་ཅེས་ནང་བསོད་ནམས་མེད་དེ་ནེ་ཚོགས་སྐྱེ་ཅེས་དེ་ཙོགས་མ་ནེ་གྲངས་མེད་བྱུང་ཀྱག་ཞུ་ར། དེ་ནེ་ད་ཉི་མ་དྲུག་པའི་ཞག་ག་ཚེས་པ་6 གི་ཞག་དེ་ནེ་ལི་ཙ་བི་ཀུན་ནེ་དེ་ནེ་བཅོམ་ལྡན་འདས་ལ་དེ་ནེ་སྦྱིན་བདག་མཛད་ཁན་ཡིན་ཅི་དོ། སོང་པ་སང་དེ་ཞག་ག་དེ་ནེ་བཅོམ་ལྡན་འདས་སི་པད་མ་ནེ་དེ་ཀ་ཡོད་ཁན་ནི་དེ་འཁོར་ཚང་མས་དེ་མི་ཚང་མས་དེ་ནེ་བསམ་པ་བོ་ཁྱེར་ཏེ་གཅིག་གི་བསམ་པ་གཅིག་གི་ཧ་གོ་ཅེས། དཔེར་ན་མི་གཞན་མའི་སེམས་མི་ནང་དེ་ནེ་དགེ་བ་ནང་མི་དགེ་བ་ཅི་ཞིག་འགྲུལ་ལེད་ནང་ཅི་ཞིག་བསམས་ཏེ་ཡོད་ན་དེ་བོ་ཁྱེར་ཏེ་ངས་ཧ་གོ་ཅེས། ངའི་བསམ་པའི་ནང་དགེ་བ་མི་དགེ་བ་ཅི་ཞིག་འགྲུལ་ལེད་ནང་ཡ་བསམས་ཏེ་ཡོད་ནང་དེ་བོ་ཁྱེར་ཏེ་གཞན་མ་བོ་ནེ་ཧ་གོ་ཅེས། དེ་ཙོགས་དེ་ནེ་རྫུ་འཕྲུལ་ཅིག་སྟན་ན་ནང་དེ་ནེ་པད་མ་ནེ་མི་ཚང་མ་པད་མ་ནེ་ཐད་དེ་ཚང་མས་དེ་ནེ་སྟོན་པ་ཤཱཀྱ་ཐུབ་པའི་དེ་ནེ་ཡོན་ཏན་ལ་པད་མ་ནེ་ཅི་ཤོག་བསྟོད་བསྔགས་ཕུལ་ལ་མཛད་ཁན་ཡིན་ཅི་དོ། སོང་པ་ད་དེ་ནེ་དེ་བོ་མཐོང་སྟེ་དེ་ནེ་མི་ཚང་མ་ཡང་དེ་ན་ཙོགས་ལ་པད་མ་ནེ་སེམས་འགྲོལ་ཏེ་དད་པ་སྐྱེས་ཏེ་དེ་ནེ་ཚང་མས་དེ་ནེ་སངས་རྒྱས་ལ་དེ་ནེ་པད་སྨོན་ལམ་བཏབ་སྟེ་འབྲས་བུ་ཐོབ་ཅེས་ནང་དེ་ནེ་མཐོ་རིས་ནང་དེ་ནེ་ལྷར་སྐྱེ་ཁན་ཙོགས་མ་ནེ་གྲངས་མེད་བྱུང་ཀྱག་ཞུ་ར། ད་ཚེས་པ་7 ནི་ཞག་ག་དེ་ནེ་སྟོན་པ་ཤཱཀྱ་ཐུབ་པ་དེ་ནེ་སྦྱིན་བདག་མཛད་ཁན་མོ་ཁོ་རང་དེ་ནེ་ཤཱཀྱའི་རིགས་ཀུན་ནེ་དེ་ནེ་མཛད་ཁན་ཡིན་ཅི་དོ། ད་དེ་ཞག་ག་དེ་ནེ་སྟོན་པ་ཤཱཀྱ་ཐུབ་པས་དེ་ཀ་ཡོད་ཁན་ནི་དེ་མི་ཚང་མ་དེ་འཁོར་ཚང་མ་ཁྱེར་ཏེ་ནང་ མི་རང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 ་པད་མ་ནེ་འཁོར་ལོས་སྒྱུར་བའི་རྒྱལ་པོ་ཏེ་ནེ་སྒྱུར་ར་མཛད་དོ། པད་ཏེ་ནེ་རིན་པོ་ཆེ་སྣ་བདུན་དང་ལྡན་ཁན། ཏེ་ནེ་ཕྲུ་གུ་ 1000 དང་ལྡན་ཁན། འོ་ཏེ་ཙོགས་ཤིག་སྤྲུལ་ལ་མཛད་དེ་ཏེ་ཚང་མ་ཏེ་ནེ་རང་རང་ཏེ་ནེ་པད་མ་ནེ་འཁོར་ལོས་སྒྱུར་བའི་རྒྱལ་པོའི་ཡོག་ག་རྒྱལ་ཕྲན་མང་པོ་ཡོད་ཀྱག་པ། ད་ཏེ་ཙོགས་རྒྱལ་ཕྲན་ཡོད་ཁན་ནང་བློན་པོ་མང་པོ་ཡོད་ཁན། ཏེ་བློན་པོ་ཚང་མས་ཏེ་ནེ་ད་འཁོར་ལོས་སྒྱུར་བའི་རྒྱལ་པོ་ཞིག་ག་ཀ་ཟུག་ཏེ་ནེ་ཞབས་ཕྱི་ནང་ཏེ་ཟུག་ཞུ་ཡ། ཏེ་ནེ་ཏེ་ཙོགས་ཅོ་ཁན་ཅིག་ཏེ་ནེ་སྤྲུལ་ལ་མཛད་ད་ནང་ཏེ་མི་ཚང་མ་པད་མ་ནེ་ཧེ་རན་སོང་སྟེ་ང་ཏང་མ་ནེ་ཧང་སངས་ཁན་ཨིན་ཅེ་དོ། ཏེ་ནེ་ཅི་ཟེར་ན་ད་པད་དུས་རྒྱུན་མི་དཀྱུས་མ་ཞིག་ཏེ་ནེ་ཧུན་མེད་ལ་ང་ཏང་པད་མ་ནེ་འཁོར་ལོས་སྒྱུར་བའི་ཏེ་ནེ་རྒྱལ་པོ་ཞིག་གི་བདེ་བ་བོ་ཡ་ཏེ་ང་ཏང་ཚོར་བ་བོ་ཏེ་ནེ་མྱོང་བཅུག་ག་ནང་པད་མ་ནེ་མི་ཚང་མ་སྤྲོ་བ་སོ་སོ་ཞིག་ཡོང་ཆོག་པ། ད་ཏེ་ཙོགས་ཏེ་ནེ་སྟན་ན་མཛད་དེ་ཏེ་ཀ་ནེ་ཏེ་ནེ་བཅོམ་ལྡན་འདས་སི་ཏེ་ཚང་མ་ཏེ་ནེ་མཉམ་པོ་ཆོས་སྟན་ན་མཛད་དེ་ཏེ་ཚང་མས་ཏེ་ནེ་ཅི་ཤོག་ད་སེམས་མ་བབས་ཏེ་ཏེ་ནེ་སེམས་གྲོལ་ཏེ་མང་པོ་ཏེ་ནེ་ཡང་བྱང་ཆུབ་སེམས་མ་སེམས་བསྐྱེད་ཁན་ཙོགས་འབྲས་བུ་ཐོབ་ཁན་ཙོགས་ཏེ་མང་པོ་བྱུང་ཀྱག་ཞུ་ར། ད་ཉི་མ་བརྒྱད་པ་ཡང་ན་ཚེས་པ་ 8 དེ་ཞག་ག་ཏེ་ནེ་བརྒྱ་བྱིན་ནི་ཏེ་ནེ་སངས་རྒྱས་སྤྱན་དྲངས་ཏེ། ད་ཏེ་ཞག་ག་ཏེ་ནེ་ཉི་མ་ཐ་མ་བོ་ཨིན་ནོག་པ། ཏེ་ནེ་སེང་གེའི་ཁྲི་བཤམས་ཏེ་ཏེ་ཀ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ཀ་བཞུགས། ཏེ་ནེ་བརྒྱ་བྱིན་ནི་ཏེ་ནེ་གཡོན་ན་ཏེ་ནེ་ཕྱག་མཆོད་པ་འབུལ། ཏེ་ནེ་གཡས་ན་ཏེ་ནེ་ཚངས་པའི་རྒྱལ་པོས་ཏེ་ནེ་ཕྱག་མཆོད་པ་བྱོན་ཅིག། ཏེ་ནེ་འཁོར་ཚང་མ་ཏེ་ནེ་ཅང་མ་གསུང་ང་ཏེ་ནེ་ཏེ་ཟུག་བཞུགས་སེ་དུས་ཤིག་ག། ཏེ་ནེ་བཅོམ་ལྡན་འདས་སི་ཕྱག་ན་ཏེ་ནེ་སེང་གེའི་ཁྲི་བོ་ཅིག་མནན་སལ་ཁན་ཨིན་ཅེ་དོ། སེང་གེའི་ཁྲི་མནན་ན་ནང་ཏེ་སེང་གེའི་ཁྲི་ནེ་པད་མ་ནེ་གླང་པོ་ཆེ་སྐད་ཙོགས་ཤིག་པད་མ་ནེ་སྐད་མ་ནེ་ཆེན་མོ་ཞིག་བིང་ང་མཛད་ཁན་ཨིན་ཅེ་དོ། ཏེ་སྐད་པོ་ཚོར་ཏེ་ཏེ་ནེ་ཏེ་སྐད་པོ་ཚོར་ར་ནང་ཏེ་ན་མ་ལ་ཏེ་ནེ་སྲིན་པོ་ལྔ་ཏེ་ནེ་ཏེ་ནང་ནེ་བིང་ཡོངས་ཏེ་ཏེ་ནེ་སྟོན་པ་དྲུག་གི་ཁྲི་པད་མདུན་པོ་ནེ་ད་བཤིགས་ཏོ། ཏེ་བོ་ནེ་མུ་སྟེགས་པའི་སྟོན་པ་དྲུག་གི་ཁྲི་བོ་ཏེ་ནེ་བཤིག་གེ་ཙོགས་ད། ཏེ་བོ་བཤིག་ག་ནང་ཏེ་ནེ་ད་ཁྱེར་ཏེ་ནང་ཏེ་དུས་ལ་ཏེ་ནེ་ཕྱག་ན་རྡོ་རྗེ་ང་ཏང་བཛྲ་པཱ་ཎི་ཞུ་ནོག་པ། ཕྱག་ན་རྡོ་རྗེ་ཏེ་ནེ་ཁོ་རང་ལག་པ་ཏེ་ནེ་རྡོ་རྗེ་བསྣམས་ཏེ་ཀྱག་པ། ཏེ་རྡོ་རྗེ་བོ་ལ་པད་རྩེ་མོ་ལ་མེ་འབར་ཁན་ཅིག་ཏེ་ཟུག་ཞིག་ཏེ་ནེ་ཁུར་ཏེ་ཁོ་སྟོན་པ་དྲུག་གི་མགོ་ཨ་ད་པད་ནེ་རྡུང་ངེ་ཙོགས་སོང་པ་ཏེ་ཟུག་ཅོ་མཐོང་བ་ཅིག་ནང་ཏེ་ནེ་སྟོན་པ་དྲུག་པོ་པད་མ་ནེ་མུ་སྟེགས་པའི་སྟོན་པ་དྲུག་པོ་པད་མ་ནེ་འཇིགས་ཏེ་པད་མ་ནེ་ཤོར་སོང་སྟེ་ཏེ་ཀ་ནེ་པད་མ་ནེ་ཏེ་ཆོ་འཕྲུལ་འགྲན་ས་ནེ་མ་ནེ་ཤོར་རེ་སོང་སྟེ་ང་ཏང་ཨེ་ཟུག་ཟེར་ཆོག་པ་ཅི་ལོ་ཁ་མ་ཁ་རྐྱང་སོང་སྟེ་ཡ་ཁྲེལ་བ་སོང་སྟེ། ཏེ་ནེ་ད་ཏེ་ནེ་ཤོར་ཏེ་སོང་སྟེ་ནང་ཏེ་ནེ་ཆུ་མཆོངས་ཁན་ཨིན་ཅེ་དོ། ཏེ་ནེ་ཆུ་མཆོངས་ཏེ་ཏེ་ནེ་ཤི་ཀྱག་ཞུ་ནོག། ད་སོང་པ་སང་ཏེ་ནེ་སྟོན་པ་དྲུག་གི་ད་ཁོང་ནེ་ཡོག་ནེ་ཏེ་ནེ་མི་མང་པོ་ཁོང་ལ་ཏེ་ནེ་དད་པ་མོས་པ་ཆ་ཁན་སྔན་ལ་མི་མང་པོ་ཡོད་དེ་ནོག་པ། ཏེ་ནང་ནེ་ཏེ་ནེ་མི་ 50000 ཁྱེར་ཏེ་ནང་ཏེ་ཞག་ག་ཏེ་ནེ་ད་སངས་རྒྱས་ལ་ཏེ་ནེ་སྐྱབས་སུ་སོང་སྟེ་ཏེ་སངས་རྒྱས་སི་རྫུ་འཕྲུལ་ཚང་མ་ཏེ་ཆོ་འཕྲུལ་བོ་པད་དྲག་པོ་མཐོང་སྟེ་མི་ཚང་མ་ཏེ་ནེ་དད་པ་སྐྱེས་ཏེ་ད་བཅོམ་ལྡན་འདས་ལ་ཏེ་ནེ་ཀ་ཏེ་ནེ་གྲྭ་པ་ཅོ་མཛད་དོ། རབ་ཏུ་བྱུང་བ་མཛད་དོ། ཏེ་ནེ་ད་བཅོམ་ལྡན་འདས་སི་ཏེ་ནེ་ཁྱོད་ཡ་ཚང་མ་ཏེ་ནེ་ཡོང་ཅེས་པོ་ཏེ་ནེ་རྒྱལ་ལ་སོང་ཏེ་ནེ་ཟེར་ཏེ་ནང་ཏེ་ནེ་ཁོ་ཚང་མ་རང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 ་ཏེ་ནེ་སྐྲ་ནང་སམ་དལ་ཏེ་ཚང་མ་ཏེ་ནེ་བྲེགས་ཏེ་ཚང་མ་ཏེ་ནེ་གྲྭ་པ་གྱུར་ཀྱག། ཏེ་ 50000 བོ་ཀ་བོ་ཁྱེར་ཏེ་སྟོན་པ་དྲུག་ག་ཏེ་ནེ་སྔན་ལ་ཁོང་ཏེ་ནེ་དད་པ་ཅོད། སོང་པ་སང་ད་ཏེ་ཀ་ནེ་ཏེ་ནེ་ཏེ་གུན་ཁྱེར་ཏེ་ནང་བཅོམ་ལྡན་འདས་སི་ཏེ་གུན་ལ་ཁྱེར་ཏེ་ཁོ་རང་གུན་ལ་འོས་པའི་ཏེ་ནེ་ཆོས་ཏེ་ནེ་བཤད་ད་མཛད་དེ་གསུང་ང་མཛད་དེ་ཏེ་ནེ་ཏེ་གུན་ནི་སེམས་གྲོལ་ཏེ་མང་པོ་ཞིག་ཏེ་ནང་ནེ་ཏེ་ནེ་དགྲ་བཅོམ་པ་གྱུར་ཀྱག་ཞུ་ར། ཏེ་ནེ་ཏེའི་སྟིང་ནེ་ཏེ་ནེ་ད་བཅོམ་ལྡན་འདས་སི་ཏེ་ན་སྐུ་གཟུགས་སི་ཏེ་ནེ་བ་སྤུའི་བུ་ག་ཟེར་ཏེ་ང་ཏང་ཡོད་ཀྱག་པ། ང་ཏི་གཟུགས་པོའི་ཀ་ཏེ་ནེ་སྤུ་མང་པོ་ཞིག་ཡོང་ནོག་པ། ཏེ་ཚང་མའི་ཏེ་བུ་ག་བོ་ལ་བ་སྤུའི་བུ་ག་ཞུ་ཙོག་པ། ད་བ་སྤུའི་བུ་ག་ཏེ་ནེ་ 80000 ང་ཏང་ཡོད་ཀྱག་ཟེར་ནོག། སོང་པ་སང་ད་ཏེ་བ་སྤུའི་བུ་ག་ 80000 ནེ་ཏེ་ནེ་འོད་ཟེར་པད་མ་ནེ་ནམ་མ་ཕྱོགས་ཀ་ཏེ་ནེ་ང་ཏང་ཤར་ཏེ་ཏེ་ནེ་ཏེ་འོད་ཟེར་རེ་རེ་ཀ་ཏེ་བ་སྤུའི་བུ་ག་ 80000 ནེ་ཏེ་ནེ་ད་འོད་ཟེར་རེ་རེ་ཤར་ན་ཏེ་འོད་ཟེར་རེ་རེ་ཀ་ཏེ་ནེ་ང་ཏང་པདྨ་ཆེན་མོ་རེ་རེ་སྤྲུལ་ཏེ། ཏེ་པདྨ་གུན་ནི་ཀ་ཏེ་ནེ་ང་ཏང་སྤྲུལ་པའི་སངས་རྒྱས་ཏེ་ནེ་པད་མ་ནེ་འཁོར་དང་བཅས་པ་མང་པོ་ཞིག་ཏེ་ནེ་ཆོས་སྟན་ཁན་ཏེ་ཟུག་རིགས་སྤྲུལ་ལ་མཛད་དེ། ཏེའི་ནང་ནེ་ཏེ་ནེ་ཏེ་ཚང་མས་ཏེ་ནེ་ཏེ་ཀ་ཡོད་ཁན་ནི་ཏེ་མི་མང་པོ་ཏེ་ནེ་ད་ཆོས་གསུང་ཐུབ་པ་ནོག་པ། ད་སྤྲུལ་པའི་སངས་རྒྱས་མང་པོ་སོང་པ་སང་ཏེ་ཙམ་ཞིག་སྤྲུལ་ལ་མཛད་དེ། ཏེ་ཁྱེར་ཏེ་མི་ཚང་མས་མཐོང་པད་མ་ནེ་དངོས་སུ་མཐོང་ཆ་ཡོད་ཁན་ཏེ་ཟུག་ཞིག་སྤྲུལ་ལ་མཛད་ད་ནང་པད་མི་ཚང་མ་མ་ནེ་དད་པ་སྐྱེས་ཏེ་ཏེ་ནེ་ཏེ་ཀ་ནེ་ད་བཅོམ་ལྡན་འདས་སི་ཏེ་ཚང་མ་ཏེ་ནེ་ཆོས་སྟན་པ་སང་ཏེ་ནེ་མང་པོ་ཞིག་ཏེ་ནེ་ང་ཏང་བླ་ན་མེད་པའི་བྱང་ཆུབ་པ་སེམས་བསྐྱེད་ཀྱག་ཞུ་དོ། ཏེ་ནེ་ཁ་ཅིག་ཏེ་ནེ་འབྲས་བུ་ཐོབ་ཀྱག། ཏེ་ནེ་ཁ་ཅིག་ནི་ཏེ་ནེ་ལྷ་ནང་མིའི་ཏེ་ནེ་བསོད་ནམས་ཚོགས་བསྐྱེད་དེ་འོ་ཏེ་ཙོགས་ཏེ་ནེ་པད་མ་ནེ་གྲངས་མེད་པ་ཞིག་ འབྱུང་ཀྱག་ཞུ་ར། ད་དེ་ཚུགས་པ་དེ་ནི་ང་ཏང་ཚེས་པ་8་ཡིན་ནོག་པ། ད་ཚེས་པ་8་ཚུགས་པ་ལ་དེ་ནི་གཞན་མ་དེ་ནི་ཕྱི་རོལ་མུ་སྟེགས་པ་དང་མཉམ་པོ་དེ་ནི་འགྲན་ཆ་དེ་ནོག་པ། ད་དེ་ཀ་ནི་བ་དེ་ནི་ང་ཏང་གཞན་མ་མཉམ་པོ་དེ་ནི་འགྲན་ཅེས་པོ་མེད་དེ་ནོག་ཞུ་ནོག་པ། སོང་པ་ཅི་ཟེར་ན་ཨི་ཕྱི་རོལ་མུ་སྟེགས་པའི་སྟོན་པ་དྲུག་ཀ་བོ་ནི་པད་མ་ནི་ད་ང་གཞན་འགྲན་ཡིན་ཤོག་ཟེར་མཁན་པོ་ཁྱེར་ཏེ་ནང་ད་ཁོ་རང་ཚང་ཀ་ཆུ་མཆོངས་ཏེ་དེ་ནི་གྲོངས་སོང་ང་ཅིག་པོ་ནི་ད་གཞན་མ་མཉམ་པོ་འགྲན་ཅེས་པོ་མེད་དེ་ནོག། ཡིན་ནའང་ད་དེ་ཀ་ནི་ཚེས་པ་15་ཚུགས་པ་ད་རུང་ཆོ་འཕྲུལ་ང་ཏང་ཆོས་གསུང་ཅེས་ནང་དེ་ཟུག་དེ་ནི་ང་ཏང་སྟན་ན་མཛད་ད་ནོག་པ། ད་སོང་པ་སང་དེ་ནི་ཚེས་པ་9འི་ཞག་ག་དེ་ནི་ཚངས་པའི་རྒྱལ་པོ་ཟེར་དེ་ནི་སངས་རྒྱས་སྤྱན་དྲངས་ཏེ། ད་དེ་ཞག་ག་དེ་ནི་བཅོམ་ལྡན་འདས་སི་པད་མ་ནི་སྐུ་མ་ནི་ཁོ་རང་ཚངས་ལྷ་ཐུག་ཐུག་བར་དུ་དེ་ཙམ་ཞིག་དེ་ནི་སྐུ་ཐོན་ཆེན་མོ་ཞིག་དེ་ནི་སྤྲུལ་ལ་མཛད་དོ། ད་དེ་སྐུ་བོ་ཁྱེར་ཏེ་མ་ནི་ད་དེ་ནི་པད་དེ་ཙམ་ཆེན་མོ་སྤྲུལ་ཏེ་ནང་དེ་ནི་དེ་ཀ་ནི་དེ་ད་ང་ཏང་འོད་ཙོགས་ཡ་དེ་སོན་གཟི་བརྗིད་ཙོགས་པོ་དེ་ནི་ང་ཏང་པད་ལྷང་ངེ་ལྷམ་མེར་ཟུག་ཞིག་དེ་ནི་སྤྲུལ་ལ་མཛད་དེ། དེ་ནི་དེ་འོད་ཟེར་བས་དེ་ནི་གནམ་ས་ཚང་མ་དེ་ནི་མཐོང་མཁན་ཅིག་པད་དེ་ཙོགས་ཤིག་དེ་ནི་སྤྲུལ་ལ་མཛད་དོ། སོང་པ་སང་དེ་ནི་དེ་བོ་མཐོང་སྟེ་དེ་ཀ་ནི་དེ་ནི་ད་ཡང་གསུང་ཐོས་ཏེ་དེ་ནི་དེ་སྣ་ཚོགས་ལ་དེ་ནི་མི་མང་པོ་ཡང་བཅོམ་ལྡན་འདས་ལ་དེ་ནི་པད་མ་ནི་དད་པ་སྐྱེས་ཏེ་བྱང་ཆུབ་མཆོག་ག་སེམས་བསྐྱེད་མཁན་དེ་ནི་འབྲས་བུ་ཐོབ་མཁན་དེ་ཙོགས་དེ་ནི་སྔ་ནས་ཙོགས་ལ་མ་ནི་གྲངས་མེད་བྱུང་ཀྱག་ཞུ་ནོག་པ། དེ་ནི་ད་ཚེས་པ་10འི་ཞག་ག་ང་ཏང་རྒྱལ་ཆེན་བཞི་ཞུ་ནོག་པ། རྒྱལ་ཆེན་བཞི་དེ་ནི་སྤྱན་དྲངས་ཏེ་དེའི་ཞག་ག་དེ་ནི་བཅོམ་ལྡན་འདས་སི་དེ་ནི་འཁོར་ཚང་མ་དེ་ནི་ཅི་སྟན་ན་མཛད་དོ་ཟེར་ན། དེ་ནི་པད་མ་ནི་བཅོམ་ལྡན་འདས་སི་དེ་ནི་སྐུ་བོ་ཁྱེར་ཏེ་ནང་པད་མ་ནི་རྒྱལ་ཆེན་རིགས་བཞི་ན་སྲིད་པའི་རྩེ་མོ་བ་དེ་ནི་ཐུག་ཐུག་དེ་ཙམ་ཞིག་དེ་སྐུ་ཆེན་མོ་ཞིག་དེ་ནི་སྤྲུལ་ལ་མཛད་མཁན་ནི་ཅི་དོ། སོང་པ་སང་དེ་བོ་མཐོང་སྟེ་དེ་ནི་པད་མ་ནི་དེ་ཀ་ནི་པད་འོད་ཟེར་ཆེན་མོ་ད་དེ་ཟུག་འབྱུང་ང་ཙོགས་པ། དེ་བོ་མཐོང་སྟེ་དེ་ནི་པད་དེ་ཀ་ནི་དེ་ནི་དེ་འོད་པའི་ཀ་ནི་དེ་ནི་མི་མང་པོ་དེ་ནི་ཆོས་ཐོས་ཏེ་དེ་བོ་མཐོང་སྟེ་དེ་ནི་མི་མང་པོ་ཡང་སེམས་མི་ནང་དད་པ་སྐྱེས་ཏེ་དེ་ན་ཙོགས་ལ་དེ་ནི་སྔ་ནས་ཙོགས་ལ་བླ་མེད་བྱང་ཆུབ་པ་དེ་ནི་སེམས་བསྐྱེད་མཁན་དེ་ནི་ཐར་པ་ཐོབ་མཁན་དེ་ཙོགས་ལྷ་དང་མིའི་དེ་ནི་སྐྱེ་བ་ཐོབ་མཁན་མང་པོ་ཞིག་དེ་ནི་བྱུང་ཀྱག་ཞུ་ནོག་ཧ་ལ་ལེ། ད་དེ་ནི་ཚེས་པ་11གི་ཞག་ག་དེ་ནི་ཁྱིམ་བདག་མགོན་མེད་ཟས་སྦྱིན་ཞུ་མཁན་པོས་དེ་ནི་ང་ཏང་སྤྱན་དྲངས་ཏེ་དེ་ཞག་ག་དེ་ནི་བཅོམ་ལྡན་འདས་དེ་ནི་བྱམས་པའི་ཏིང་ངེ་འཛིན་ལ་བཞུགས་ཏེ་དེ་ནི་ད་གསེར་རི་མདོག་ཙོགས་སེ་དེ་ནི་སེང་གེའི་ཁྲི་ཀ་བཞུགས་ཏེ་ཡོད་ནའང་དེ་ནི་པད་མ་ནི་མི་མཐོང་ཅེས་ཤིག་ཡོང་ཆོག་པ། ང་ཏང་པད་དེ་བཞུགས་ཁྲི་ཀ་བཞུགས་ཏེ་ཡོད་དེ་འཇིག་ནའང་མི་མཐོང་ཅེས་དེ་ཙོགས་དེ་ནི་སྤྲུལ་པ་མཛད་དེ་དེ་ཀ་ནི་པད་མ་ནི་འོད་ཟེར་ཆེན་མོ་ཞིག་དེ་ནི་ཤར་ཏེ་འོ་དེ་དེ་ནི་པད་དེ་ཀ་ནི་མ་ནི་གསུང་འཇམ་པོ་མཉམ་པོ་དེ་ནི་ང་ཏང་ཆོས་ཚོར་ཅེས་འོ་དེ་ཙོགས་ཤིག་སྤྲུལ་ལ་མཛད་དེ་མི་མང་པོ་ཞིག་དེ་ནི་ཅི་ཤོག་ད་བྱང་ཆུབ་མཆོག་ག་དེ་ནི་སེམས་བསྐྱེད་དེ་ནི་མང་པོ་ཞིག་དེ་ནི་ཕྱིར་མི་ལྡོག་པའི་ས་ཐོབ། དེ་ནི་མང་པོ་ཞིག་དེ་ནི་འབྲས་བུ་ཐོབ། དེ་ནི་མང་པོ་ཞིག་ལྷ་ནང་མིའི་དེ་ནི་བསོད་ནམས་སྐྱེད་མཁན་ཅིག་གྲངས་མེད་མཁན་ཅིག་དེ་ནི་ཟེར་ཏེ་ཞུ་རུ། དེ་ནི་ད་ཉི་མ་12པའི་ཞག་ག་ཚེས་པ་12པའི་ཞག་ག་དེ་ནི་ཁྱིམ་བདག་ཙིན་ད་ཞུ་མཁན་པོས་དེ་ནི་སྤྱན་དྲངས་ཏེ་ད་དེའི་ཞག་ག་དེ་ནི་བཅོམ་ལྡན་འདས་སི་དེ་ནི་བྱམས་པའི་ཏིང་ངེ་འཛིན་ལ་བཞུགས་ཏེ་དེ་ནི་གསེར་རི་ཁ་དོག་ཙོགས་སེ་དེ་ནི་འོད་ཟེར་ཤར་ཏེ་དེ་ནི་དེ་ཀ་ནི་པད་མ་ནི་སྟོང་ཆེན་པོའི་འཇིག་རྟེན་ནི་ཁམས་ཚང་མ་དེ་ནི་པད་མ་ནི་འོད་ཟེར་རི་གསལ་པོ་མཐོང་བཅུག་ཅེས་དེ་ཙོགས་དེ་ནི་ཅི་ཤོག་ད་སྤྲུལ་ཏེ། དེ་ནི་དེ་འོད་ཟེར་ཐུག་མཁན་ནང་དེ་འོད་ཟེར་ཕོག་མཁན་ནི་དེ་ནི་སེམས་ཅན་ཚང་མ་དེ་ནི་མ་ནི་ང་ཏང་གདུག་པ་གསུམ་དེ་ནི་ང་ཏང་ཉོན་མོངས་དུག་གསུམ་ཙོགས་དེ་ཙོགས་ནི་བྲལ་ཏེ་ཚང་མ་དེ་ནི་སེམས་ཞི་སྟེ་དེ་ནི་སྙིང་རྗེ་སྐྱེ་མཁན་དེ་ནི་སྙིང་རྗེ་ཅན་སྙིང་རྗེ་སེམས་དང་ལྡན་མཁན་ནི་དེ་ཙོགས་དེ་ནི་འགྱུར་བཅུག་ག་མཛད་ཀྱག་ཞུ་ནོག། ད་དེ་ཀ་ནི་དེ་ནི་མི་ཚང་མ་དེ་ནི་གཅིག་ལ་གཅིག་ཅི་ཤོག་ད་མ་ནི་ང་ཏང་དགྲ་ནང་ཆགས་སྡང་དེ་ཟུག་མེད་ད་ལ་ཚང་མ་གཅིག་ན་གཅིག་ཕ་མའི་འདུ་ཤེས་སྐྱེས་ཏེ་ང་ཏང་གཅིག་ག་གཅིག་ག་དེ་ནི་ཕ་མའི་འདུ་ཤེས་ལྟ་ཅེས་དེ་ནི་དེ་ན་ཙོགས་ལ་ཨ་ཅོ་ནོའི་དེ་ཙོགས་སེ་དེ་ནི་འདུ་ཤེས་དང་ལྡན་མཁན་ཅིག་དེ་བཞག་དེ་ནི་ཚང་མའི་སེམས་མི་ནང་ཤར་བཅུག་ཀྱག་ཞུ་ནོག། ད་དེ་བོ་མཐོང་སྟེ་དེ་ནི་དེ་ཀ་ནི་ད་མི་མང་པོ་དེ་ནི་ཅི་ཤོག་ད་ཆོས་པད་དེ་མ་རང་རང་སེམས་ནང་དེ་ནི་འོ་སྐ་ནས་དེ་ནི་ཆོས་གསུང་ང་མཛད་དེ་དེ་ནི་མི་མང་པོ་ཞིག་དེ་ཀ་ནས་དེ་ནི་ཡང་ཕྱིར་མི་ལྡོག་པའི་ས་ནང་འབྲས་བུ་ཐོབ་ཅེས་ནང་ལྷ་ནང་མིའི་དགེ་བའི་རྩ་བ་སྐྱེད་མཁན་ཙོགས་གྲངས་མེད་ཅིག་དེ་ནི་འབྱུང་ཀྱག་ཞུ་རུ། དེ་ནི་ད་ཉི་མ་13པའི་ཞག་ག་རྒྱལ་པོ་ཤུན་ཙི་ད་ཞུ་མཁན་པོས་དེ་ནི་སངས་རྒྱས་སྤྱན་དྲངས་ཏེ་དེའི་ཞག་ག་དེ་ནི་བཅོམ་ལྡན་འདས་དེ་ནི་སེང་གེའི་ཁྲི་ཡ་བཞུགས་ཏེ་དེ་ནི་སྐུའི་ལྟེ་བ་ནས་འོད་ཟེར་གཉིས་ཤིག་དེ་ནི་ཨི་ཟོ་ཤར་མཁན་ཅིག་སྤྲུལ་ལ་མཛད་དོ། དེ་འོད་ཟེར་གཉིས་པོ་ཁྱེར་ཏེ་ནང་ཁོང་རང་དེ་ནི་སྐུ་གཟུགས་ནས་དེ་ནི་འདོམ་བདུན་ཙམ་ཞིག་དེ་ནི་ཐག་རིང་ང་དེ་ནི་ཤར་མཁན་ཅིག། དེ་ནི་དེ་ཁ་ཐོག་ག་དེ་ནི་པདྨ་རེ་རེ་ཡོད་མཁན་ཅིག། དེ་ནི་ དེ་པདྨའི་ཀ་དེ་ནས་སྤྲུལ་པའི་སངས་རྒྱས་སྤྲུལ་ཏེ། དེ་སྤྲུལ་པའི་སངས་རྒྱས་ཀུན་ནས་དེ་ནས་ལྟེ་བ་ནའང་དེ་ན་ཙོགས་ལ་དེ་ནས་འོད་ཟེར་གཉིས་རེ་དེ་ནས་ཤར་ཏེ་དེའང་ཡང་འདོམ་བདུན་ཚུགས་པ་དེ་ནས་ཤར་མཁན་ཅིག། དེ་ཀའང་ཡང་དེ་འོད་ཟེར་བའི་ཀ་དེ་ནས་པདྨ་དེ་ནས་ཡོད་མཁན་དེ་པདྨའི་སྟེང་ང་དེ་ནས་སྤྲུལ་པའི་སངས་རྒྱས་བཞུགས་མཁན་ཅིག། འོ་དེ་ན་ཙོགས་ལ་དེ་ནས་པདྨ་ནས་དེ་ཟུག་ག་སྤྲུལ་ཏེ་དེ་ཙོགས་སེ་དེ་ནས་ལྟེ་བ་ནས་འོད་ཟེར་ཤར་ཏེ་དེ་ཀ་པདྨ་ཡོད་མཁན་དེ་ཀ་དེ་ནས་སྤྲུལ་པའི་སངས་རྒྱས་དེ་ནས་བཞུགས་ཏེ་ཡོད་མཁན་དེ་ཙོགས་པོ་པདྨ་ནས་སྟོང་ཆེན་པོའི་འཇིག་རྟེན་ཚུགས་པ་དེ་ན་ཙོགས་རྐྱང་རྐྱང་དེ་ཟུག་ག་དེ་ནས་འདོམ་བདུན་བདུན་ཚུགས་པ་དེ་ཟུག་ག་ཡོད་མཁན། འོ་དེ་ཙོགས་དེ་ནས་འོད་ཟེར་ཤར་མཁན་ཅིག་སྤྲུལ་ལ་མཛད་དོ། སོང་པ་སང་ད་དེ་ཀ་ནས་དེ་ནས་པད་དེ་བོ་མཐོང་སྟེ་དེ་ནས་མི་ཚང་མ་པད་མ་ནས་ཧང་སངས་ཏེ་དེ་ནས་དེ་ཀ་ནས་རང་རང་ང་དེ་ནས་འོས་པའི་དེ་ནས་ཆོས་བསྟན་ན་མཛད་དེ་མི་ཚང་མ་དེ་ནས་བྱང་ཆུབ་མཆོག་ག་སེམས་བསྐྱེད་ཅེས་དང་དེ་ན་ཙོགས་ལ་ཡང་ཕྱིར་མི་ལྡོག་པའི་ས་གནས་ཤེས་ཙོགས་འབྲས་བུ་ཐོབ་ཅེས་ཙོགས་ལྷ་དང་མིའི་སྐྱེ་བ་དེ་ནས་སྐྱེ་མཁན་གྲངས་མེད་ཅིག་བྱུང་ཀྱག་ཞུ་ར། དེ་ནས་ད་ཚེས་པ་14་ཞག་ག་དེ་ནས་རྒྱལ་པོ་ཨུ་ཏྲ་ཡ་ན་ཞུ་མཁན་པོས་དེ་ནས་སངས་རྒྱས་སྤྱན་དྲངས་ཏེ་དེ་ནས་རྒྱལ་པོས་སངས་རྒྱས་ལ་པད་མ་ནས་མེན་ཏོག་མང་པོ་དེ་ནས་གཏོར་ར་མཛད་མཁན་ཅིག་འདུག། དེ་ནས་དེ་གཏོར་མཁན་ནི་མེན་ཏོག་པོ་ཚང་མ་ཁྱེར་ཏེ་དེ་ན་མ་ལ་ཁོ་རང་རིན་པོ་ཆེ་དེ་ནས་ཤིང་རྟ་དེ་ནས་2250་དེ་ནས་སྟོང་གསུམ་མི་སྟོང་ཆེན་མོ་ཚང་མ་དེ་ནས་གང་མཁན་དེ་ཙོགས་ཤིག་དེ་ནས་པད་མ་ནས་དེ་ཟུག་ཤིག་སྤྲུལ་ལ་མཛད་དོ། དེ་བོ་ཁྱེར་ཏེ་ནས་དེ་ནས་དེ་བོ་མཐོང་སྟེ་དེ་ནས་མི་མང་པོ་པད་མ་ནས་ད་དད་པ་སོང་ཀྱག་པ། དེ་ནས་དེ་དུས་ལ་དེ་ནས་ཤཱཀྱ་ཐུབ་པས་དེ་ནས་མི་ཚང་མ་དེ་ནས་ཆོས་པོ་ཁྱེར་ཏེ་ནང་ག་ཟུག་ནད་པ་ཞིག་ག་ག་ཟུག་སྨན་ཅིག་བཏང་དགོས་ཤེས་ཡོད། དེ་ན་ཙོགས་ལ་དེ་ནས་ཆོས་བསྟན་པ་སང་དེ་ནས་མི་མང་པོ་དེ་ཞག་ག་དེ་ནས་ཁ་ཅིག་ག་ཁྱེར་ཏེ་ནང་དེ་ནས་ད་བྱང་ཆུབ་མཆོག་ག་སེམས་བསྐྱེད་ཅེས་ནང་དེ་ནས་ཕྱིར་མི་ལྡོག་པའི་ས་གནས་ཤེས་ཙོགས་དེ་ནས་ལྷ་ནང་མིའི་སྐྱེ་བ་ཐོབ་མཁན་ཙོགས་གྲངས་མེད་དེ་ནས་འབྱུང་ཀྱག་ཞུ་ནོག་ལ་ལེ། ཚེས་པ་15འི་ཞག་ག་ད་ཉི་མ་ཐ་མ་བོ་ཡིན་ནོག་པ། དེ་ཞག་ག་དེ་ནས་རྒྱལ་པོ་གཟུགས་ཅན་སྙིང་པོ་ཡང་ན་མ་ག་དྷའི་རྒྱལ་པོ་དེ་ནས་ང་དང་བིམ་བི་ས་རེ་དེ་ནས་སངས་རྒྱས་སྤྱན་དྲངས་ཏེ་དེ་ཞག་ག་དེ་ནས་སངས་རྒྱས་ཤཱཀྱ་ཐུབ་པའི་རྒྱལ་པོ་ཨི་ཟུག་གསུངས་སོ། ད་རྒྱལ་པོ་ཆེན་མོ་ད་ང་དང་འདོན་ཐང་དུས་སྐྱོད་འདུག། དེ་ནས་ཉེ་རང་འདོན་ཐང་དེ་ནས་སྣོད་ཚང་མ་ཁུར་ཏེ་སྐྱོད་གྲ་སྒྲིག་བཅོས་ཞུ་མཛད་དོ། སོང་པ་སང་དེ་ནས་རྒྱལ་པོས་དེ་ནས་བཀའ་སལ་ཆོག་པ་བློན་པོ་ཙོགས་དེ་ཙོགས་ཀུན་ལ་མི་ཚང་མ་བཀའ་སལ་ལ་ནང་དེ་བོ་ནས་དེ་ནས་ད་འདོན་ཐང་དེ་ནས་ཅོ་ཅེས་སི་སྣོད་ང་དང་བཟང་པོ་ཙོགས་དེ་ཙོགས་ཚང་མ་ཁྱོང་ཀ་ནས་འཇི་དོ། སོང་པ་དེ་ན་དེ་ནས་པད་མ་ནས་འདོན་ཐང་མ་ནས་ཅོ་མ་དགོས་ས་ལ། འདོན་ཐང་མ་ནས་དེའང་མ་ནས་འདོན་ཐང་ཐབས་ཤག་མ་པད་མ་ནས་ཞལ་ཟས་རོ་བརྒྱ་དང་ལྡན་པ་ཟེར་ནོག་པ། པད་མ་ནས་བྲོ་བ་ཆེན་མོ་ཅན། འདོན་ཐང་སྣ་མིན་སྣ་ཚོགས་མ་ནས་ཁོ་རང་མི་འདྲ་ཞིམ་པོ་མ་ནས་ཁོ་རང་དེ་ནས་བཟང་པོ་ཚང་མའི་ནང་གང་ཆ་སོང་སྟོ། བཅོམ་ལྡན་འདས་སི་དེ་རྫུ་འཕྲུལ་བསྟན་ཏེ། ད་སོང་པ་སང་དེ་བོ་ཁྱེར་ཏེ་དེ་ག་ནས་དེ་མི་ཚང་མས་ད་དེ་འདོན་ཏེ་ལུས་ནང་སེམས་གཉིས་ཀའི་ནང་པད་མ་ནས་བདེ་བ་མི་འདྲ་ཞིག་དེ་ནས་དུས་རྒྱུན་ང་དང་ཁ་ཟས་ཟ་ཟ་ནས་ཡོང་བ་མེད། དེ་ཙོགས་སེ་དེ་ནས་བདེ་བ་དྲག་པོ་བདེ་མོ་ཞིག་དེ་ནས་ཚང་མ་དེ་ནས་མྱོང་སྟོ། སོང་པ་སང་དེ་དུས་ལ་དེ་ནས་བཅོམ་ལྡན་འདས་སི་ཕྱག་ས་བརྡབ་པ་ཅིག་པོ་ནི་དེ་ནས་པད་མ་ནས་དམྱལ་ཁམས་18་པོ་ཁོ་རང་སེམས་ཅན་ཚང་མ་དེ་པད་མ་ནས་དེ་ཙམ་ཞིག་ད་དམྱལ་ཁམས་18་རེ་ན་ང་དང་ཚ་དམྱལ་གྲང་དམྱལ་ཚང་མས་དེ་ནས་སེམས་ཅན་ཚང་མ་སྡུག་བསྔལ་མི་འདྲ་མྱོང་ཡོད་ཀྱག་པ། དེ་བོ་ཚང་མ་དེ་ཀ་དེ་ནས་མི་ཚང་མའི་མདུན་ལ་དེ་ནས་མཐོང་ཅེས་ཡོད་མཁན་དེ་ཀ་ཤར་བཅུག་སྟོ། དེ་ནས་དེ་བོ་ཤར་ཏེ་དེ་ཡོད་པ་ནང་དེ་སེམས་ཅན་དམྱལ་བའི་སེམས་ཅན་ཚང་མས་དེ་ནས་དེ་ཀ་ཟེར་ཏོ་མང་པོས། དེ་ནས་ང་དང་ཅི་ཤོག་ད་ང་ཞ་ནི་པད་མ་ནས་སྔན་མ་སྡིག་པ་བཅོས་ཏེ་དེ་ནས་མི་དགེ་བ་བཅོ་མཁན་ནི་འབྲས་བུ་བོ་ལ་དེ་ནས་ཨི་ཙོགས་སེ་དེ་ནས་སྡུག་བསྔལ་མྱོང་ངིན་ཡོད་ཟེར་ཏེ་དེ་ཀ་དེ་ནས་མི་ཚང་མ་ཟེར་ར་ནང་དེ་ནས་མི་ཚང་མ་པད་མ་ནས་སེམས་མེད་ན་ང་དང་པད་མ་ནས་འགྱུར་བ་མི་འདྲ་ཞིག་ཡོང་ཆོག་པ། དུས་རྒྱུན་ང་དང་དེབ་ཅིག་ནས་སིལ་ཏེ་ཡ་ཨི་ཟུག་ཅིག་ཅིག་བཤད་དེ་དེ་ཙམ་ཞིག་ང་དང་སེམས་མེད་ན་འགྱུར་བ་ཡོང་མ་ནོག་པ། ད་དངོས་སུ་མཐོང་ཆ་ན་དེ་ནས་པད་མ་ནས་ཡང་འདྲོག་ཤེས་ཤིག་ཡོད་ཀྱག་པ། པད་ཚ་དམྱལ་གྲང་དམྱལ་སྡུག་བསྔལ་ལོ། དེ་ནས་དེ་བོ་མཐོང་སྟེ་མི་ཚང་མས་དེ་ནས་པད་གཟུགས་པོའི་ཀ་ང་དང་པད་འདྲོག་ཟ་ནས་སྤུ་ང་དང་ལངས་མཁན་ཙོགས་དེ་ཙོགས་དེ་ནས་འཇིགས་ཤེས་ཡོང་ང་ར། འོ་དེ་ཙོགས་སོང་ཀྱག་ཟེར་དོ། དེ་ནས་མི་ཚང་མ་དེ་ནས་པད་ལུས་ཀྱི་བ་སྤུ་ལྡང་སྟེ། སོང་པ་སང་དེ་ལུས་ཀྱི་བ་སྤུ་ཚང་མ་ལྡང་སྟེ་པད་མི་ཚང་མ་འཇིགས་ཏེ། དེ་ནས་དེ་ཀ་མང་པོ་དེ་ནས་ང་དང་སེམས་འགྱུར་ཏེ་དེ་དུས་ལ་དེ་ནས་བཅོམ་ལྡན་འདས་སི་ཆོས་བསྟན་ཏེ་དེ་ནས་མང་པོ་ཞིག་དེ་ནས་བླ་མེད་བྱང་ཆུབ་བ་དེ་ནས་སེམས་བསྐྱེད་ཀྱག། མང་པོ་ཞིག་ཕྱིར་མི་ལྡོག་པའི་ས་ཐོབ་ཀྱག། དེ་ནས་མང་པོ་ཞིག་ག་དེ་ནས་མི་ནང་དེ་ནས་དེ་ཟུག་ག་སྐྱེ་ཅེས་སི་དགེ་བའི་རྩ་བ་པད་མ་ནས་གྲངས་མེད་ཅིག་བསགས་ཀྱག་ཞུ་ར། སོང་པ་སང་དེའི་དུས་ལ་དེ་ནས་སེམས་ཅན་དམྱལ་བའི་དེ་ནས་ཁོ་རང་སེམས་ཅན་ཚང་མའང་དམྱལ་བ་པ་ཚང་མའང་དེ་ནས་དེ་ཀ་སངས་རྒྱས་དངོས་སུ་མཇལ་ཏེ་དེ་ནས་ཆོས་ཐོས་ཏེ་དེ་ཀ་མ་ནས་དད་པ་སྔན་མ་མ་ནས་དད་པ་མ་སྐྱེ་མཁན་མང་པོ་དེ་ཀ་ད་དམྱལ་བའི་ དུས་ལ་དེ་ནི་དད་པ་སྐྱེས་ཏེ་སེམས་འགྱུར་ཏེ་དེ་ཀ་དེ་ནི་ཁོང་ནི་ཚེ་རྫོགས་ཏེ་དེ་ཀ་ནི་དེ་ནི་དཔེ་མང་པོ་མ་ནི་ལྷ་ནང་མིའི་སྐྱེ་མཁན་མང་པོ་བིངས་ཀྱག་ཞུ་ར་སོང་པ་སང་། དེ་བོ་ཁྱེར་ཏེ་ན་ང་ཏང་ད་ཉི་མ་ཐ་མ་དེ་ནི་ཚེས་པ་15འི་ཞག་གི་དེ་ནི་ཆོ་འཕྲུལ་ལས་དེ་ནི་ཞག་པོ་ཡིན་ནོག། འགྲན་ཅེས་ད་གཞན་མ་ཉེ་པོ་མེད་དེ་ནོག་པ། ད་དེ་ཀ་བཞུགས་ཏེ་ཡོད་མཁན་དེ་ཆོ་འཕྲུལ་ལྟ་ཡོང་མཁན་ནི་དེ་མི་ནང་རྒྱལ་པོ་ནང་ད་འཁོར་མང་པོ་འབུམ་ཕྲག་མང་པོ་རྒྱག་པ་དེ་ཚང་མ་དེ་ནི་ད་རུང་དེ་ཀ་བསྟན་ཏེ་དེ་ནི་མི་མང་པོ་དེ་ཀ་དེ་ནི་སེམས་འགྱུར་ཏེ་མང་པོ་ཞིག་དེ་ནི་ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ནང་དེ་ནི་ས་དང་ལམ་མི་དེ་ཟུག་བཀོད་མཁན་དེ་ནི་ལྷ་ནང་མིའི་སྐྱེ་བ་ཐོབ་མཁན་གྲངས་མེད་ཅིག་དེ་ཀ་དེ་ནི་ང་ཏང་ད་གཟིགས་ཤེས་ལ་ང་ཏང་མཐོང་འདུག་ཨ། སོང་པ་སང་ཨི་ཆོ་འཕྲུལ་ལས་དེ་ནི་ཡུན་རིང་པོ་ནོག་ཧ་ལ་ལེ། ད་དེ་ཞག་ག་ཚར་ཏེ་ནོག་པ། ད་དེ་ནས་ཆོ་འཕྲུལ་ཟླ་བའི་ནང་ང་མུ་སྟེགས་པའི་དེ་ནས་སྟོན་པ་དྲུག་ནང་དེ་ནས་བཅོམ་ལྡན་འདས་སི་བར་ལ་དེ་ནས་ཆོ་འཕྲུལ་འགྲན་རེས་བྱས་ཏེ་དེ་ནས་ཚེས་པ་8དེ་ཞག་ག་དེ་ནས་ད་མུ་སྟེགས་པའི་སྟོན་པ་དྲུག་པོ་དེ་ནས་ཆོ་འཕྲུལ་ཕམ་སྟེ་གཙང་པོ་མཆོངས་ཏེ་དེ་ནས་ཁོང་གྲོངས་ཀྱག་པ། ད་དེའི་སྟིང་ནང་དེ་ནས་ཚེས་པ་15ཚུགས་པ་ལ་བཅོམ་ལྡན་འདས་སི་དེ་ནས་ཆོ་འཕྲུལ་སྟན་ན་མཛད་དེ་དེ་ན་ཙོགས་ལ་ཆོས་མང་པོ་སྟན་ན་མཛད་དེ་དེ་ཀ་ནས་དེ་ནས་མི་མང་པོ་དེ་ནས་སེམས་འགྱུར་ར་མཛད་དེ། ད་ཚེས་པ་15འི་ཞག་དེ་ཚུགས་པ་དེ་ནས་བསྟན་ཏེ་དེ་བོ་དེ་ནས་ཆོ་འཕྲུལ་ལོ་ཚར་ཀྱག་པ། ད་དེའི་སྟིང་པོ་ནས་དེ་ནས་རྒྱལ་པོ་གཟུགས་ཅན་སྙིང་པོ་ཀ་བོ་ཁྱེར་ཏེ་ང་ཏང་མ་ག་དྷའི་རྒྱལ་པོ་ཡིན་ནོག་པ། ད་སོང་པ་སང་དེ་ཀ་དེ་ནས་རྒྱལ་པོ་གཟུགས་ཅན་སྙིང་པོས་དེ་ནས་པུས་མོ་གཉིས་ས་བཙུགས་ཏེ་བཅོམ་ལྡན་འདས་སི་མདུན་ལ་པད་མ་ནས་གུས་པ་ནང་མཉམ་པོ་དེ་ནས་དྲི་བ་གཉིས་གསུམ་ཅིག་དེ་ནས་དྲིས་མཛད་འདུག་ག་ལ་ལེ། དེ་ནས་ད་དྲི་བ་དང་པོ་ཡིན་ནོག། དེ་ནས་བཅོམ་ལྡན་འདས་དེ་ནས་ཉེ་རང་ང་དེ་ནས་སྐུ་གཟུགས་པད་ཨི་ཙམ་དེ་ནས་ང་ཏང་མཚན་32དང་ལྡན་ཏེ་པད་མ་ནས་ངོ་མཚར་ཆེན་མོ་དེ་ནས་བཞུགས་ཏེ་ཡིན་ནོག། དེ་ན་ཙོགས་ལ་དེ་ནས་ཉེ་རང་ང་དེ་ནས་ཞབས་པ་དེ་ནས་འཁོར་ལོ་དེ་ནས་རྟགས་མཚན་མ་དེ་ཟུག་ལྡན་ཏེ་ཡོད་དེ་ནོག། དེ་ནས་དེ་བོ་ཁྱེར་ཏེ་དེ་ནས་ཉེ་རང་ང་ཞ་ཉེ་རི་དེ་ནས་ཞབས་པའི་འཁོར་ལོ་དེ་ནས་སྟན་ན་མཛད་ཟེར་ཏེ་དེ་ནས་ཞུ་བ་ཕུལ་དོ། དེ་ཞུ་བ་ཕུལ་ལ་ནང་དེ་ནས་བཅོམ་ལྡན་འདས་སི་ཞབས་བརྐྱངས་ཏེ་དེ་ནས་མི་ཀུན་ལ་དེ་ནས་ཁོང་ཞབས་པའི་མཐིལ་ལས་དེ་ནས་འཁོར་ལོ་དེ་ནས་སྟན་ན་མཛད་དོ། ད་དེ་འཁོར་ལོ་མཐོང་སྟེ་དེ་ནས་མི་ཚང་མ་ཨི་ཙམ་དད་པ་སྐྱེ་ར་པད་མ་ནས་དེ་འཁོར་ལོ་ཨི་ཙམ་གསལ་པོ་ཙོགས་པ་པད་མ་ནས་རི་མོ་བྲིས་བཏང་མཁན་ཙོགས་པད་མ་ནས་ཨི་ཙམ་ཞབས་པའི་མཐིལ་ལ་དེ་ནས་འཁོར་ལོ་གསལ་པོ་མཐོང་སྟེ་མི་མང་ཚང་མ་དེ་ཀ་པད་མ་ནས་དད་པ་ཧྲན་ཏེ་སྐྱེས་ཏོ། དེ་ནས་ཡང་རྒྱལ་པོ་བིམ་བི་ས་རས་ཡང་དྲི་བ་ཕུལ་འདུག། དེ་ནས་བཅོམ་ལྡན་འདས་སི་དེ་ནས་ཞབས་པ་ཨི་ཙོགས་སི་དེ་ནས་འཁོར་ལོ་ལྡན་ཅེས་པོ་ཁྱེར་ཏེ་ནང་དེ་ནས་སྔོན་མ་དེ་ནས་བཅོམ་ལྡན་འདས་སི་ཀ་ཟུག་བསོད་ནམས་ཅིག་ཅི་ཞིག་བསགས་ཏེ་དེ་ནས་ཨི་ཙོགས་དེ་ནས་ཞབས་པའི་མཐིལ་ལ་དེ་ནས་འཁོར་ལོ་དེ་ཟུག་ལྡན་ཏེ་ཡིན་ནོག་ཟེར་ཏེ་དེ་ནས་དྲིས་རོ། དེ་ནས་དེ་བོ་དྲིས་ནང་དེ་ནས་བཅོམ་ལྡན་འདས་སི་དེ་བོ་དེ་ནས་ཞབས་པའི་མཐིལ་ལ་འཁོར་ལོ་ལྡན་ཅེས་སི་རྒྱུ་མཚན་པོ་ཁྱེར་ཏེ་ནང་དེ་ནས་སྐྱེ་བ་མང་པོའི་སྔན་ལ་དེ་ནས་ངས་དགེ་བ་བཅུ་བཅོས་ཏེ་དེ་ནས་མི་དགེ་བ་བཅུ་སྤངས་ཏེ་དེ་ན་ཙོགས་ལ་མི་གཞན་མའང་དེ་ནས་དགེ་བ་བཅུ་བཅོས་ཤིག་མི་དགེ་བ་བཅུ་མ་བཅོས་ཤིག་ཟེར་ཏེ་སྐུལ་མ་མཛད་དེ་དེ་ནས་དེ་འབྲས་བུ་བོ་ལ་དེ་ནས་ཞབས་པའི་མཐིལ་ལ་དེ་ནས་འཁོར་ལོ་ལྡན་ཏེ་ཡིན་ནོག་ཟེར་ཏེ་གསུངས་འདུག། ད་དེ་བོ་གསུངས་པ་སང་དེ་ནས་ཡང་རྒྱལ་པོ་བིམ་བི་ས་རས་དེ་ནས་དྲི་བ་དེ་ནས་ཕུལ་འདུག་ག་ལ་ལེ། ད་དེ་བོ་དེ་ནས་བཅོམ་ལྡན་འདས་སི་དེ་ནས་སྔན་མ་དེ་ནས་ཉེ་རང་དེ་ནས་མི་ཀུན་ལ་དེ་ནས་དགེ་བ་བཅོས་ཤིག་དེ་ནས་མི་དགེ་བ་མ་བཅོས་ཤིག་ཟེར་ཏེ་དེ་ནས་སྐུལ་མ་མཛད་སྟངས་པོ་དེ་ནས་ཀ་ཟུག་ག་མཛད་ཀྱག། དེའི་སྐོར་བོ་ཅིག་དེ་ནས་ང་ཞ་དེ་གསལ་པོ་བཅོས་ཏེ་དེ་ནས་ཉེ་རང་ང་ཞ་བཤད་ད་མཛད་ཟེར་ཏེ་དེ་ནས་ཞུ་བ་ཕུལ་དོ། དེ་ནས་དེ་བོ་ཞུ་བ་ནང་དེ་ནས་ཡང་བཅོམ་ལྡན་འདས་སི་དེ་ནས་དེའི་སྐོར་བོ་ད་གསུང་བ་མཛད་འདུག་ག་ལ་ལེ། དེ་ནས་སྔན་མ་དེ་ནས་པད་མ་ནས་བསྐལ་པ་གྲངས་མེད་ཚད་མེད་པའི་དེ་ནས་སྔན་ཅིག་ག་ཞུས་ཏེ་ཞུ་ར། དེ་ཟ་ནས་དེ་ནས་འཛམ་བུ་གླིང་ཡིན་ན་དེ་ནས་རྒྱལ་པོ་ཤ་ཏ་ནེ་མི་ཟེར་མཁན་ཅིག་དེ་ནས་ཀ་བོ་པད་མ་ནས་རྒྱལ་པོ་ཆེན་མོ་ཞིག་བཞུགས་ཏེ་ཡོད་ཙོ། དེ་ནས་ཁོང་དེ་ནས་རྒྱལ་ཕྲན་84000ལ་དེ་ནས་དབང་བཅོ་མཁན་ཅིག། དེ་ནས་ཁོང་དེ་ནས་གྲོང་ཁྱེར་བོ་ཁོ་རང་པད་མ་ནས་ཁྲི་ཕྲག་10ཡོད་མཁན་ཅིག། དེ་ནས་བློན་པོ་ཆེན་མོ་ཁོ་རང་སྟོང་ཕྲག་10ཡོད་མཁན། དེ་ན་ཙོགས་ལ་དེ་ནས་བཙུན་མོ་དེ་ནས་སྟོང་ཕྲག་20ཡོད་མཁན། དེ་ཟུག་ཞིག་དེ་ནས་རྒྱལ་པོ་ཞིག་ཡོད་ཀྱག། རྒྱལ་པོའི་མཚན་ལ་ཤ་ཏ་ནེ་མི། ད་དེ་ནས་ཡིན་ནའང་རྒྱལ་པོ་བོ་ལ་དེ་ནས་སྲས་མ་ནས་གཅིག་ཅི་ཡང་མེད་ཙོགས། ད་མེད་པ་སང་དེ་ནས་ད་རྒྱལ་པོ་ཨ་དེ་ནས་ང་ཏང་རྒྱལ་སྲིད་སྐྱོང་མཁན་ནས་དེ་ནས་སྲས་ཤིག་དགོས་ས་ནོག་པ་ལ་གདུང་རྒྱུད་སྐྱོང་མཁན་ཅིག། ད་དེ་བོ་མེད་ད་དེ་ནས་རྒྱལ་པོ་པད་མ་ནས་སེམས་ཚེར་ནང་ང་ཏང་ཐུགས་ཚེར་དེ་ཟུག་ཆེན་མོ་ཡོད་དེ་མྱ་ངན་ཆེན་མོ་ཡོད་དེ། དེ་སྦྱིན་པ་མང་པོ་སལ་ལ་མཛད་མཁན་ཅིག་དོ། ད་ང་ཏང་དེ་ནས་ལྷ་ནང་ཀླུ་ནང་དེ་ནས་ང་ཏང་ད་ཡོད་ཚད་ལ་དེ་ནས་ད་ པད་མ་ནེ་སྦྱིན་པ་སལ་ཏེ་ད་མཆོད་པ་ཅོས་སེ་ཏེ་ཟུག་ཕྲུ་གུ་འབྱོར་ཅེས་སི་ཕིའ་ད་མི་འདྲ་ཏེ་ནེ་ཆོས་ཕྱོགས་མཛད་ཀྱག་པ། ད་ཏེ་ཟུག་མཛད་དེ་སྟིང་ཞིག་ནེ་ཏེ་ནེ་བཙུན་མོ་ཆེན་མོ་ཏེ་ནེ་སུ་ལི་པ་ལ་ཞུ་ཁན་བོ་ལ་ཏེ་ནེ་ད་ཕྲུ་གུ་ཞིག་ཁུར་ཏོ། ད་སོང་པ་སང་ཏེ་ནེ་ཏེ་ཕྲུ་གུ་ཁུར་ཏེ་སྟིང་བོ་ནེ་ཏེ་ནེ་བཙུན་མོ་སུ་ལི་པ་ལ་ཞུ་ཁན་བོའང་པད་མ་ནེ་དུས་རྒྱུན་ནེ་སང་ཏེ་ནེ་པད་སྤྱོད་པ་བཟང་པོ་ཏེ་ནེ་ང་ཏང་ཞལ་ཏ་མོལ་ཚུལ་ཨིན་ནའང་པད་རྒྱལ་ལ་ཏེ་ནེ་དགེ་བའི་བསམ་པ་ཅན་ཏེ་ཙོགས་ཤིག་ཏེ་ནེ་གྱུར་ཏོ། ད་ཏེ་ཟུག་ཅོས་ཏེ་ཏེ་ནེ་ད་ཚང་སྟེ་ཏེ་ནེ་ཏེ་རྒྱལ་བུ་ཏེ་ནེ་ང་ཏང་སྲས་པོ་ཏེ་ནེ་ལྟམས་སོ། མ་ནེ་བྱ་མདོག་ལེགས་མོ་པད་མ་ནེ་མདོག་བདེ་མོ་ཏེ་ནེ་པད་མ་ནེ་གཟུགས་པོ་རྒྱལ་ལ་ཅི་ཚང་མེད་ན་ཏེ་ནེ་ད་རྒྱལ་ལ་ཡོད་ཁན་ཏེ་ཟུག་ཏེ་ནེ་སྲས་ཤིག་ལྟམས་སོ། ད་ཏེ་བོ་ལྟམས་ཏེ་ཏེ་ནེ་ད་རྒྱལ་པོ་ནང་ཏེ་ནེ་ད་བཙུན་མོ་ནང་ཚང་མ་ཏེ་ནེ་ཏེ་མི་འདྲ་ང་ཏང་གཅེས་པ་ཅོ་ནོག་པ། ད་ཏེ་ཟུག་ཅོས་ནེ་ཏེ་ནེ་ཡོད་དེ་སྐྱིད་ལ་ཏེ་ནེ་མཚན་མཁན་ཏེ་ནེ་བོད་དུ་ཁྱོང་དོ། ད་ང་ཏང་མིང་བཏགས་ཁན་ཨིན་ནོག་པ་མཚན་མཁན་ཞུ་ན། ཏེ་ནེ་ཁོང་མཚན་མཁན་ཅིག་ཏེ་ནེ་བོད་དེ་ཁྱོངས་ཏེ་ནང་ཏེ་ནེ་ཁོང་ཏེ་ནེ་ངའི་ཏེ་ནེ་ད་སྲས་པོ་ལ་ཏེ་ནེ་མཚན་ཅིག་བཏགས་ག་མཛད་ཟེར་ཏེ་ཏེ་ནེ་མོལ་ལ་ནང་། ཏེ་ནེ་ཏེ་མཚན་མཁན་པོས་ཞུ་རུག། ཏེ་ནེ་སྔན་མ་ཏེ་ནེ་ཕྲུ་གུ་ཅང་ཀོ་ཁུར་ཏེ་ཡོད་ཟ་ནེ་ཏེ་ནེ་རྒྱལ་མོའི་ཏེ་ནེ་སྤྱོད་པ་ག་ཟུག་ག་ཟུག་རིག་འདུག། ག་ཟུག་ཡང་ངོ་མཚར་ཅན་ནི་ཏེ་ནེ་རྟགས་མཚན་མ་ག་ཟུག་རིག་ཏེ་ནེ་འབྱུང་ཟེར་ཏེ་དྲིས་ནང་། ཏེ་ནེ་རྒྱལ་པོས་ཞུ་རུག། ཏེ་ནེ་བཙུན་མོ་ཏེ་ནེ་ཕྲུ་གུ་ཁུར་ཏེ་ཡོད་ཟ་ནེ་པད་མ་ནེ་སྤྱོད་པ་བཟང་པོ་ནང་དགེ་བའི་བསམ་པ་ཅན་ནང་དགེ་བ་བཏང་ཅེས་ཏེ་ཟུག་སྦྱིན་པ་བཏང་ཅེས་ལ་ཐད་པོ་ཅན་ཅིག་ཏེ་ནེ་གྱུར་ཏེ་ཟུག་ཟེར་ཏེ་ཞུ་ནང་། ཏེ་ནེ་མཚན་མཁན་པོས་སྲས་པོའི་མཚན་ལ་ཁྱེར་ཏེ་ནང་ཤེས་རབ་འོད་ཟེར་ཏེ་ཏེ་ནེ་བཏགས་ག་མཛད་དོ། ཏེ་ནེ་ད་སྲས་སི་མཚན་ལ་ཤེས་རབ་འོད། ཏེ་ཟུག་བཏགས་ག་མཛད་དེ་ད་ཏེ་ཀ་ནེ་ད་ལོ་བན་ཅིག་སོང་སྟེ་ནང་ཏེ་ནེ་ད་ཁྲི་ཡ་བཞེངས་དགོས་ཟེར་ཀྱག་པ། ད་ཏེ་ཙོགས་སེ་དུས་ཤིག་ག་ཏེ་ནེ་ཡབ་རྒྱལ་པོ་ཁྱེར་ཏེ་ནང་སྐུ་གཤེགས་དོ། ཏེ་ནེ་གྲོངས་དོ། ད་ཏེ་བོ་གྲོངས་སེ་སྟིང་པོ་ནེ་ཏེ་ནེ་ད་བློན་པོ་ནེ་ད་ཡབ་བི་ཚབ་ལ་ཏེ་ནེ་ད་ཉེ་རང་ཏེ་ནེ་ད་ཁྲི་ལ་བཞེངས་དགོས་ས་ནོག། ཉེ་རང་ཡབ་རྒྱལ་པོའི་སྐུ་ཚབ་མཛད་དགོས་ས་ནོག་ཟེར་ཏེ་ཞུ་ནང་། ཏེ་ནེ་རྒྱལ་པོ་ཏེ་ནེ་ང་ཡབ་རྒྱལ་པོའི་སྐུ་ཚབ་ཅོ་ཉན་ཅེས་མི་རག། ང་ཁྲི་ལ་བཞེངས་ཉན་ཅེས་མི་རག་ཟེར་ཏེ་ཏེ་ཞུ་ར། ད་ཏེ་ཞུ་ནང་ཏེ་ནེ་ད་པད་ཏེ་བློན་པོ་ཚང་མ་སེམས་འཚེར་ཡོངས་ཏེ་ཏེ་ནེ་ད་ལྟོ་ཅི་མ་ལེ་ཏེ་ནེ་ཉེ་རང་མ་མཛད་ན་ཏེ་ནེ་སུས་མཛད་ཅེན། ཏེ་ཉེ་རང་མ་ནེ་རྒྱལ་པོ་ཡོད་དང་མེད་ཀྱག་པ། ཨི་ཙམ་རྒྱལ་ཁབ་ཆེན་མོ་ནོག། ཏེ་ནེ་རྒྱལ་པོ་མ་ནེ་ཐེ་རེ་མེ་རེ་ཏེ་ནེ་པད་མ་ནེ་སྦྱིན་པ་བཏང་སྟེ་པད་མ་ནེ་མཆོད་པ་ཕུལ་ཏེ་ཏེ་ཟུག་ཅོས་སེ་ད་ཉེ་རང་བཟོ་སྟེ་ཏེ་ནེ་འབྱོར་ཏེ་ནོག། ད་ཉེ་རང་མ་མཛད་ན་སུས་མཛད་ཅེན་ཟེར་ཏེ་ཏེ་ཟུག་ཞུ་ནང་ཏེ་ནེ་རྒྱལ་པོས་ང་མ་ནེ་ཏེ་ཅོ་ཐུབ་ཉན་ཐུབ་ཅེས་མི་རག་ཟེར་ཏེ་ཞུ་ར། ཏེ་ཅི་ཕི་ཏེ་ནེ་ཅོ་ཐུབ་ཅེས་མི་རག་ཞུ་ན། ཏེ་ནེ་ད་དག་ས་ཏེ་ནེ་འཇིག་རྟེན་ན་ཏེ་ནེ་མི་ཚང་མ་ཁྱེར་ཏེ་པད་མ་ནེ་སྤྱོད་པ་རྩོག་པོ་པད་མ་ནེ་སྡིག་པའི་ལས་ཅོ་ཐད་ཁན་མི་སད་ཁན་ཏེ་ནེ་ཆད་པ་བཅད་ཅེས་ཏེ་ཟུག་ལ་པད་མ་ནེ་ཐད་ཁན་ཨིན་ནོག། ཏེ་ནེ་ང་ཁྱེར་ཏེ་ནང་པད་ཏེ་ཟུག་མ་ནེ་ཅི་ཤོག་ད་མི་དགེ་བའི་ལས་ཅོ་ཁན་ནི་ཏེ་ནེ་མགོ་ཅོ་པད་ཐད་ཅེས་མི་རག། ཏེ་ནེ་ང་ཅོ་ཉན་མི་རག་ཞུས་ཏོ། ད་ཏེ་ཟུག་ཞུ་ནང་ཏེ་ནེ་ད་བློན་པོ་ཚང་མས་ཏེ་ནེ་བློན་པོ་ནང་མི་མང་ཚང་མས་ཏེ་ནེ་ད་པད་མ་ནེ་རང་རྒྱལ་བཏང་ང་ནང་ད་ཉེ་རང་ཅོ་དགོས་ས་ནོག་ཏེ་ཟུག་ཞུ་ནང་། ཏེ་ནེ་རྒྱལ་པོས་ཏེ་ནེ་ཨིན་ནའང་དམ་བཅའ་ཞིག་ཏེ་ནེ་ཁྱོད་ཅག་ཚང་མས་ང་མཉམ་པོ་དམ་བཅའ་ཞིག་ཅོས་ན་ཏེ་ནེ་ངས་ཅོ་ཡིན་ཟེར་ཏེ་ཏེ་ནེ་ཞུ་ཁན་ཨིན་ཅེས་དོ། ཏེ་ནེ་ལྟོ་ཅི་ནོག་ཟེར་པ་ནང་། ཏེ་ནེ་གལ་ཏེ་ཁྱོད་ཅག་ཚང་མ་ཏེ་ནེ་དགེ་བ་བཅུའི་ལས་ལ་འབད་ན་མི་དགེ་བ་བཅུ་སྤང་ངིན་ཟེར་ན། ཏེ་ནེ་ང་ཁྱོད་ཅག་ཚང་མའི་ཏེ་ནེ་རྒྱལ་པོ་ཅོ་ཡིན། ཏེ་ནེ་ངའི་ཡུལ་ལོ་སྐྱོང་ཡིན་ཟེར་ཏེ་ཞུ་ནང་ཏེ་ནེ་ད་བློན་པོ་ཚང་མས་འོ་ཏེ་བོ་ད་ཏེ་ནེ་པད་ལྡེ་མོ་རག། ཏེ་བོ་ང་ཞའི་པད་ཉན་ཅེས་རག། ང་ཞ་མི་མང་ཚང་མ་ཞུས་ཏེ་ཏེ་བོ་ཟེར་ཏེ་ཏེ་ནེ་དམ་བཅའ་ཕུལ་ཡིན་ཞུ་ནང་ཏེ་ནེ་མི་མང་ཚང་མ་ཏེ་ནེ་བློན་པོ་ནེ་ད་ཀ་ནེ་ཀར་ལོན་སྐྱལ་ཏེ་ད་ཏེ་ནེ་ཏེ་ཟུག་ཅོ་ཅེས་ནོག་ཟེར་ཏེ་ཞུ་ནང་། ཏེ་ནེ་ཚང་མས་ཏེ་བོ་ཉན་ཅེས་རག་ཟེར་ཏེ་ཏེ་ནེ་ཁོང་དམ་བཅའ་ཕུལ་ཁན་ཅེས་དོ་རྒྱལ་པོ་ལ། ཏེ་ནེ་ང་ཞ་ཚང་མ་དགེ་བ་བཅུའི་ལས་ལ་འབད་དེ་ཏེ་ནེ་ཉེ་རང་ཁྲི་ལ་བཞེངས་ས་མཛད་ཟེར་ཏེ་ཏེ་ནེ་ཞུས་ཏོ། ཏེ་ནེ་རྒྱལ་པོའང་ཏེ་ནེ་ད་ཁོང་དམ་བཅའ་ཕུལ་ཁན་ནང་བཞིན་ཏེ་ནེ་ད་ཁྲི་ལ་བཞེངས་ཏེ་ཏེ་ནེ་རྒྱལ་ཁམས་སྐྱོང་ང་ལ་ཏེ་ནེ་ད་ཏེ་ཀ་ནེ་ཁོང་ནེ་རྒྱལ་པོས་ད་ཨི་ཟུག་མཛད་དོ། ད་ཁོང་ད་རྒྱལ་པོ་ལྡན་ཏེ་ནོག་པ། ཏེ་ནེ་ཁོང་ད་ང་ཏང་རྒྱལ་པོའི་བཀའ་ཤོག་སྤེལ་ལ་ནོག་པ། ད་བཀའ་ཤོག་སྤེལ་ཏེ་ཡུལ་ཀ་ནེ་ཀར་ལ་ད་ཁོང་རྒྱལ་པོ་ཆེན་མོ་ཡིན་པ་སང་ཁོང་ཡོག་ག་པད་མ་ནེ་རྒྱལ་ཕྲན་མང་པོ་ཡོད་དེ་དོ། སོང་པ་སང་ཏེ་རྒྱལ་ཕྲན་ཚང་མའི་ནང་ཏེ་ཡང་རྒྱལ་པོ་ཆུན་ཆུན་མང་པོ་ཡོད་ཀྱག་པ། ད་སོང་པ་སང་ཏེ་མི་མང་ཚང་མ་ཏེ་ནེ་འཕྲོད་དགོས་ས་ནོག་པ། སོང་པ་སང་ཏེ་བོ་ལ་བཀའ་ཤོག་ཏེ་ནེ་སྤེལ་ལ་མཛད་དོ། ད་ཏེ་ནེ་བཀའ་ཤོག་སྤེལ་མཛད་དེ་ཏེ་ནེ་ཁྱོད་ཡ་ཚང་མ་ཏེ་ནེ་དགེ་བ་བཅུའི་ལས་ལ་འབད་དགོས་ཟིན། ཏེ་ནེ་མི་དགེ་བ་བཅུ་སྤང་དགོས་ཟིན་ཟེར་ཏེ་ཏེ་ཟུག་མཛད་དེ་ཏེ་ནེ་ད་རྒྱལ་པོའི་བཀའ་ཤོག་ག་ད་ང་ཏང་ཨི་ཟུག་གི་དམ་ཕྲུག་རྒྱབ་བ་ནོག་པ། ད་ང་ཏང་ཟེར་ན་མདང་དེ་རིང་སྤེ་ར་ན་ཏེ་ནེ་སྟེམ་བཏང་སྟེ་ཏེ་ག་ང་ཏང་ཏེ་ནེ་སའིན་བཏང་སྟེ་རྒྱལ་པོའི་ང་ཏང་ཁོ་ཡོང་ཆོག་པ། འོ་ཏེ་ཙོགས་ལ་ཏེ་ནེ་ད་དམ་ཕྲུག་རྒྱབ་སྟེ་ཏེ་ག་རྒྱལ་པོའི་ཏེ་ནེ་ཕྱག་མཚན་ཕུལ་ཏེ་ད་ཏེ་ཟུག་ག་ཏེ་ནེ་ཡུལ་ལི་ཡུལ་ལི་ཏེ་ནེ་རྒྱལ་པོ་རྒྱལ་ཕྲན་ཚང་མ་ཏེ་རྒྱལ་པོའི་བཀའ་ཤོག་སྤེལ་ཏེ་ད་མི་ཚང་མ་དགེ་བ་བཅུའི་ལས་ལ་འབད་རེད་ཀྱག་པ། ད་ཏེ་བོ་འབད་ད་ནང་ཏེ་ནེ་ད་ཆོས་ཅོ་ས་བདུད་ཟེར་ར་ཙོགས་ལ་ཏེ་ནེ་བདུད་རི་རྒྱལ་པོ་ཞིག་ཡོད་ཙོགས། ཏེ་བདུད་རི་རྒྱལ་པོ་སེ་ཏེ་ནེ་ད་ཕྲག་དོག་ཅོས་སེ་ཏེ་ནེ་ད་ཡུལ་མ་ནེ་དགེ་བ་བཅུ་ཏེ་ནེ་འབད་ན་མི་མང་ཚང་མ་ཏེ་ནེ་རྒྱལ་ཁམས་པོ་པད་མ་ནེ་ཞི་བདེ་ཅན་ཏེ་ཟུག་གྱུར་ཅེ་ནོག། ཏེ་ནེ་ཁོའི་རྒྱལ་ཁབ་པོ་པད་མ་ནེ་རྒྱལ་ལ་ཆ་ཅེ་ནོག། ཏེ་ནེ་པད་མ་ནེ་འཇིག་རྟེན་པོ་ཡང་རྒྱལ་ལ་ཆ་ཆ་མི་རུག། ད་ངའི་ཕི་ཡ་པད་རྒྱལ་ལ་ཆ་ཆ་མི་རུག། མི་དགེ་བ་ཅོ་ཁན་མི་ཡོག། མི་དགེ་བ་ཅོ་ཁན་མེད་ན་ཏེ་ནེ་ང་ཨི་ཟུག་ཅི་ཤོག་ད་ང་ཏང་ཁོ་ཟེར་ཆོག་པ་ང་ཏང་མཐོང་ནང་ཏེ་ནེ་ཏེ་ཟུག་ཡང་བོར་ཁན་མི་ཡོག་བསམ་ཁན་ཙོགས་ད་རྒྱལ་པོ་ལ་ཕྲག་དོག་ཡོང་ནོག་པ། མི་དགེ་བའི་ལས་ལ་ཐད་ཁན་ནི་རྒྱལ་པོ་ལ། ད་སོང་པ་སང་ཏེ་ནེ་ཁོ་ཏེ་ཕྲག་དོག་ཅོས་སེ་ཏེ་རེ་བདུད་རི་རྒྱལ་པོ་ནོག། ད་སོང་པ་སང་ཏེ་ནེ་ཏེ་བདུད་རི་རྒྱལ་པོས་ཏེ་ནེ་ཕྲག་དོག་ཅོས་སེ་ཏེ་ནེ་པད་མ་ནེ་སེམས་མི་ན་ཁོ་མ་སྐྱིད་པ་ཡོངས་ཏེ་ད་ཨི་ཚང་མའི་དགེ་བ་ཅོས་ན་མི་འགྲིག་འོག་བསམས་ཏེ་ད་མི་སྐྱིད་པ་ཡོང་ནོག། ཏེ་ནེ་ཁོས་ད་ཀ་ཟུག་ག་བར་ཆད་ཅིག་ཅོ་ཨིན། ད་ངས་བར་ཆད་ཅིག་ཅོ་དགོས་སོག་བསམས་ཏེ་ཏེ་ནེ་ཁོས་གནོད་ཅིག་སྐྱལ་ཅེས་སི་ཕི་ཡ་ད་ཅི་ཅོས་ཏོག། ཏེ་ནེ་སྐུ་ཡིག་ཅིག་བྲིས་སོ། སྐུ་ཡིག་ཟེར་ན་ང་ཏང་པད་མ་ནེ་ཡི་གེ་རྫུས་མ་ཞིག་ང་ཏང་རྒྱལ་པོའི་ང་ཏང་ཕྱག་མཚན་ནང་ཏེ་ཟུག་ཡོད་ཁན་ནི་ཏེ་ནེ་སྐུ་ཡིག་ཅིག་ཏེ་ནེ་ཡི་གེ་རྫུས་མ་ཞིག་བྲིས་ཏེ་ད་ཏེ་ན་ཁོས་ཅི་ཅོས་ཏོག། ཏེ་ཀ་ཏེ་ནེ་ཡུལ་ལི་ཡུལ་ལ་བཀལ་ཏེ་ཏེ་ནེ་ད་སྔན་མ་ཁྱོད་ཡ་ཚང་མ་ངའི་དགེ་བ་བཅུ་བོ་ཅིག་ཟེར་སྤིན། ད་ད་རིང་ནས་བཟུང་ཏེ་ནེ་ཁྱོད་ཡ་ཚང་མ་མི་དགེ་བ་ཅོ་ནའང་ཅང་མེད། ཆད་པ་མེད། དགེ་བ་ཅོ་ན་ཅོ་མ་ཅོ་ན་མ་ཅོ་ཅང་མེད། ད་མི་དགེ་བ་ཅོ་ནའང་ཁྱོད་ཡ་ཅི་ཐད་ཁན་ཅོས་ཅང་ཆད་པ་མེད་ཟེར་ཏེ་ཡང་ཏེ་ཡི་གེ་བཀལ་ལ་ནང་ད་ཏེ་རྒྱལ་ཕྲན་ཚང་མའང་ཏེ་ཡི་གེ་འབྱོར་ཀྱག་པ། ད་ཏེ་འབྱོར་ར་ནང་ཏེ་ནེ་ད་རྒྱལ་ཕྲན་ནི་མི་ཚང་མ་ཏེ་ནེ་པད་རྒྱལ་པོ་ཆུང་ཚང་མ་ནང་ཏེ་ནེ་ཏེ་མི་མང་ཚང་མ་པད་ཐེ་ཚོམ་སོང་ཀྱག་པ། ད་ཏོ་རྒྱལ་པོས་ཅི་མོལ་ཏེ་ནོག། སྔན་མ་མ་ནེ་མ་མེ་ནེ་པད་མ་ནེ་ཁྲིས་ལ་བཞེངས་མ་ཉན། པད་མ་ནེ་ང་ཞ་ཚང་མ་དགེ་བ་ཅོ་ན་མེ་ནེ་ཉེ་རང་ཁྲིས་ལ་བཞེངས་མེད་ཟེར་ཏེ་ཨི་ཟུག་ཨིན། དམ་བཅའ་མཛད་དེ་ཏེ་ནེ་ཨི་ཟུག་བཀའ་ཤོག་སྤེལ། དགེ་བ་ཅོ་ཅེས། ད་ཡང་མི་དགེ་བ་ཅོ་ན་ཅང་མེད། མི་དགེ་བ་ཅོ་ཞིག་ཟེར་ཁན་ནི་ཏེ་ནེ་ཤུ་གུ་སླེབས་ཏེ་ད་ཅི་ནོག་བསམས་ཏེ་ནོག་པ། ད་ཐེ་ཚོམ་སོང་སྟེ་ཡོད་དེ་ཏེ་ནེ་ཚང་མ་རྒྱལ་པོ་ལོག་སྟེ་ཏེ་ནེ་ཞུས་སོང་སྟེ། ད་ཏོ་ཅི་ཉེ་རང་ཅི་མོལ་ཏེ་ད་ཨི་ཟུག་ཡང་བཀའ་ཤོག་ཨི་ཙོགས་ཤིག་སྤེལ་ཏེ་ཟེར་པ་ན། ཏེ་ནེ་པད་རྒྱལ་པོ་པད་མ་ནེ་ཧང་སངས་ཏེ་ཅིག་ནི་ཏེ་ནེ་གཉིས་པ་པད་མ་ནེ་ད་པད་ཧྲོ་ཧྲན་ཏེ་ཡོང་ཆོག་པ། པད་མ་ནེ་ཏེ་སུས་ཅོས། ཏེ་ནེ་ངས་ནི་མ་ནེ་ཨི་ཙོགས་ཤིག་མ་ཅོས། ངས་ཨི་ཙོགས་ཤིག་བཀའ་ཤོག་ཅིག་མ་ནེ་མ་སྤེལ། ཏེ་ནེ་ཏེ་སུས་ཅོས་ཟེར་ཏེ་པད་རྒྱལ་པོ་པད་མ་ནེ་ཐུགས་ཁྲོ་ཙོགས་སྐྱོད་དེ། ཏེ་ནེ་པད་ཡུལ་ཚང་མ་ཏེ་ནེ་ལྟ་སྐྱོད་ཙོགས། ད་ཡུལ་ཚང་མ་ལྟ་སྐྱོད་དེ་དུས་ལ་ཏེ་བདུད་དེ་ང་ཏང་རྒྱལ་པོ་པད་ཁོ་ཡང་རྫུ་འཕྲུལ་ཅིག་ཙ་པིག་སྟན་ཅེས་སི་ནུས་པ་ཞིག་ཡོད་ཅེས་དོ། ཏེ་ནེ་སོང་པ་སང་ཁོས་ད་རྒྱལ་པོ་ཨ་ནེ་ཡུལ་ཡུལ་ལ་སྐྱོད་ད་ནོག་པ། ཏེ་དུས་ལ་ད་པད་ལམ་མི་དཀྱིལ་ལ་ད་རྒྱལ་པོ་ཐུག་ཆོག་པ། ཏེ་ལམ་མི་ཏེ་ནེ་རྒྱ་ལམ་མི་ཏེ་ནེ་ད་དུ་ཐ་མ་ཞིག་ག་ཏེ་ནེ་ས་དོང་ཅིག་སྤྲུལ་ཏེ་པད་མ་ནེ་ས་དོང་བོང་ཏོ་ཞིག་སྤྲུལ་ཏེ་ཏེ་ན་པད་མ་ནེ་མེ་བང་བང་བན་མེ་བཞེན་ཁན་ཏེ་མེ་ཁྲོ་ཏེ་ནེ་ཁོ་ཏེ་ན་བུད་ཡོད་ཁན་ཅིག་སྤྲུལ་ཏེ་ནང་ཏེ་ནེ་ཁོས་པད་མ་ནེ་ད་ཚ་ཚ་འུ་ཚུ་ཚུ་ཟེར་ཀུ་ཅོ་བཏང་ཙོགས་པ། ད་མ་ནེ་ང་སྐྱོབས་ཤིག་གང་ཟེར་ཀུ་ཅོ་བཏང་ནང་ཏེ་ནེ་ད་རྒྱ་ལམ་བོ་ནེ་རྒྱལ་པོ་སྐྱོད་རེ་ནེ་ཏེ་ཀུ་ཅོ་ཚོར་ཆོག་པ། ཏེ་ཚོར་ར་ནང་རྒྱལ་པོ་ལྟ་སྐྱོད་དོ། ཏེ་ན་ལྟ་སྐྱོད་དེ་ཏེ་ནེ་ཁྱོད་རང་སུ་ཨིན། ད་ཨི་རྒྱུ་མཚན་ཅི་ཨིན་ཅི་སོང་ཟེར་ཏེ་དྲིས་ནང་ཏེ་ནེ་ཁོས་རྒྱལ་པོ་ཞུས་ཏོ། ངས་དགེ་བ་ཅོས་ཤིག་ཟེར་ཏེ་ཏེ་ནེ་སྐུལ་མ་ཅོ་ཁན་ནི་འབྲས་བུ་བོ་ལ་ང་ནི་ཨི་ཙོགས་མེ་ན་ལྷུངས་ཏེ་ད་ཨི་ཙོགས་པད་མ་ནེ་དམྱལ་བ་ཙོགས་ལ་ཨི་ཙོགས་པད་མ་ནེ་ཨི་ན་ལྷུངས་ཏེ་ང་ཡང་འབྲས་བུ་ཨི་ཙོགས་ཤིག་མྱོང་ཟེར་ཏེ་ཀུ་ཅོ་བཏང་ནང་ཏེ་ནེ་རྒྱལ་པོས་ཏེ་ག་དྲི་བ་བཏང་སོ། ཏེ་ནེ་ཁྱོད་རང་སེ་ད་ཏེ་ནེ་མི་ཚང་མ་ལོན་སྐུལ་ལེན་ཏེ་ཟུག་ཅོ་ཨིན་སྐུལ་མ་ཅོ་ཨིན་འགྲུལ་ཀྱག་པ་དགེ་བ་ཅོས་ཤིག་ཟེར། ཨིན་ནའང་མི་ཀ་བོ་ནེ་དགེ་བ་ཅོས་ཀ་བོ་ནེ་དགེ་བ་ཅོས་བད་ཏེ་གུན་ལ་ཏེ་ནེ་འབྲས་བུ་ཐོབ་སོག་མ་ཐོབ་སོག་ཟེར་པ། འབྲས་བུ་བཟང་པོ་ཐོབ་སོག་མ་ཐོབ་སོག་ཟེར་པ། ཏེ་ཚང་མ་འབྲས་བུ་བཟང་པོ་ཐོབ་སོག་ཟེར་ཏོ། ཁོ་ཚང་མ་དགེ་བ་ཅོས་བད་དེ་ལག་བསྟར་ཅོ་ཁན་གུན་ལ་འབྲས་བུ་བཟང་པོ་ཐོབ་སྟེ་ཁོང་པད་མ་ནེ་རྒྱལ་ལ་སོང་སྟོག། ང་ཏེ་ནེ་ལོན་སྐྱལ་ལེན་འདུག་པ་སང་ཨི་ཙོགས་ཤིག་ཏེ་ནེ་སོང་ཟེར་ཏེ་ཟེར་ར་ནང་ད་ཅི་ད་ རྒྱལ་པོ་དེ་ནས་དེ་སེམས་ཐུགས་ལ་ང་ཏང་ཤར་ཏེ་འདུག། དགེ་བ་རྒྱུ་བ་དེ་ནས་འབྲས་བུ་བཟང་པོ་མེད་ན་སྨིན་ན་མ་ནོག་པ། དེ་ནས་མི་དགེ་བའི་རྒྱུ་ལ་དེ་ནས་འབྲས་བུ་ངན་པ་ཞིག་མ་ནས་སྨིན་ན་མ་ནོག་པ། སོང་པ་སང་ད་ཡིན་ནང་ད་ཡུ་ཁོས་ད་ང་ཏང་མགོ་སྐོར་བཏང་མཁན་ཙོགས་པོ་ཡིན་མཁན་ཙོགས་ཤིག་དེ་ནས་ཙ་པིག་ཞིག་དེ་ནས་རྒྱལ་པོ་བ་དེ་ནས་ཐུགས་ལ་འཁྲུངས་ཏེ་ཡིན་ཅེས་དོ། དེ་ནས་ད་སོང་པ་སང་དེ་ནས་རྒྱལ་པོས་ཟེར་འདུག། དེ་ནས་དགེ་བ་ཅོ་མཁན་ནུ་ལ་དེ་ནས་འབྲས་བུ་སྨིན་ཏེ་ཡོད་ན་ད་འགྲིག་པ་ཟེར་ཏེ་ནང་དེ་ནས་རྒྱལ་པོས་དེ་ནས་ཁོའི་སྤེ་ར་དེ་ནས་སྣང་མེད་བཏང་སྟེ་ནང་སྐྱོད་སལ་ཏོ། དེ་སྐྱོད་སལ་ལ་གཅིག་པོ་ནི་དེ་ནས་ཁོའང་དེ་སྤེ་རའི་ཀ་དེ་ནས་རྒྱལ་པོ་ཡིད་མ་ཆེས་མཁན་པོ་ཧ་གོ་བ་གཅིག་པོ་ནི་དེ་ནས་ཁོས་དེ་སྤྲུལ་པ་སྟན་མཁན་པོ་དེ་ཀ་ནས་ཡལ་སོང་སྟོ། རྫུ་འཕྲུལ་སྟན་མཁན་པོ་སོང་པ་སང་དེ་ནས་དེ་ཀ་ནས་ཅི་ཤོག་ད་རྒྱལ་པོ་ཁྱེར་ཏེ་ནང་དེ་ནས་སྔ་ནས་ཙོགས་ལ་དེ་ནས་མི་མང་ཚང་མ་དེ་ནས་ཡུལ་ཁྱེར་ཏེ་ཁོའི་ཨི་ཟུག་བཅོས་ཏེ་ཨིན་ནོག་ཟེར་མཁན་པོ་ད་ཚང་མ་ཧ་གོ་སྟེ་ནོག་པ། ཡུལ་དུ་རེ་དེ་ནས་སྤྲུལ་ཏེ་ཨི་ཙོགས་བཅོས་ཏེ་ཁྱོད་ཞ་ཡི་གེ་རྫུན་མ་བསྐུར་ཏོག་ཟེར་མཁན་པོ་ཧ་གོ་ནང་དེ་ནས་མི་མང་ཚང་མའང་དེ་ནས་ཡང་པད་དགེ་བ་བཅོས་ཏེ་དེ་ཟུག་བཅོས་ཏེ་ཚང་མས་དེ་ནས་ད་རྒྱལ་པོ་ལ་པད་བསྟོད་བསྔགས་ནང་དེ་ཟུག་རྒྱལ་ལ་ཕུལ་ཀྱག་པ། པད་བསྟོད་པ་ཕུལ་ཏེ་དེ་ནས་དེ་དུས་ལ་དེ་ནས་རྒྱལ་པོ་ལ་པད་གསེར་རི་འཁོར་ལོ་ནང་རིན་པོ་ཆེ་སྣ་བདུན་ནང་ལྡན་ཀ་ནས་དེ་ནས་གླིང་བཞི་ཚང་མ་དེ་ནས་ཤིང་ཕེབས་ཏེ་དེ་ནས་ཁོང་མི་ཚང་མ་དགེ་བ་ཅོ་ཅེས་ལ་དེ་ནས་སྐུལ་མ་མཛད་ཀྱག་ཞུ་ནོག། སོང་པ་སང་ད་བཅོམ་ལྡན་འདས་སི་ཞུ་རུག་འོ་དེ་དུས་སེ་དེ་རྒྱལ་པོ་དེ་ནས་ཤ་ཏ་ནེ་མི་ཞུ་མཁན་པོ་ཁྱེར་ཏེ་ནང་དག་ས་དེ་ནས་ཡབ་རྒྱལ་པོ་ཟས་གཙང་མ་དེ་ནས་ཡང་ན་རྒྱལ་པོ་ཤུ་དོ་དན་བཞུགས་ཏེ་ཨིན་ནོག་ཞུས་ཏེ། དེ་ནས་དེ་དུས་ལ་དེ་ནས་དེ་རྒྱལ་པོའི་དེ་ནས་མནའ་མ་དེ་ནས་བཙུན་མོ་སུ་ལི་པ་ལ་ཞུ་མཁན་པོ་ཁྱེར་ཏེ་དེ་ནས་དག་ས་དེ་ནས་ཁོང་ཡུམ་དེ་ནས་སྒྱུ་མ་ལྷ་མཛེས་དེ་ནས་མ་ཧཱ་མ་ཡ་བཞུགས་ཏེ་ཨིན་ནོག་ཞུས་ཏེ། སོང་པ་སང་ད་དེ་སྔན་མེ་དེ་ནས་འོ་དེ་དགེ་བ་ཅོ་ཞིག་ཟེར་ཏེ་སྐུལ་མ་ཅོ་མཛད་མཁན་ནི་རྒྱལ་པོ་ཁྱེར་ཏེ་ད་རྒྱལ་པོ་ཤེས་རབ་འོད་ཞུ་མཁན་པོ་ཁྱེར་ཏེ་ནང་དེ་ནས་དག་ས་དེ་ནས་ང་རང་ཨིན་ནོག་ཟེར་ཏེ་བཅོམ་ལྡན་འདས་ཤཱཀྱ་ཐུབ་པ་ང་རང་ཨིན་ནོག་ཟེར་ཏེ་ཞུ་རུ་བ། སོང་པ་འོ་དེ་རྒྱལ་པོ་ཤེས་རབ་འོད་དེ་དེ་ནས་པད་མེ་ནས་མི་མང་ང་དེ་ནས་དེ་ཙམ་མང་པོ་དེ་ནས་དགེ་བ་བཅུ་ཅོ་ཞིག་ཟེར་ཏེ་སྐུལ་མ་མཛད་མཁན་པའི་དེ་འབྲས་བུ་བོ་ལ་དེ་ནས་ངས་དེ་ནས་རྐང་པའི་ཡོག་ག་དེ་ནས་ཨི་འཁོར་ལོ་རིན་པོ་ཆེ་བོ་པད་ལྡན་ཏེ་ཨིན་ནོག། སོང་པ་སང་དེ་བོ་ཁྱེར་ཏེ་ཞབས་ལ་དེ་ནས་དེ་འཁོར་ལོ་རྩིབས་སྟོང་དང་ལྡན་མཁན་པའི་དེ་ནས་རྒྱུ་མཚན་པོ་ཁྱེར་ཏེ་འོ་དོ་ཨིན་ནོག་ཟེར་ཏེ་དེ་ནས་རྒྱལ་པོ་བིམ་བི་ས་ར་དེ་སྐོར་པོ་དེ་ནས་ཞུ་རུ་བ། ད་དེ་ག་ནས་ང་ཏང་ཅི་ཧ་གོ་རུ་ཞུ་ན་དེ་ནས་སྟོན་པ་ཤཱཀྱ་ཐུབ་པའི་དེ་ནས་ཡབ་ཡུམ་ནང་དེ་ནས་ཁོང་འཁོར་གུན་ཙོགས་གུན་དེ་ནས་མ་ནས་བསྐལ་པ་སྟོང་ཕྲག་མང་པོའི་སྔན་ལའང་དེ་ནས་དེ་ན་ཙོགས་ལ་དེ་ནས་ཁོང་རང་དེ་ནས་དགེ་བའི་ཕྱོགས་བཅོ་ལ་ཡ་ཁོང་རང་དེ་ནས་ཡབ་ནང་ཡུམ་ནང་དེ་ཟུག་ཅན་སྐྱོད་མཁན་ཡིན་པ་དེ་ནས་གསལ་པོ་ཧ་གོ་རུ། ཐུགས་རྗེ་ཆེ་ཞུ་ཅེས་ཨིན། ཇུ་ལེ།